མགོ་ལོག་བོད་རིགས་རང་སྐྱོང་ཁུལ་ནི་མཚོ་སྔོན་ཞིང་ཆེན་གྱི་ཤར་ལྷོ་ཕྱོགས་སུ་ཆགས་ཤིང་། ཁུལ་གྱི་ཁོངས་གཏོགས་སུ་རྨ་ཆེན་དང་རྨ་སྟོད། དར་ལག་དགའ་བདེ། པདྨ། གཅིག་སྒྲིལ་བཅས་རྫོང་དྲུག་དང་སྤྱིའི་མི་གྲངས་ཁྲི་ཚོ་14ཙམ་ཡོད། སྤྱི་ལོ་2009ལོའི་ཟླ་2པའི་ཚེས་7ཉིན། མགོ་ལོག་འབྲོག་མི་ཡར་སྐུལ་ཚོགས་པས་གཙོ་སྒྲུབ་བྱས་ནས། བོད་ཀྱི་རིག་གནས་དང་སློབ་གསོ་སྐོར་གྱི་གླེང་མོལ་ཚོགས་འདུ་ཟི་ལིང་ནས་འཚོགས། ཐེངས་འདིར་གདན་ཞུ་བྱས་པའི་ཆེད་ལས་མཁས་པ་ཨ་ལགས་དོར་ཞི་གདོང་དྲུག་སྙེམས་པའི་བློ་གྲོས་དང་། འཇུ་སྐལ་བཟང་། རྒྱ་ཡེ་བཀྲ་བྷོ། ཟླ་བ་བློ་གྲོས། སངས་རྒྱས་རྒྱལ། ལྡོང་ནོར་བདེ། བཀྲ་ཤིས་རྡོ་རྗེ། སངས་རྒྱས་རྒྱ་མཚོ་སོགས་ཀྱིས་ལོ་མང་ཞིབ་འཇུག་བྱས་པའི་འབྲས་རྟགས་ལྷག་ལུས་མེད་པར། གཞི་རིམ་སློབ་གསོའི་རྐང་འཛིན་དགེ་རྒན་རྣམས་ཀྱི་སྤྱན་ལམ་དུ་བསྟར་བ་རེད། ཚོགས་པ་འདི་ནི་སྤྱི་ལོ་2005ལོར་ཧོར་འབྲུག་པོ་དང་རི་ཤུ་ནོར་བུ་ཚེ་རིང་སོགས་ཀྱིས་བཙུགས་པ་ཞིག་ཡིན་ལ། ལོ་འདི་འགའི་རིང་ལ་ཚོགས་པ་འདིས་གཞི་རིམ་སློབ་གསོ་དཀྱིལ་སྙིང་དུ་བཟུང་ནས། སྔ་ཕྱིར་སྒོར་འབུམ་4 དང་ཁྲི་6ལྷག་གི་འགྲོ་སོང་བཏང་སྟེ། དབུལ་ཕོངས་སློབ་མ་སྐོར་ཞིག་ཞིང་ཆེན་ཕྱི་ནང་གི་སློབ་གྲྭ་ཆེན་མོའི་ནང་དུ་བསྐྱལ་བ་དང་། སྤྱི་ལོ་2002ལོར་མ་དངུལ་སྒོར་མོ་ཁྲི་9 དང་སྟོང་3 གྱི་འགྲོ་སོང་བཏང་སྟེ། རྨ་སྟོད་རྫོང་བོད་ཡིག་སློབ་འབྲིང་ལ་གློག་ཀླད་དང་སྒྲིག་ཆས་ཆ་ཚང་21ཉོས། སྤྱི་ལོ་2004ལོར་རྨ་སྟོད་རྫོང་བོད་ཡིག་སློབ་འབྲིང་ནས་དྭ་ཕྲུག་50བསྡུས་ནས་འཛིན་གྲྭ་བཙུགས་པ་དང་། སྤྱི་ལོ་2012ལོའི་བར་དུ་དེའི་ཐད་ལ་སྒོར་འབུམ་2 དང་ཁྲི་6གི་རོགས་དངུལ་གཏོང་བའི་འཆར་གཞི་ཡོད། སྤྱི་ལོ་2005ལོར་མ་དངུལ་སྒོར་མོ་ཁྲི་3བཏང་ནས། མགོ་ལོག་དར་རྒྱས་གསོ་རིག་སློབ་གྲྭ་ནས་སློབ་མ་50ལྷག་ལ་བོད་ཡིག་རྨོངས་སེལ་འཛིན་གྲྭ་བཙུགས། ལོ་དེར་རྨ་སྟོད་རྫོང་གི་དབུལ་ཕོངས་ཁྱིམ་ཚང་176ལ་སྒོར་ཁྲི་3ལྷག་གི་གོན་པ་སྦྱིན་གཏོང་བྱས། སྤྱི་ལོ་2008ལོར་མ་དངུལ་སྒོར་མོ་ཁྲི་7500བཏང་ནས། སི་ཁྲོན་དཀར་མཛེས་བོད་ཡིག་མཐོ་འབྲིང་ལ་དབུལ་ཕོངས་སློབ་མ་དྲུག་བསྐྱལ། འོད་སྡེར་འདི་ནི་གོང་གསལ་ལས་ཀ་འདི་དག་ལས་སྤྱི་ལོ་2009ལོའི་ཟླ་2པའི་ཚེས་7ནས་ཚེས་12ཉིན་བར་ཉིན་དྲུག་གི་རིང་ལ། མདོ་སྔགས་རིག་པའི་གནས་མཆོག་རྣམ་དཀར་ཟི་ལིང་ནས་བསྡུས་པའི་བོད་ཀྱི་རིག་གནས་དང་སློབ་གསོ་སྐོར་གྱི་གླེང་མོལ་འཆད་ཁྲིད་བྱས་པའི་གནས་ཚུལ་ལགས། ཨ་ལགས་དོར་ཞི་གདོང་དྲུག་སྙེམས་པའི་བློ་གྲོས་ནི་མདོ་སྨད་དཔའ་རིས་ཡུལ་དུ་སྐུ་འཁྲུངས་ཤིང་། བོད་རིག་པའི་མཁས་དབང་ཆེན་མོ་ཡིན། ད་ལྟ་ནུབ་བྱང་མི་རིགས་སློབ་གྲྭ་ཆེན་མོའི་འབུམ་རམས་པའི་སློབ་དཔོན་ཆེན་མོའི་འགན་བཞེས་ཡོད་ལ། སྙིང་རྗེ་ལས་འཁྲུངས་པའི་ཤེས་རབ་སོགས་བོད་རྒྱ་ཡིག་རིགས་གཉིས་ཀྱིས་བརྩམས་པའི་གསུང་པོད་མང་དུ་བཞུགས། དེ་ན་དེ་རིང་ངས་ཁ་བརྡ་ཡེད་རྒྱུ་ཆི་ཟིག་རེད་ཟེར་ན། བོད་མི་རིགས་དང་བོད་ཀྱི་རིག་གནས་སློབ་གསོ་དེ་ད་དེ་མོ་གི་འགོ་བྱང་དེའི་བར་གི་སྐད་ཆ་རེ་བཤད་རྒྱུ་ཡིན། བོད་མི་རིགས་ཟེར་ན་ཧ་ནས་ཤེས་ནི་རེད། འུ་ཚོ་ཀྲུང་གོ་རྒྱལ་ཁབ་ཀྱི་ལྷོ་ནུབ་ཀྱི་ཕྱོགས་ཀྱི། ཀྲུང་གོ་རྒྱལ་ཁབ་ཀྱི་ས་ཆ་གི་བཞི་ཆ་ཟིན་ཡོད་ནི། དེ་མོ་ས་ཆ། འུ་ཚོ་མཚོ་སྔོན། ཀན་སུའུ། སི་ཁྲོན། ཡུན་ནན། དེ་གི་བོད་རང་སྐྱོང་ལྗོངས་ལ་སོགས་པ་འདི་མོ་འདི་ཞིང་ཆེན་དང་ལྗོངས་ལྔ་གི་ཁུལ་ན་གནས་ཡོད་ནི། ཐུན་མོང་མ་ཡིན་པའི་མི་རིགས་རེད། མི་རིགས་འདིའི་ལོ་རྒྱུས་ཧ་ཅང་རིང་ནི་བ་གི་བཤད་མི་དགོས། དེ་ན་བོད་རིགས་ཀྱི་སྐོར་ནས་སྤྱིར་ན་བ་གི་མི་རིགས་ཀྱི་དབང་དུ་བཏང་ན། ཐོག་མར་ངོས་ཟིན་རྒྱུ་ཆི་ཟིག་རེད་ཟེར་ན། བ་གི་ངོས་ཟིན་དགོས་ནི་ཟིག་བ་གི་མི་རིགས་ཟེར་གོ་ནོ་འདི་འཇོག་བྱེད་ཆི་ཟིག་རེད། ཆི་ཟིག་ག་མི་རིགས་ཟེར། འུ་ཆོ་ཕལ་ཆེར་ཟིག་གི་བསམ་པ་ད་བ་གི་འུ་ཆོ་གདུང་རྒྱུད་འདི་གཙོ་བོ་རེད་བསམ་ཡི་ད་བ་གི་ར་ར། བོད་གི་གདུང་རྒྱུད་ཡིན་ན་བོད་རེད། རྒྱ་གི་གདུང་རྒྱུད་ཡིན་ན་རྒྱ་རེད་བསམ་ཡི་ད་བ་གི། དེ་ཙམ་པོ་མ་རེད། ས་གླིང་གི་མི་རིགས་ཀྱི་དེའི་མཚན་ཉིད་ལ་བ་གི་བཞི་བཞག། དང་པོ་ སྐད་ཆ་ཐུན་མོང་མ་ཡིན་པ་དེ་རེད། གཉིས་པ། བསམ་པའི་འདུ་ཤེས་རེད། རིག་གནས་ཀྱི་སྟེང་ནས་བ་གི་བྱུང་བའི་བསམ་པའི་འདུ་ཤེས་རེད། གསུམ་པ། སྡོད་གནས་རང་རང་གི་ས་ཆ་ཁེ་ཁེ་རེད། བཞི་བ། དཔལ་འབྱོར་གྱི་ལམ་ལུགས་དེ་ལས་ཐུག་གི་བཞི་བཤད་ཡོད་གི་ར། ད་དེའི་ནང་ན་སྐད་ཡིག་དང་བསམ་པའི་འདུ་ཤེས་གཉིས་ཀ་རིག་གནས་ཀྱི་ཁོངས་གཏོགས་རེད། དེའི་ཕན་ཆད་ཀྱི་ས་ཆ་གི་ན། ས་ཆ་གི་སྟེང་ནས་བ་གི་མི་རིགས་ཡིན་གོ་ན། དེ་རང་ན་ཁ་བ་གི་མི་རིགས་ཀྱི་འཇོག་རྒྱུ་དཀའ་མོ་ཟིག། དེ་ཆི་ཟིག་རེད་ཟེར་ན། བོད་རིགས་རྐྱང་རྐྱང་ཡིན་ས་ཟིག་དང་རྒྱ་རིགས་རྐྱང་རྐྱང་ཡིན་ས་ཟིག་དེ་མོ་ས་ཆ་ཟིག་མེད་གི། ཚང་མ་བ་གི་ཧྲ་མ་ཧྲི། ནང་སོག་སུ་ལྟ་བུ་ཡིན་ན་རང་སྐྱོང་ལྗོངས་ཆེན་པོ་ཟིག་རེད་ད། དེའི་ནང་གི་མི་གྲངས་གི་བརྒྱ་ཆ་གི་20་མ་གཏོགས་པ་བ་གི་སོག་པོ་ཡིན་གི། དེའི་ཕན་ཆད་གི་ཚང་མ་བ་གི་རྒྱ་རིགས། དེ་ལྟ་བས་ན་བ་གི་ད། ད་བོད་ལྗོངས་སོ་ན་ལ་བ་གི་ད་དང་པོ་གཙང་མ་བ་གི་ད་འུ་ཟོ་བ་གི་འབྲོག་ས་འདྲ་འདྲ་ལྟ་བས་ན། བོད་ཁེར་རེ་ཡིན་ས་དེ་མོ་དཀོན་རྒྱུ་རེད། ད་དེ་རང་ད་དེ་ན་ས་ཆ་གི་དབང་དུ་བཏང་ན་བ་གི་མི་རིགས་གི་འགྱུར་ཚ་མི་འཇུག། དཔལ་འབྱོར་གི་ལམ་ལུགས་གི་སྟེང་ན་དེ་རང་ལ་ཀ་ཐམས་ཅད་པོ་སྤྱི་ཚོགས་རིང་ལུགས་རེད། ད་ཐམས་ཅད་པོ་དེ་རེད། དེའི་སྟེང་ནས་བ་གི་མི་རིགས་གི་ཁྱད་པར་མེད་གི། དེ་ན་ད་ཤུལ་ན་ལྷག་ནོ་ཆི་ཟིག་རེད་ཟེར་ན་བ་གི་སྐད་རིགས་དང་བསམ་པའི་འདུ་ཤེས་འདི་གཉིས་ཀ་བ་གི་རིག་གནས། དེ་ན་རིག་གནས་ཀྱི་སྟེང་གི་ཆེད་ནས་དོན་གྱིས་བ་གི་ད་མི་རིགས་ཟེར་གོ་ནོ་རིག་གནས་ཀྱི་སྟེང་གི་འགྱུར་གོ་ནོ་དེ་མོ་ཟིག་རེད། ཡང་ཀྲུང་གོ་གི་བ་གི་ལོ་རྒྱུས་སྨྲ་བ་གྲགས་ཆེན་ཀྲུའུ་ཀུ་ཁྲིན་ཟེར་ནི་དེ། དེ་ཁི་ཀ་མི་རིགས་ཀྱི་འགྱུར་བྱེད་ལ་བ་གི་ཁྱད་ཆོས་གཉིས་བཞག་གི། གཅིག་གདུང་རྒྱུད་རེད། གཅིག་ཆོས་ལུགས་རེད། ད་ལྟ་གཉིས་ཀ་བ་གི་མི་རིགས་ཀྱི་འཇོག་བྱེད་རེད། ད་དཔེ་མཚོན་གྱི་ན་ཨ་རབ་གི་མི་རིགས་ད་མང་བ་ཡོད་ནོ། འདི་ཚང་མ་ཆོས་ལུགས་ཀྱི་སྟེང་དུ་ཞིག་རེད། ད་མི་རིགས་གཅིག་ཞིག། ད་དཔེ་མཚོན་བྱས་ན་ཀྲུང་གོ་གི་ཧུའེ་རིགས་ལྟ་བུ་ཡིན་ན། འདི་ཚང་མ་ཁི་ཀ་མི་རིགས་ངེས་པ་མེད་ཀི་ར་ར་བ་གི་ཆོས་ལུགས་གཅིག་གི་ལུགས་ཐམས་ཅད་པོ་ཧུའེ་རིགས་ཀ་རྒྱ་རེད། དེས་ན་ཆོས་ལུགས་གཙོ་བོ་ཡིན། གདུང་རྒྱུད་ལ་ར་བ་གི་རེད། ད་ར་བ་གི་ལོ་རྒྱུས་ཀྱི་སྟེང་གི་བལྟས་ན། ཕ་ར་སི་ར་བ་གི་ཧྲ་མ་ཧྲི་ཞིག་དང་ནི་བ་གི་མང་གི། བོད་བ་གི་རྒྱ་གི་ཚོང་ལས་ལ་ཧ་ཅང་མང་བ། ཐང་ཁྲོ་གི་རང་བ་ཞི་ཨན་གི་ཐག་ཉེ་ན་བོད་གི་སྡེ་བ་མང་བ་ཡོད། དེ་ལོ་རྒྱུས་ལ་སོགས་པ་དེ་མོ་དེ་དང་ད་དེ་རང་ན་ཀ་བ་གི་མེད་གི། དེ་ཐམས་ཅད་པོ། དེ་དུས་ཀྱི་བོད་ཐམས་ཅད་པོ་རྒྱ་ནང་ང་ཐིམ་སོང་གི་ད། དེ་མིན་ནས་དཔེ་མཚོན་བྱས་ན་ལན་ཀྲུའུ་ཚོ་ཡིན་ན་བ་གི་དེ་ན་ཞི་ཧྥན་ཀྲོང་ཟེར་ཡོད་བ་གི། ད་བོད་གི་བ་གི་ས་ཆ་ཟིག་བ་གི་ཞེ་པོ་གི་ཐག་ཉེ་དེ་ན་ཡོད་ནི། ད་དེ་རང་ན་ཀ་ས་མིང་དེ་ཡོད་ནི་མ་གཏོགས་པ་མི་རིགས་ཡོད་ནི་མི་ཤེས། དེའི་རྒྱུ་མཚན་ཆི་ཟིག་རེད་ཟེར་ལ། དེའི་རྒྱུད་པ་ཡོད་ན་ལ་ཐང་ར་ར་བ་གི་རིག་གནས་མེད་སོང་ཟིག། ད་རྒྱུད་པ་ལ་ཉམས་སོང་། ཡང་དཔེ་མཚོན་བྱས་ན། འདི་བ་གི་ཡུན་ཅིན་ཟེར་བའི་བ་གི་ད་བདེ་མཆོག་རང་བྱོན་ཡོད་ཚུལ། ད་བ་གི་ཧ་ནི་འཇའ་གི་བ་གི་ལན་ཀྲུའུ་ཐག་ཉེ་ཡུན་ཅིན་ཞན། དེ་ན་དེའི་རྒད་པོ་ལོ་ལོན་ཚོ་གིས་དེ་ཟེར་གི། བ་གི་བཤད་ཀྱིན་ན་ཁུ་ཆོ་བོད་གི་རྒྱུད་པ་ཡིན་ནི་རེད་ཟེར་ལས་བ་གི་ལོ་ལོན་ཆོ་དེ་མོ་བཤད་ཀྱི་ཡོད་གི། དེ་ན་ཁྱེད་ཆོ་རྟགས་ཆི་ཟིག་ཡོད་གི་ཟེར་ན། ད་དེ་མོ་ཟིག་མ་གཏོགས་པ་བ་གི་མེད་གི། སྐད་ཆ་ཉམས་སོང་། རིག་གནས་ཉམས་སོང་གི། བ་གི་ཆོས་ལུགས་ཉམས་སོང་། དེ་གི་ཆང་ཧྲོ་གི་ད་གི་ད་ཚང་མ་དེ་གི་ཤན་གི་མྱི་ཚང་མ་བ་གི་རྒྱ་མི་རིགས་ཤིག་ལས་བ་གི་ད་ཡི་གེ་བཀོད་བཏང་། ཁོ་ཚོས་བཤད་རྒྱུ་ན་བོད་ཡིན་ཟེར། དེ་ལྟ་བུ་ལོ་རྒྱུས་ཀྱི་སྟེང་དུ་མང་དུ་ཡོད་ཀྱི་རེད། དེས་ན་ད་འཛམ་གླིང་གི་ལོ་རྒྱུས། ཀྲུང་གོ་གི་ལོ་རྒྱུས། དེ་བ་གི་བརྟག་དཔྱད་བྱས་ནས་སོང་ན། ལོ་རྒྱུས་སྟེང་གི་མི་རིགས་འདི་ཕལ་ཆེར་བ་གི་ད་ཆི་ཟིག་རེད་ཟེར་ན། རིག་གནས་བ་གི་ཤ་སྟག་གི་སྟེང་ནས་བ་གི་ཤེས་མེད་ཟིག་རེད། རིག་གནས་ངེས་ཅན་གྱི་ཁོར་ཡུག་ཏུ་མི་རིགས་དེ་བ་གི་སྐྱེས། རིག་གནས་གསར་བ་བསྐྲུན། མི་རིགས་ཀྱི་རིག་གནས་དེ་གསར་སྐྲུན་བྱས། རིག་གནས་དེའི་ནང་གི་གནས། རིག་གནས་དེ་གོང་འཕེལ་དུ་སོང་ནོ་ད་མི་རིགས་ལ་གོང་འཕེལ་དུ་སོང་། ཕར་རྒྱུ་སྔ་མ་རིག་གནས་དེ་ཉམས་སོང་ནོ་ད་མི་རིགས་དེ་ལ་ཉམས་སོང་། རིག་གནས་མེད་སོང་ན་མི་རིགས་དེ་ལ་མེད་སོང་། འཛམ་གླིང་སྤྱིར་བཏང་གི་ལོ་རྒྱུས་མཐོང་། དེ་ནི་གི་རིག་གནས་བ་གི་མི་རིགས་ཀྱི་འདུ་ཤེས་ཡོད་ན། མི་རིགས་ཤ་ཚ་ནི་ཟིག་ཡིན་ན། ཡིན་ད་མིན་ད་རང་གི་རིག་གནས་དེ་བ་གི་མཉམ་འཇོག་ཡིན། རང་གི་རིག་གནས་དེ་ཁ་ཚ། དེ་ན་རིག་གནས་དང་མི་རིགས་གཉིས་ཀྱི་བར་གི་འབྲེལ་བ་ཆི་མོ་ཟིག་རེད་ཟེར་གྱི་ན། ལུས་དང་རྣམ་ཤེས་ཀྱི་འབྲེལ་བ་ལྟ་བུ་རེད། མྱི་ཟིག་ལ་མྱི་ཟེར་གོ་ནོ་ཆི་ཟིག་རེད། གསོན་པོ་ཡིན་ནོ། ཁ་ནང་ན་དབུགས་ཡོད་ནོ། དེ་ད་གསོན་པོ་མྱི་ཟེར་ནི་རེད། ཤི་སོང་ན་རོ་ཟེར་ནི་རེད། དབུགས་ཆད་སོང་བ་གི་རྣམ་ཤེས་ཡར་སོང་གི་ད་མྱི་མ་རེད། མྱི་ཟིག་དེ་རོ་ཟེར་ནི་རེད། ད་ཁ་རིག་འགྲོ་ནི་རེད། རྒོད་གི་ཟ་རྒྱུ་ཡིན་ནི་ནི། ད་བ་གི་ས་འོག་ག་སྦེད་རྒྱུ་ཡིན་ནི་ནི། མྱི་གི་སྲེག་རྒྱུ་ཡིན་ནི་ནི། དེ་མྱི་རྐྱབ་ན་ཡོད་ནི་མ་རེད། དེ་ལྟ་བུ་རེད། མྱི་ལ་རྣམ་ཤེས་ཡོད་ན། མྱི་ཟེར་གྱི་རེད། གསོན་པོ་རེད། རྣམ་ཤེས་མེད་སོང་ན་རོ་ཟེར་གྱི་རེད། བེམ་རོ་ཟེར། མྱི་རིགས་ཟིག་ལྟ་བུ་ཡིན་གྱི་ན། རིག་གནས་དེ་རྣམ་ཤེས་ལྟ་བུ། དབུགས་ལྟ་བུ། སྐད་ཆ་དེ་དབུགས་ལྟ་བུ། དབུགས་ལྟ་ན་ཙམ་པོ་དེ་ཆད་སོང་དུས་ད་ནི་ཁི་ལོ་གོ་བས་སོང་། དེ་ལྟ་བུ་རེད། འབྲེལ་བ་དེ་དེ་མོ་ཟིག་རེད། མི་རིགས་དང་རིག་གནས་ཀྱི་འབྲེལ་བ་དེ་བླ་སྲོག། མི་རིགས་ཀྱི་ཁ་བླ་སྲོག་ཁ་ག་རིག་གནས། རིག་གནས་མེད་སོང་ན་མི་རིགས་ཀྱི་ཁ་ག་ཁི་ལོ་རེད། མིང་ཙམ། མིང་གི་ལྷག་མར་ལུས་པ་དེ་རེད། ད་མིང་ཙམ་ཟིག་ལ་ལུས་རྒྱུ་དཀའ་མོ་ཡིན། ཆིང་ཁྲོ་རང་གི་འཇང་གོང་མ་འདི་ན་ཧ་ནི་གི་ཤེས་ནི་རེད། ལོ་270་ལྷག་རྒྱལ་ས་བསྡད་ནི་རེད། རྒྱལ་པོ་བཞི་གི་དབང་བཟུང་ནི་རེད། ད་གོང་མ་བདེ་ཆེན་རྒྱལ་པོ་ལ་སོགས་པ། གོང་མ་ཆན་ལུང་རྒྱལ་པོ་ལ་སོགས་པ། འཇམ་པའི་དབྱངས་ཀྱི་སྤྲུལ་པ། ཏག་ཏག་གི་བ་གི་དབང་བཟུང་ནི་དེ་མོ་རྒྱལ་ས། ད་དེ་ཀྲུང་གོ་གི་བ་གི་དེ་སུན་ཀྲུང་ཧྲན་གི་བ་གི་གསར་བརྗེ་བྱེད་རྒྱུ་དེའི་སྔོན་འདྲ་བ་གི་གནས་བསྡད་ནི་རེད། དེ་མྱི་རིགས་ཆི་ཟིག་རེད་ཟེར་ན། མན་ཇུ་ཟེར་ནི། ད་མན་ཇུ་ཁི་དོམ་པའི་ས་ཆ་ན་ཡོད་ནི་མྱི་རིགས་ཆུང་ཆུང་ཟིག་རེད། དེ་བ་གི་སྟོབས་ཤུགས་རྒྱས་རེ་བ་གི་ཡར་ར་སོང་། ད་དོམ་པའི་ས་ཆ་བླངས། དེ་གི་ད་ནང་ང་ཡོང་བ་གི་ཀྲུང་གོ་ས་ཆ་ཡོངས་རྫོགས་དབང་བསྒྱུར་བཏང་ནས་ལོ་270་ད་ཅིག་དབང་བསྒྱུར་སོང་ནི་རེད། དབང་བསྒྱུར་ཡི་ཁི་གི་བ་གི་མྱི་རིགས་དེ་བ་གི་ཕྱོགས་ཕྱོགས་བ་མངགས་ཡི་ད་དཔོན་པོ་ཡེད་གི་བཅུག་ནི་རེད། ད་དཔེ་མཚོན་གྱི་ན་དཔོན་པོ་ཡིན་གྱི་ན་ད་ཚང་མ་མངགས་ཡི། ཁི་ག་མྱི་རིགས་ཉུང་ཉུང་ཡིན་ནི། མྱི་དང་དེ་མོ་མང་བ་ཡོད་ནི་མ་རེད། ཀྲུང་གོ་རྒྱ་ཆེ་སོང་ནི་རེད། དེ་གི་ས་ཕྱོགས་ཕྱོགས་བ་བ་གི་འཐོར་སོང་། ད་པེ་ཅིན་ན་སྐོར་ཞིག་གོ་ནི་རེད། དེ་ནས་ས་ཆ་ཕྱོགས་ཕྱོགས་བ་བ་གི་མན་ཇུ་གི་ཁང་བ་ལས་ལས། མན་ཇུ་གི་དཔོན་པོ་མངགས་གི། མན་ཇུ་གི་དམག་དཔོན་ལ་སོགས་པ་ཚང་མ་ཁི་གི་མྱི་རིགས་དེ་གཙོ་བོ་བྱས་ཀྱང་། དེ་ཕྱིས་ལོ་200་ལྷག་གི་ཨང་ཙི་ས་ཆ་གི་དེ་ཐམས་ཅད་པོ་རྒྱ་གི་ནང་ཐིམ་སོང་། ད་མན་ཇུ་གི་མྱི་ཡིན་ཟེར་ནོ་མ་གཏོགས་པ་ཁི་གི་སྐད་ཆ་བརྗེད་སོང་། ད་དེ་རིང་ནངས་ཀ་ཡི་གེ་ཡོད་གི་ར། ཡི་གེ་དེ་ཤི་སོང་ནི་ཡི་གེ་རེད་ཟེར་གི། ཤི་སོང་ནི་ཡི་གེ་ཟེར་ན་ཆི་ཟིག་ཟེར་ནི་རེད། ད་དེ་ར་མཁས་པ་གི་ནང་ན་དཔྱད་པ་གཏོང་ནི་རེ་རེ་ཆ་རེ་མ་གཏོགས་པ་ད་མན་ཇུ་གི་ཡི་གེ་དེ་མི་ཤེས་ནི་རེད། ད་དཔེ་མཚོན་བྱས་ན་འུ་ཚོ་གཏོང་ཚིག་གི་སྟེང་ན་ཡོད་ནོ་ཡི་གེ་དེ་ཤེས་ནི་ཡོད་ནི། མི་རིགས་དེ་ཉམས་སོང་། དེ་རྒྱུ་མཚན་ཆི་ཟིག་རེད་ཟེར་ན། ཁི་གི་ཆབ་སྲིད་གི་དབང་བཟུང་བ་གི་ཤེས་ནི་རེད། ད་ལ་ཁི་གི་མྱི་རིགས་བ་གི་ཀྲུང་གོ་ས་ཆ་བ་གི་ཕྱོགས་ཕྱོགས་འཐོར་སོང་ནས། ད་རྒྱ་གི་རིག་གནས་དེའི་ནང་ཐིམ་སོང་། མི་རིགས་དེ་ལ་བ་གི་ཚར་སོང་། ད་དེ་རིང་ནངས་ཁ་སང་མན་ཇུ་གི་མྱི་རྒྱུད་ཡིན་ཟེར་ནས། མན་ཇུ་ཟེར་ནས་མི་རིགས་ཟིག་ཡོད་གི། ད་པེ་ཅིང་མཁར་ཧྲིལ་བོ་གི་ནང་ན་བ་གི་ད་གཙོ་བོ་ཁི་ག་མན་ཇུ་གི་མྱི་ད་ཁོང་གི་མང་གི་བ་གི། དང་མ་རྒྱལ་བོ་གི་རིང་ང་བསྡད་ནོ་རེད་ད་ར། དེའི་ནང་ན་མན་ཇུ་གི་སྐད་ཆ་བཤད་ནི་གཅིག་ཁུར་མེད་གི། ཡིག་ཚང་དུ་གི་ཡོད་ནི་རེད་ད། ད་ལྟ་ཐུབ་ནི་མེད་གི། མན་ཇུ་གི་མྱི་རིགས་བ་གི་རིག་གནས་ཚར་སོང་བ་ད་གི་མྱི་རིགས་དེ་ལ་ཚར་སོང་བ་རེད། དེའི་སྟབས་གི་ད་འུ་ཟོ་བ་གི་རིག་གནས་ཆི་མོ་ཟིག་ག་ཤེས་ནི་བ་གི་དེ་སྟེང་གི་ད་ཁེ་མི། དེ་ན་རིག་གནས་ཟེར་གོ་ནོ་འདི། འུ་ཟོ་བ་གི་སྲོལ་རྒྱུན་གི་རིག་གནས་ཟེར་གོ་ནོ་འདི། དེ་རིང་ནངས་ཀ་འཛམ་གླིང་གི་རིག་གནས་ཟེར་གོ་ནོ་འདི་གཉིས་ཀ་བ་གི་ཙིག་གེ་མི་འདྲ། སྒྲ་ཡངས་དོག་གི་ཁྱད་པར། རྒྱ་ཆེ་ཆུང་གི་ཁྱད་པར་ཙིག་གེ་ཟིག་ཡོད་གི། འུ་ཟོ་བོད་གི་རིག་གནས་ཟེར་གོ་ནོ་སྲོལ་རྒྱུན་གི་རིག་གནས་བཅུ་ཟེར། རིག་གནས་གཙོ་བོ་དེ་བ་གི་གཞུང་ལུགས་བཅུ་ཐམ་པ་དེ་གཙོ་བོ་རིག་གནས་བཅུ་ཟེར་བཏང་རེད། སྒྲ་ཚད་བཟོ་གསོ་ནང་དོན་རིག་པ་ལྔ་ཟེར། ད་སྒྲ་ཟེར་གོ་ནོ་འུ་ཟོ་སུམ་རྟགས་གི་ཡིག་རིགས་ཀྱི་སྐོར་ལ་སོགས་པ་འདི་རེད། མིང་ཚིག་ཡི་གེ་གསུམ་གྱི་རྣམ་གཞག་དེ་ཁ་སྒྲ་རེད། འུ་ཟོ་མྱི་གི་རིག་གནས་གི་ནང་གི་ཁ་མྱི་ཐམས་ཅད་པོ་བརྡ་འཕྲོད་དགོས་ན་སྐད་ཆ་བཤད་དགོས་གི་མོ། སྐད་ཆ་དེ་སྒྲ་གི་ཁ་དེ་ཆི་ཟིག་གི་ཁ་གི་བྱུང་ནས། སྒྲ་དེ་རི་མོ་ཞིག་གི་ཕབ་བཏང་ན་ཡི་གེ་རེད། དོན་གྱི་ཡི་གེ་དེ་ཁ་སྒྲ་རེད། ཁ་ནང་ན། ག་ཟེར་གྱི་ན་ཡི་གེ་ངོ་མ་བོ་ཁ་ནང་ན་ཆི་ཁོ་ནི་ག་དེ་རེད། འུ་ཟོ་འབྲི་གི་བོ་ནི་ག་དེ་བ་གི་རི་མོ་གི་ཡི་གེ་གི་རི་མོ་ཡིན་ནི་མ་གཏོགས་པ་ཡི་གེ་ངོ་མ་བོ་ཡིན་ནི་མ་རེད། ཆོས་གི་ནང་སོགས་ན་བ་གི་སྒྲ་ཟེར་གོ་ནི་མ་གཏོགས་པ་བ་གི་ཡི་གེ་ཟེར་ནི་མ་རེད། ཡི་གེ་ཟེར་ན་ལ་བ་གི་ད་དབྱངས་གསལ་ལ་སོགས་པ་ཡི་གེ་དེ་སྒྲ་གི་རང་བཞིན་ཟིག་ཡིན་ན་མ་གཏོགས་པ། རི་མོ་བཀོད་འདུག་དེ་མི་འཇུག་པ། དེ་དག་ད་ཡི་གེ་ལས་ནི་རེད། དེ་ལ་ཐོག་མ་མེད་པ་ནས་ཁི་ཀ་བ་གི་འུ་ཟོ་བོད་མི་རིགས་འདི་ཡོད་དུས་ལས་མི་བོད་གི་སྐད་ཆ་དེ་ཡོད་ཅིག་སྐད་ཆ་མེད་ན་བོད་གི་མྱི་གི་བར་བ་གི་འབྲེལ་བ་ཡེ་སོང་ཅིག་ཐ་ན་ཁྱིམ་ཚང་ལྟ་བུ་ཟིག་ཡིན་ན་ཚང་མ་ལྐུགས་པ་ཡིན་ན་བ་གི་ད་གཅིག་གཅིག་ག་བརྡ་སྤྲོད་ཀྱི་མ་རེད། དེ་ནི་གི་སྐད་ཆ་ད་ཁི་ཀ་མྱི་གི་སྤྱི་ཚོགས་འདིའི་དབང་དུ་བཏང་ན། འུ་ཟོ་བ་གི་ཆོས་ལུགས་གི་ནང་གི་མཚན་ཉིད་རིག་པ་གི་ནང་གི་མིའི་མཚན་ཉིད་ལ་ཆི་ཟིག་བཞག་ནས་དེ་སྨྲ་ཤེས་པ་དོན་གོ་བ་མིའི་མཚན་ཉིད་ཟེར། སྐད་ཆ་བཤད་ཤེས་ནོ་དང་བསམ་བློ་གཏོང་ཤེས་ནོ་དེ་མྱི་གི་ཁྱད་ཆོས་རེད། སྐད་ཆ་བཤད་མི་ཤེས་ནོ་བསམ་བློ་གཏོང་མི་ཤེས་ནོ་དུད་འགྲོ་རེད། མྱི་དང་དུད་འགྲོ་གི་ཁྱད་པར་སྐད་ཆ་བཤད་ཤེས་མི་ཤེས་ལྟ་བ་གི། བསམ་བློ་གཏོང་ཤེས་མི་ཤེས་དེའི་སྟེང་དུ་བཤད་ནི་རེད། དེས་ན་བ་གི་ད་མྱི་གི་བ་གི་རིག་གནས་ཀྱི་ནང་གི་ཐོག་མར་ཁི་ཀ་སྐད་ཆ་རེད། སྐད་ཆ་དེ་རང་གི་དུས་རྒྱུན་གི་བ་གི་ཡུལ་སྲོལ་བཤད་དགོས་ན་ཆོག་གི་ར་བ་གི། འོན་ཀྱང་དོན་དག་བ་གི་གལ་ཆེན་ཡིན་ན་ཡིག་ཐོག་ག་འགོད་དགོས་གི་བ་གི་ད། དེ་མིན་ན་བ་གི་ལོ་རྒྱུས་ལྟ་བུ་ཟིག་ཡིན་ན་ལ་ཡིག་ཐོག་ག་འགོད་དགོས། ཡིག་ཐོག་མེད་ན་བ་གི་མྱི་གི་ཁ་གི་བཤད་ནོ་དེ་རིམ་གྱིས་རིམ་གྱིས་རིམ་གྱིས་ཉམས་ནས། སྐད་ཆ་ལ་ལ་ཟིག་ཇེ་མང་ང་སོང་ལ། སྐད་ཆ་ལ་ལ་ཟིག་ཇེ་ཉུང་ང་སོང་། ད་ཉམས་འགྱོ་ནོ་ད་དེ་རེད། བོད་གི་བ་གི་ལོ་རྒྱུས་ལྟ་བས་ན་སྲོང་བཙན་སྒམ་པོ་ཡན་ཆད་ལ་བ་གི་ད་འདི་རྒྱལ་རབས་32བྱུང་ཟིག་མོ། ལོ་རྒྱུས་ཟིག་ག་ཁྱད་ཟིག་མེད་ནི་རྒྱུ་མཚན་ཆི་ཟིག་རེད་ཟེར་ན། དེ་དུས་གི་བ་གི་ཡི་གེ་མེད་ནི་མིང་ཙམ་ཟིག་རེད། གཉའ་ཁྲི་བཙན་པོ་ནས་བཟུང་སྟེ་སྲོང་བཙན་སྒམ་པོའི་བར་གྱི་ད་མིང་ཙམ་ཟིག་ཡོད་ནི། མིང་མ་གཏོགས་པ་བ་གི་དེ་ལོ་རྒྱུས་བརྗེད་སོང་ནི་རྒྱུ་མཚན་ཆི་ཟིག་རེད་ཟེར་ན། ཡི་གེ་ཡིག་མཛོད་མེད། དེ་དེ་ན་སྲོང་བཙན་སྒམ་པོ་གི་རིང་ང་བ་གི་ཡི་གེ་ལས་ནི་རྒྱུ་མཚན་དེ་རེད། བ་གི་དེའི་སྔན་ཆད་གི་ལོ་རྒྱུས་ཐམས་ཅད་པོ་ཉམས་སོང་ད་མི་ཤེས་གི་མོ་རེད་བ། ད་ལོ་ངམ་ལྟར་གྱི་ད་ལྟ་བ་གི་དེ་མོ་ཁ་སྐོང་ཟིག་མ་གཏོགས་པ་ལོ་རྒྱུས་མེད་གི། དེ་ནི་ལོ་རྒྱུས་ལྟ་བུ་ཟིག་ཡིན་ན་བ་གི་སྐད་ཆ་མི་འཕྲོད་ཚུལ་ཟིག་ཡིན་ན། ས་ཆ་ས་ཆ་གཞན་པ་ཟིག་ག་ཡོད་གི་སྐད་ཅིག་བསྐུར་དགོས་ན། ཡི་གེ་བྲིས་བཏང་ན་བ་གི་འགྱུར། ཡི་གེ་གི་མྱིང་ང་ཆ་ར་ཟིག་འགྱུར་མེད་ཟིག་འགྱུར་རྒྱུ་མེད་ནི། ཡིག་ཐོག་བཀོད་བཏང་ན་འགྱུར་རྒྱུ་མེད་གི། ཡིག་ཐོག་མ་བཀོད་ན་ངག་གི་བཤད་ནོ་དེ་བ་གི་ད་འགྱུར་མེད་གི། མྱི་གི་རྒྱུད་གི་ཁུ་ཀ་ཚ་བ་གི་དེ་དང་མ་གི་དེ། རྣམ་པ་དེ་ཉམས་རྒྱུ་མེད་དེ་མོ་ཟིག་རེད། དེ་གི་ནི་ཡི་གེ་ལ་འགྱུར་མེད། ཡི་གེ་གི་སྟེང་ང་བཀོད། དེ་གི་ད་ཧ་ར་སི་ར་ཡི་གེ་བསྐུར་དགོས་ན། བྱ་བ་དོན་དག་གལ་ཆེན་ཟིག་ཡིན་དགོས་ན། ཡིན་དང་མིན་དང་ཡི་གེ་ལ་བརྟེན་དགོས། ལྷག་པར་དུ་རིག་པའི་གཞུང་ལུགས་ཟིག་ཡིན་ན་བ་གི་ངག་ཐོག་གི་ལ་མ་འགྱོ་ནི་མ་རེད། དེས་ན་བོད་ཀྱི་རིག་གནས་10 ལ་སོགས་པ་གཞུང་ཆེན་པོ་འདི་ཐམས་ཅད་པོ་ཡིག་ཐོག་ག་འགོད་དོན་ནི་རྒྱུ་མཚན་འདི་རེད། དེ་ལྟ་བུ་ཁ་ཆ་བཞི་རེད། དེ་བྱེད་དགོས་ན། ཡི་གེ་ལས་ཁ་མིང་གྲུབ་པ། མིང་ལས་ཁ་ཚིག་ཏུ་གྲུབ་པ། དེ་ཁ་སྒྲ་གི་ནང་དོན་གཙོ་བོ་དེ་རེད། སྒྲ་རིག་པ་གཙོ་བོ་ཡིན་ནོ་རྒྱུ་མཚན་དེ་རེད། མྱི་ཟིག་ཡིན་གྱི་ན་བྱ་ཟིག་ཡིན་ན་སྐད་ཆ་གཙོ་བོ་རེད། དགེ་རྒན་སུ་རེད། རང་རང་གི་ཕ་མ་རེད། ཕ་སྐད་མ་སྐད་དེ་གོ་ནོ་རྒྱུ་མཚན་དེ་རེད། རང་རང་གི་ཕ་མ་གི་བསམ་བློའི་འོག་གི་སྐད་ཆ་རེད། ཕ་སྐད། དེ་ནས་ཡར་ར་ཚིག་གི་ཆགས་ཚུལ་སློབ་གྲྭ་ནང་སོང་། སློབ་གྲྭ་གི་བསམ་བློ་རེད། བོད་ལ་སློབ་གྲྭ་མེད་ནི་མ་རེད། བོད་ལ་སློབ་གྲྭ་མེད་ན་བ་གི་ད་རིག་གནས་འདི་མོ་ཟིག་བ་གི་དར་ས་འགྱོ་ནི་མ་རེད། འོན་ཀྱང་ཆི་ཟིག་རེད། དགོན་པ་དེ་ཁི་ཀ་སློབ་གྲྭ་རེད། མྱིང་ང་དགོན་པ་ཟེར་བཏང་ནི་གོ་ད་སློབ་གྲྭ་ཟེར་ནི། གྲྭ་བ་ཟེར་གོ་ནི་ཆི་ཟིག་དེ་རེད། སློབ་གྲྭ་བ་ཡིན་ནི་གི་གྲྭ་བ་རེད། རིག་གནས་10 གཙོ་ཚུགས་རེད། མདོ་སྤང་རིག་གནས་རྩ་ཚུགས་རེད། དེ་ནི་གི་དེ་ལ་ལ་གི་བོད་ལ་བ་གི་སྔོན་ཆད་བ་གི་སློབ་གྲྭ་མེད་གི། སློབ་གྲྭ་མེད་ན་རིག་གནས་དེ་མོ་ཟིག་ཆི་ཟིག་ག་དར་སོང་། སློབ་གྲྭ་མེད་ཚ་ཟིག་ག་རིག་གནས་དེ་མོ་ཟིག་དར་རྒྱུ་ཡོད་ནི་ཨེ་རེད། སློབ་གྲྭ་མེད་ནི་མ་རེད། སློབ་གྲྭ་ཆེན་མོ་བ་གི་ད་གནའ་དང་མ་ནས་མེད་བ་གི། ད་ནི་དུས་རབས 11 གི་སྐབས་བ་གི་འུ་ཚོ་ནཱ་ལེནྡྲ་གི་ཚུགས་པ་ཞིག་ལས་བ་གི་བོད་ལ་བ་གི་སང་ཕོད་གི་སློབ་གྲྭ་ཚུགས་ནས། སང་ཕོད། དེ་ནས་ཁི་ཀ་མཚན་ཉིད་གྲྭ་ཚང་ལ་སོགས་པ་ཚུགས་པའི་བ་གི་རིམ་གྱིས་རིག་གནས་ཐམས་ཅད་པོ་དར་ཡོང་རེད། དེ་ནས་དགོན་པ་སོ་སོ་བ་གི་ཐམས་ཅད་པོ་ཁི་ཀ་སློབ་གྲྭ་རེད། བོད་ཀྱི་སྲོལ་རྒྱུན་རིག་གནས་དེ་རིང་ནངས་ཀ་བ་གི་རྒྱུན་འཛིན་ཐུབ་ནི་འདི་བཀའ་དྲིན་གང་རེད་ཟེར་ན་བ་གི་དགོན་པ་རེད། གྲྭ་བ་རེད། དགོན་པ་གྲྭ་བ་མེད་ཀྱི་ན་བོད་ཀྱི་རིག་གནས་ནང་དུ་ཉམས་སོང་ཡོད་ནི་མ་རེད། དེའི་སྟབས་ཀྱིས་རིག་གནས་ཐམས་ཅད་པོ་ཁི་ཀ་སྐད་ཆ་ཟིག་དང་ཡི་གེ་ཟིག་ལ་བརྟེན་ནས་ཡིག་ཐོག་ག་སྤེལ་རེད། གཞུང་ལུགས་ཟིག་ཡིན་གྱི་ན། གཞུང་ཆེན་པོ་ཟིག་ཡིན་ན། གཞུང་ཟབ་མོ་ཟིག་ཡིན་ན། ཡིན་དང་མིན་དང་གཞུང་ཟིག་ལ་བརྟེན་ནས་ཡོང་གི། དེ་མོ་ནས་སྐད་ཆ་ཟིག་ལ་བརྟེན་ཁི་ཁུར་གི་ལ་མི་འགྱོ་ནི་མ་རེད། དེ་ནི་ཡི་གེ་འདི་བ་གི་མེད་དུ་མི་རུང་བ་ཡིན་ནི་གི་བ་གི། ད་སྐད་ཆ་དེ་རི་མོ་གི་སྟེང་ང་ཕབ་ནི་དེ་ད་ཡི་གེ་རེད། རི་མོ། བོད་གི་རི་མོ་གི་སྟེང་ང་ཕབ་ནི་སུ་རེད་ཟེར་ན། ད་སྲོང་བཙན་སྒམ་པོའི་རིང་ང་འུ་ཚོ་ཐོན་མི་སམ་བྷོ་ཊ་རེད། ལ་ལ་གིས་དེ་རིང་ནངས་ཀ་ཐོན་མི་སམ་བྷོ་ཊ་གི་སྔོན་ཆད་ཡི་གེ་ཡོད་གི་ཟེར་ལས། བཤད་རྒྱུ་བཤད་ཁི་ར། ཡི་གེ་ཡོད་ན་བ་གི་སྲོང་བཙན་སྒམ་པོ་གི་སྔོན་ན་བ་གི་ལོ་རྒྱུས་མེད་དོ་མེད། རྒྱལ་པོ་32 པ་གི་མིང་ཙམ་ཟིག་མ་གཏོགས་མེད་ནི་རྒྱུ་མཚན་ཆི་ཟིག་རེད། ཡི་གེ་ཡོད་ན་ཡིག་ཐོག་ན་བཀོད་ཡོད་ན་ཆོག་གོ། ཡི་གེ་མེད་ནི་རྟག་ཏུ་ན་ཡོད། དེ་ནི་གི་སྒྲ་རིག་པ་འདི་ཁི་ཀ་རྨང་གཞི་ལྟ་བུ་རེད། གཙོ་བོ་ལྟ་བུ་རེད། དེ་རིང་ནངས་ཀ་ཡིན་ད་ར་འུ་ཚོ་སློབ་གསོ་གི་གཙོ་བོ་ཆི་ཟིག་རེད། ནང་ང་སོང་དུས་ཀ་ཁ་རྩ་བའི། ཡི་གེ་རྩ་བའི། སྐད་ཆ་རྩ་བའི། ཡི་གེ་ཁི་རེ་རྩ་དགོས་མ་རེད། སྐད་ཆ་ལ་ལ་རྩ་དགོས་རེད། སློབ་གྲྭ་གི་ནང་ང་སོང་ན། དེ་ཁི་ཀ་སློབ་གསོ་གི་རྨང་གཞི་ཆི་ཟིག་རེད། སློབ་གསོ་གི་ལག་ཆ་ཆི་ཟིག་རེད་ཟེར་ན་བ་གི་སྐད་ཡིག། རིག་གནས་གི་བ་གི་རྩ་བ་ཆི་ཟིག་རེད་ཟེར་ན་སྐད་ཡིག། མྱི་གི་བསམ་བློ་ཟིག་སེམས་མ་རིག་པ་ཟིག་ཁ་ན་ལ་དེ་ཡིག་ཐོག་བཀོད་མ་བཏང་ན་བ་གི་རིག་གནས་གི་མི་འགྱོ་ནི། དེ་ཡིན་ཡིན་ད་མི་ད། དཔེ་ཁྲིད་ཟིག་ཡིན་ན་ལ་བ་གི་སྐད་ཆ་གི་སྟེང་གི་བཤད་དགོས། ཧ་ར་སི་ར་ད་ར། དེ་ན་བ་གི་རིག་གནས་ཀུན་གྱི། བསླབ་པ་ཀུན་གྱི་གཞི་འཛིན་ཅིང་། རིག་བྱེད་སྨྲ་བ་རྣམས་ཀྱི་རྒྱུ་སྟེ། བསླབ་པ་ཟེར་གོ་ནོ་སློབ་གསོ་རེད། དེ་རིང་ནངས་ཀ་གི་སྐད་ཆ་བསྒྱུར་ན། སློབ་གསོ་གི་གཞི་ཁི་ཀ་ཡི་གེ་རེད། བསླབ་པ་ཀུན་གྱི་གཞི་འཛིན་ཅིང་། རིག་བྱེད་སྨྲ་བ་རྣམས་ཀྱི། མིང་ཚིག་བརྗོད་པ་ཀུན་གྱི་གཞི། ཡི་གེའི་སྦྱོར་བ་བཤད་པར་བྱ་སྟེ། སུམ་རྟགས་རྩ་བ་གི་ནང་ན་ཡོད། དེ་ནས་ད་བ་གི་འུ་ཚོ་བ་གི་ཡི་གེ་གལ་ཆེན་ཟིག་ནི་བ་གི་ཤེས་ཡོད་མོ། དེ་ན་རིག་གནས་10་གི་ཐོག་མ་ཁ་རྒྱ་རིག་པ་ལ་འཇོག་དོན་ནི་རྒྱུ་མཚན་དེ། རྒྱ་གར་ཡིན་ན་བོད་ཡིན་ན་རྒྱ་ཡིན་ན་ཐམས་ཅད་དུ། ཞ་ཡི་ཆུང་དུས་ལས་མི་བ་སྐད་ཆ་རྩོད་རྒྱུ་ཡི་གེ་རྩོད་རྒྱུ་འདི་གཙོ་བོ་རེད། དེ་མ་ཚད་པ་རིག་གནས་ཆེན་པོ་ཞིག་ཆི་གི་སྦྱང་རྒྱུ། སྦྱང་སྲོལ་དེ། ལག་ཆ་མེད་གི། དེ་ནི་གི་སྒྲ་རིག་པ་གཙོ་བོ་ལ་བཞག། སྒྲ་ཚད་དེ་ད་ནི་ཚད་མ། ཚད་མ་ནི་ཁོ་རྒྱུ་མཚན་ཆི་ཟིག་རེད་ཟེར་ན་བ་གི་བསམ་བློ་གཏོང་རྒྱུ་ཡིན་ན་བ་གི་འདང་རྒྱག་སྲོལ་ཡིན་ན་བ་གི་སྐད་ཆ་བཤད་ཚུལ་ཡིན་ན་དེ་གོ་རིམ་ཟིག་ཡོད་ནི་རེད། དེ་བ་གི་རྒྱུ་མཚན་ཟིག་ཡོད་ནི་རེད། རྒྱུ་མཚན་རིག་པ་རེད། གཏན་ཚིགས་རིག་པ་ཁོ་རྒྱུ་མཚན་རིག་པ་རེད། ད་ཁོ་མཚོན་རྒྱུ་ན་ཞིབ་འཇུག་ཡིན་ན་མང་གི་མོ། ཞིབ་འཇུག་ཡིན་ན་བ་གི་རྒྱུ་མཚན་ལ་བརྟག་གི་ཤེས་དགོས་ནི། འཇིག་རྟེན་གྱི་བྱ་བ་འདི་ཧ་ཅང་བ་གི་མང་བ་ཟིག་བ་གི་མྱིག་གིས་ལྟ་རྒྱུ་རེད། རྟོག་མེད་ཀྱི་ཤེས་པ་དེ་དག་རེད། མྱིག་གིས་བལྟས་བཏང་ན་མྱིག་གིས་གཟུགས་རིག་ནོ། རྣ་གིས་སྒྲ་ཚོར་ནོ། དབང་པོ་ལྔ་གི་སྤྱོད་ཡུལ་ཡིན་ན་ཁི་ཀ་མངོན་སུམ་རེད། མངོན་སུམ་དེ་ཁི་ཀ་དབང་པོ་ལྔ་གི་སྤྱོད་ཡུལ་ཡིན་ནི་གོ། བ་གི་མྱིག་གིས་བལྟས་ན་རིག་ནི་ཟིག། རྣ་གིས་ཉན་ན་ཚོར་ནི་ཟིག། སྣ་གིས་སྣོམ་ན་བ་གི་སྒྲ་དེ་དྲི་མ་ཤེས་ནི་ཟིག། ལྕེ་གིས་མྱངས་ན་བ་གི་དེ་བྲོ་བ་ཤེས་ནི་ཟིག། ལུས་ཀྱིས་མྱངས་ན་ཚ་གྲང་ལ་སོགས་པ་དེ་བ་ཤེས་ནི། དབང་པོ་ལྔ་གི་སྤྱོད་ཡུལ། འོན་ཀྱང་། བྱ་བ་ལ་ལ་ཟིག་བ་གི་མྱིག་གིས་མི་རིག་གམ། དཔེ་མཚོན་བྱས་ན་འདས་སོང་བའི་བྱ་བ་ཟིག་ན། འདས་པའི་དུས་ཀྱི་བྱ་བ་ལོ་རྒྱུས་ལ་སོགས་པ། མ་འོངས་དུས་ཀྱི་བྱ་བ་ལ་སོགས་པ། དུས་ཀྱི་བསྐལ་པ། ཡུལ་གྱི་བསྐལ་པ་ལྟ་བུ་ཡིན་གྱི་ན། དཔེ་མཚོན་བྱས་ན། མ་ཡིན་མ་ཤ་ད། ད་ལྟ་ང་ཆོ་ཅང་གི་སྤྱི་ཚོགས་ན་ཚུད་ཡོད་མི་ཤེས་ག། ཅང་འདི་བཏང་བ། དེ་མངོན་སུམ་གྱི་སྤྱོད་ཡུལ་ཟིག་མ་རེད། མངོན་སུམ་གྱི་བ་གི་མྱིག་གིས་མི་རིག་གི། རྣ་གིས་མི་ཚོར་གི་མོ། ད་ལྟ་ན་མྱི་ཡོད་མེད་མི་ཤེས་གི། ཅང་གི་ཕན་ཆད་ན། དེ་མིན་ས་ཆ་གཞན་པ་ཟིག་ན་དཔེ་མཚོན་བྱས་ན་དེ་རིང་ནངས་ཁ་བ་གི་རྒྱ་ནག་ན་ཆི་ཟིག་ཡོད་གོ་གི། རྒྱ་གར་ན་ཆི་ཟིག་ཡོད་གོ་གི། ཨ་མེ་རི་ཀ་ན་ཆི་ཟིག་ཡོད་གོ་གི། དེ་རྒྱུ་མཚན་མི་ཤེས་ག། རྒྱུ་མཚན་ཟིག་ག་བརྟེན་ནས་མ་ཤེས་ན་མ་གི་དེ་ཤེས་མི་ཐུབ། དེ་གི་ད་རྒྱུ་མཚན་རིག་པ་རིག་གོ་ནོ། དངོས་སུ་ཁི་ཀ་ཤེས་མི་ཐུབ་ནི་དེ་མོ་དེ་རྒྱུ་མཚན་ཟིག་ག་བརྟེན་ནས་དཔྱད་པ་བཏང་ནས་ད་ཤེས་དགོས་ནི་རེད། དཔེ་མཚོན་གྱི་ན་ཁྱིམ་ཚང་གི་ལྟ་བུ་ཡིན་གྱི་ན། དེ་ན་ཁི་ཀ་ཁྱིམ་ཚང་ལྟ་བུ་ཡིན་གྱི་ན་ཁྱིམ་ཚང་ནང་ན་མྱི་ཡོད་མེད་མི་ཤེས་ནོ། དཔེ་མཚོན་གྱི་ན་སྐར་མས་བཀར་ཡོད་ཀྱི་ན་དགོང་མོ། སྐར་མས་བཀར་ཡོད་ན། ཨོ། གན་གི་ནང་ལ་ཁྱིམ་མྱི་ཡོད་གི་ཟེར་བ། སྐར་མས་དེ་ལ་བརྟེན་ནས་ཤེས་ཡོད་ན། དེ་སྐར་མ་དང་མྱི་གཉིས་ཀ་འབྲེལ་བ་ཡོད་ནི། དེ་འབྲེལ་བ་དེ་ལ་བརྟེན་ནས་ཁི་ཀ་རྗེས་སུ་དཔོག་ཐུབ་ནི་རེད། དེ་ཚད་མ་རེད། དཔེ་མཚོན་གྱི་ན་ལ་གི་ཕན་ཆད་ན་མེ་ཡོད་མེད་ལ་སོགས་པ་དེ་ལྡན་གྱི་ལ་ལ་ཆོས་ཅན། མེ་ཡོད་དེ་དུ་བ་ཡོད་མི་སྲིད། དེ་དུ་བ་ཟིག་འབུད་ཁུ་བ་ན། ཨོ། དེ་ན་ད་མེ་ཡོད་ཁོ་ཐག་རེད་ཟེར། མྱི་མིག་གིས་མ་རིག་ན་ལ་བ་གི་དུ་བ་གི་སྟེང་ནས་མྱི་ཡོད་ནོ་ཤེས་ཡོད་ནི་རེད། དེའི་རྒྱུ་མཚན་ཆི་ཟིག་རེད་ཟེར་ན་ཁི་ཀ་རྒྱུ་འབྲས་ཀྱི་འབྲེལ་བ་ཡོད་ནི་རེད། མེ་མེད་ན་དུ་བ་ཡོད་ནི་མ་རེད། དུ་བ་ཁི་ཀ་མེ་ལས་སྐྱེ་བ་རེད། དེ་ལྟ་བུ་ལ་སོགས་པ་འུ་ཚོ་བ་གི་རྟགས་དང་རྒྱུ་མཚན་ལ་བརྟེན་ནས་ཤེས་དགོས་ནི་རིགས་ད་ཁི་ཀ་ཚད་མ་རིག་པ་རེད་དགོས་ནི་ཟེར། དཔྱད་པ་དང་ད་འདི་མོ་ཟིག་ཡིན་གྱི་རེད་པ། དཀའ་མོ་དེ་ཡིན་གྱི་མ། རྟགས་བཀོད་ནས། ད་བ་གི་རྒྱུ་མཚན་བཙལ་ནས། དེ་མོ་ཤེས་ཀྱི་ཟིག་བ་གི་གཏན་ཚིགས་རིག་པ་རེད། འདི་གོ། དེ་ན་བ་གི་འཇིག་རྟེན་གྱི་བྱ་བ་འདི་ལ་སོགས་པ་འདི་ཐམས་ཅད་པོ་བ་གི། ལ་ལ་བ་གི་མྱིག་གིས་མི་རིག་གམ། ད་ཁོང་ཚོ་ནི་ཚེ་ཕྱི་མ་ལ་སོགས་པ། ཚེ་སྔ་མ་ལ་སོགས་པ། ཚེ་སྔ་ཕྱི་འདི་བ་གི་རྒྱུ་མཚན་ཟིག་ག་བརྟེན་ནས་མ་ཤེས་ན་བ་གི་མྱིག་གིས་རིག། རང་གི་སྐྱེ་བ་སྔ་མ་རང་གི་མྱིག་གིས་མི་རིག་གམ། རང་གི་སྐྱེ་བ་ཕྱི་མ་ཤི་སོང་ན། དབུགས་ཆད་སོང་ན་རང་གི་སྐྱེ་བ་ཕྱི་མ་རང་གིས་མི་ཤེས་གམ། དེ་ལོ་རྒྱུ་མཚན་ཟིག་ག་བརྟེན་ནས་ད་ཁི་གི་དེ་ཤེས། དེ་ལྟ་བུའི་ཁི་གི་གནས་ལུགས་མང་བོ་ཁི་གི་རྒྱུ་མཚན་ལ་བརྟེན་ནས་ཤེས་དགོས་ནོ་གི་ཚད་མ་རིག་པ་རེད། ཚད་མ་རིག་པ་དེ་ཁི་གི་ཤེས་དགོས་ནོ་ཟིག་རེད། དེ་རིང་ནངས་ཁ་དཔྱད་པ་གཏོང་ནི་ཟིག་ཡིན་ན་བ་གི། ཡི་གེ་ཤེས་ན་ལ་ཚད་མ་རིག་པ་མ་ཤེས་ན་བ་གི། འུ་ཚོ་བ་གི་ཅིག་སྐད་ཆ་ཟིག་བཤད་ན་ལ་དེ་མོ་རྣོན་པོ་ཟིག། དེ་མོ་ནུས་པ་ཡོད་ནི་ཟིག་བཤད་ཐལ་འགྱོ་ནི་མ་རེད། ཚད་མ་རིག་པ་མེད་ན། སྐྱ་བ་འདི་ད། འདི་ཁོ་ཐོན་རྒྱལ་པོ། སོག་པོ་ཁོ་ཐོན་རྒྱལ་པོ་ལིང་ཤན་ཡོང་ནི་སྐབས་ས་སྐྱ་བ་འདི་ད་གདན་དྲངས་ནས་སོང་། ས་སྐྱ་བ་འདི་ད་ཁ་བརྡ་བྱས་ཏེ་ད་བ་གི་ས་སྐྱ་བ་འདི་ད་རྒྱུ་མཚན་བ་གི་དྲིས་ནས་བ་གི་ས་སྐྱ་བ་འདི་ད་གི་དེ་ལན་བཏབ་ནི་ཐོ་བ་གི་ཡ་མཚན་ཡིན་ནི་རེད། དེ་གི་ད་འདི་ཁོ་ཐོན་རྒྱལ་པོ་ཆི་ཟིག་ཟེར་ནི་རེད། བོད་ཀྱི་བ་འདི་ཁ་བརྡ་རེད། ད་བོད་གི་གྲྭ་བ་ཆོ་ད་ཤེས་གི་བ་གི་ཁ་ད་བདེ་གི་རེད། ཁ་བདེ་ཆེ་པོ་རྒྱུ་མཚན་ཆི་ཟིག་རེད། གཏན་ཚིགས་རིག་པ་ལ་བརྟེན་ནས། བོད་གི་བ་གི་མཁས་པ་ཆོ། བོད་གི་དགེ་བཤེས་ཆོ་དེ་བ་གི་ཚིག་རྣོ་ནོ། དེ་རྒྱུ་མཚན་ཆི་ཟིག་རེད། ཚད་མ་རིག་པ་སྦྱོང་བ་ལ་བརྟེན་ནས་བྱུང་ནི་ཟིག་གཞུང་ལུགས་རྣམ་དག་ཅིག་ཡིན་མིན་དེ་ལ་བ་གི་ཚད་མ་རིག་པ་གི་བརྟག་དཔྱད་བྱས་ནས་ད་ཤེས་དགོས་ནི་ཟིག་རེད། དེས་ན་ཚད་མ་ཡིན་དང་མིན་ད་ཤེས་དགོས་ནི་ཟིག་རེད། བག་ཆགས་དག་རེད། གཞུང་དཔའ་བོ་ལྔ་གི་བ་གི་ཐོག་མ་ཁི་ཀ་ཚད་མ་རིག་པ་སྦྱང་དགོས་ནོ་རྒྱུ་མཚན་ན་ལ་ཁི་ཀ་ལག་ཆ་དག་རེད། ཚད་མ་རིག་པ་གི་ལག་ཆ་དེ་ཡོད་སོང་ན་ད་གཞུང་ལུགས་ཆེན་པོ་ད་ཕར་ཕྱིན་དབུ་མ་དེ་ཆེ་འདི་མོ་འདི་བ་གི་བཤད་པ་བཏང་ན་ད་ཁི་ཀ་དེ་བློ་རིག་པ་ཡོད་སོང་རེད། དེ་ཐབས་ཡོད་སོང་རེད། དཔའ་བོ་ལྔ་གི་བ་གི་དང་པོ་ཁི་ཀ་ཚད་མ་རིག་པ་འཇོག་གོ་ནོ་རྒྱུ་མཚན་ན་ལ་རེད། རིག་གནས་ལྔ་གི་ནང་གི་བ་གི་ཚད་མ་རིག་པ་འཇོག་གོ་ནོ་རྒྱུ་མཚན་ན་ལ་རེད། ཚད་མ་གཉིས་པ་སྒྲ་ཚད་བཟོ་བོ་ཟེར། བཟོ་རིག་པ་འདི་ལ་བ་གི་མང་བ་ཡོད་ནི་རེད། ལུས་ཀྱི་བཟོ། ངག་གི་བཟོ། ཡིད་ཀྱི་བཟོ་ཟེར། ལུས་བཟོ་ཆི་ཟིག་རེད། ལུས་ཀྱི་ལག་པ་ལས་རྒྱུ་འདི་ཚང་མ་ལུས་བཟོ་གི་ཁོངས་གཏོགས་རེད། བྲོ་ལ་སོགས་པ་འཁྲབ་རྒྱུ། ལུས་ཀྱི་རྣམ་འགྱུར་ལ་སོགས་པ་སྟོན་རྒྱུ། འདི་ཐམས་ཅད་པོ་ལུས་བཟོ་གི་ཁོངས་གཏོགས་རེད། ངག་བཟོ་གང་རེད་ཅེ་ན་གླུ་ལེན་རྒྱུ། རྩོམ་རྒྱག་རྒྱུ། འདི་ཐམས་ཅད་པོ་ངག་གིས་བཟོས་ནི་རེད། རྩོམ་རིག་ལ་སོགས་པ་འདི་ཐམས་ཅད་པོ་ངག་བཟོ་གི་ཁོངས་གཏོགས་རེད། ཡིད་བཟོ་ཆི་ཟིག་རེད་ཅེ་ན་དེ་ཁི་ཀ་རྩ་བ་རེད། སེམས་པའི་ལས་མེད་ན་བ་གི་ལུས་ངག་གི་ལས་གཉིས་ཀ་བ་གི་སེམས་ལ་བརྟེན་དགོས་གི་མོ། སེམས་མ་མ་ཤར་ན་བྱ་བ་དེ་ལས་ས་འགྱོ་ནི་མ་རེད། སེམས་མེད་ནི་ཟིག་གི་བ་གི་ལུས་བ་གི་འགུལ་ས་འགྱོ་ནི་མ་རེད། དེ་ནི་དེ་རྒྱལ་པོ་ལྟ་བུ་སེམས། དེ་ན་ཡིད་བཟོ་བ་གི་ད་དེ་ཐམས་ཅད་པོ་ལ་ཁྱབ་ཡོད། ལུས་བཟོ་ངག་བཟོ་གང་ཡིན་ན་ལ་ཁི་ཀ་ཡིད་བཟོ་གཙོ། དེ་ནི་བཟོ་རིག་པ། ད་མཐར་ཆ་ན་བ་གི་ད་མགར་ར་ཁང་བཟོ་ལ་སོགས་པ། ཁང་བ་ལས་རྒྱུ། ལྷ་བཟོ་ལ་སོགས་པ། རི་མོ་རྣམ་པ་སྣ་ཚོགས་པ། གོན་རྒྱུ་བཟོ་རྒྱུ་ལ་སོགས་པ་འདི་ཐམས་ཅད་པོ་བཟོ་རིག་པ་གི་ཁོངས་གཏོགས་རེད། འདི་རྒྱ་ཆེན་པོ་ཟིག་བཟོ་རིག་པ་ཁེར་བ་གི་བཤད་བཏང་ན་དེ་རིང་ནངས་ཀ་གི་ཚན་རིག་ལ་སོགས་པ་ཐམས་ཅད་པོ་བཟོ་རིག་པ་གི་ཁོངས་གཏོགས་པ་མ་གཏོགས་པ་བ་གི་ད་དེ་ནང་བ་གི་མ་ཆུད་ནི་ཟིག་བ་གི་ཡོད་ནི་མ་རེད། བཟོ་རིག་པ། འཇིག་རྟེན་གི་བ་གི་བྱ་བ་འདི་ཐམས་ཅད་པོ་མདོར་བསྡུས་ན་བ་གི་བཟོ་རིག་པ། ཞིང་ལས། འབྲོག་ལས། བཟོ་ལས་ལ་སོགས་པ་ཐམས་ཅད་བཟོ་རིག་པ་གི་ཁོངས་གཏོགས་རེད། དེ་གཞུང་དུ་བྱས་ནས་ད་བཟོ་རིག་པའི་གཞུང་ལུགས་ཟེར། དེ་གི་གསོ་བ་རིག་པ། སྨན། མྱི་བ་གི་འུ་ཚོ་ཆི་ཟིག་འདི་གོ་ནི་རེད། ཁི་ཀ་སྐྱེ་རྒ་ན་འཆི་ཟིག་མྱི་ཟིག་ཡིན་དུས་ཁི་ཀ་དེ་ནད་འབྱུང་། ཁི་ཀ་ཕྱི་འབྱུང་བ་ལ་བརྟེན་ནས་ནང་བ་གི་འུ་ཚོ་ཁི་ཀ་ནང་རྐྱེན་ལ་སོགས་པ། འབྱུང་བ་འཁྲུགས་པ་ལ་སོགས་པ་འདི་ལ་བརྟེན་ནས་ཁི་ཀ་ནད་མང་བ་འབྱུང་གི་ཡོད། དེ་ནད་དུ་བཅོས་རྒྱུ་བ་གི་ཁི་ཀ་ཕུང་པོ་བདེ་ཐང་ཡོང་རྒྱུ། དེའི་ཆེད་ལ་གསོ་བ་རིག་པ་འདི་བྱུང་རེད། འུ་ཚོ་བོད་ཀྱི་གསོ་བ་རིག་པ་ལ་རྒྱ་ནག་གི་བླངས། ད་དཔེ་མཚོན་བྱས་ན་འུ་ཚོ་རྩ་ལྟ་རྒྱུ་ལ་སོགས་པ་འདི་ཐམས་ཅད་པོ་རྒྱ་ནག་གི་ཡོང་གི་རེད། དེའི་མན་ཆད་ཀྱི་ཀླུ་སྒྲུབ་ཀྱི་ཡན་ལག་བརྒྱད་པ་ལ་སོགས་པ་འདི་རྒྱ་གར་གྱི་བོད་ཀྱི་སྨན་གྱི་རིག་པ་དེ་གསོ་བ་རིག་པ་གི་ཡོང་གི་རེད། སྨན་གྱི་རྒྱུད་བཞི་ལ་སོགས་པ་དེ་གཡུ་ཐོག་ཡོན་ཏན་མགོན་པོ་ལ་སོགས་པ་འདི་མོ་འདི་ཐམས་ཅད་པོ་བོད་རང་གི་བོད་ཀྱི་རང་ས་གི་སྨན་པ་མཁས་པ་རེད། འདི་མོ་ཐམས་ཅད་པོ་བོད་ཀྱི་ཕྱོགས་གཅིག་ག་འདི་རེད། གསོ་བ་རིག་པ། དེ་རིང་ནངས་ཀ་འཛམ་གླིང་ན་བ་གི་ཐུན་མོང་མ་ཡིན་པ་ཟིག་ག་བརྩི་གི་ཡོད་ནི་ད་དེ་རེད། བོད་སྨན་དེ་ལོ་བ་གི་རྒྱལ་མཚན་གི་གསེར་གི་ཨང་རྟགས་ཟིག་ཐོབ་ནི་རེད། དེ་མ་གཏོགས་པ་རྒྱ་གི་ཀྲུང་ཡའོ་ད་རུང་ད་ལྟའི་བར་དུ་རྒྱལ་མཚན་གི་བ་གི་བྱ་དགའ་ཟིག་བ་གི་ཐོབ་མ་མྱོང་། བོད་གི་སྨན་ར་བ་གི་དེ་ལོ་རྒྱལ་མཚན་གི་གསེར་གི་ཨང་རྟགས་ཐོབ་ནི་རེད། དེ་ནི་གི་ད་དེ་རིང་ནངས་ཀ་ས་ཆ་ཕྱོགས་ཕྱོགས་ན་བོད་གི་སྨན་ཁང་བཙུགས། དེ་བོད་གི་གསོ་བ་རིག་པ་སྦྱངས་ནི་གི་མང་ཡོད་གི། གསོ་བ་རིག་པ་སྒྲ་ཚད་བཟོ་གསོ། སྒྲ་ཚད་མ་བཟོ་གསོ་ནང་དོན་རིག་པ། དེ་སྔ་མ་ནང་དོན་རིག་པ། ནང་ཟེར་གོ་ནི་ཆི་ཟིག་རེད་ཟེར་ན། ཕྱི་སྣོད་ཀྱི་འཇིག་རྟེན། ནང་བཅུད་ཀྱི་སེམས་ཅན་ཟེར། ནང་ཟེར་གོ་ནི་སེམས་ཅན་ལ་གོ་གོ་ནི་རེད། དེའི་ནང་གི་བ་གི་བྱེ་བྲག་ཆི་ཟིག་རེད། སེམས་ལ་གོ་གོ་ནི་རེད། འོ་ན་ནང་དོན་རིག་པ་ཆི་ཟིག་རེད་ཟེར་ན། སེམས་ཅན་གི་བ་གི་ཆགས་ཚུལ། སེམས་ཅན་གི་གནས་ལུགས། སེམས་ཀྱི་གནས་ལུགས། དེ་ཐམས་ཅད་པོ་གཏན་ལ་འབེབས་རྒྱུ་བོ་དེ་ན་ནང་དོན་རིག་པ་ཟེར། དེ་ནི་ནང་དོན་རིག་པ་ད་གི་རིག་གནས་ཀྱི་ནང་གི་གཞི་རྩ་ལྟ་བུ་རེད། ད་དེ་རིང་ནངས་ཀ་哲学ཟེར་གོ་ནི་མཚན་ཉིད་རིག་པ། དེ་ཐམས་ཅད་པོ་བ་གི་ནང་དོན་རིག་པ་གི་ནང་གི་གཙོ་བོ་ཟེར། འཇིག་རྟེན་ཁམས་ཀྱི་བྱེད་ལུགས་ལྟ་བུ་ཡིན་ན། འུ་ཟོ་མི་རྟག་པ་ཟེར་ནས། འདུས་བྱས་ཐམས་ཅད་མི་རྟག་པ། ཟག་བཅས་ཐམས་ཅད་སྡུག་བསྔལ་བ། ཆོས་ཐམས་ཅད་བདག་མེད་པ། མྱ་ངན་ལས་འདས་པ་ཞི་བ་ཟེར། ལྟ་བཀའ་རྟགས་ཕྱག་རྒྱ་བཞི། དེ་བཤད་ལས་ཁྱེར་སོང་ན་ཆི་ཟིག་རེད་ཟེར་ན། བ་གི་འཇིག་རྟེན་གི་གནས་ལུགས་ཟིག་བཤད་ནི་རེད། བ་གི་མཐར་ཐུག་གི་གནས་ལུགས་ཟིག་བཤད་དགོས་རེད། འདུས་བྱས་ཐམས་ཅད་མི་རྟག་པ། འདུས་བྱས་ཟེར་གོ་རྒྱུ་རྐྱེན་ལས་བྱུང་བའི་དངོས་པོ་ཟིག་ག་འདུས་བྱས་ཟེར་གི། རྒྱུ་རྐྱེན་ལས་བྱུང་བའི་དངོས་ཟིག་ཡིན་ན་ཁི་ཀ་འཇིག་རྒྱུ་ཁི་ཀ་ངེས་ཅན་ཡིན། སྐྱེས་བཏང་ནས་ཟིག་ག་མི་འཇིག་རྒྱུ་ཟིག་བ་གི་ཡོད་ནི་མ་རེད། འཛམ་གླིང་ཆེན་པོ་ལྟ་བུ་ཡིན་གྱི་ན། དེ་རིང་ནངས་ཀ་ཚན་རིག་པ་ཨ་ནི་གི་བ་གི་དཔྱད་པ་བཏང་ནི་ཡིན་ན། འདི་ས་སྒང་འདིའི་ལོ་ཚོད་ཆི་རེད་ཟེར་ན། བ་གི་མི་ལོ་དུང་ཕྱུར་150གི་ཁི་ཀ་ཚེ་ཚད་རེད། འདི་འུ་ཟོ་ས་སྒང་འདིའི་ཚེ་ཚད། ད་དེ་མོ་ཟིག་ག་ནས་ནི། དེ་རིང་ནངས་ཀ་ཆི་མོ་ཟིག་ག་བུད་སོང་ཟིག་ཟེར་ན། མི་ལོ་དུང་ཕྱུར་43བུད་སོང་ཟིག། དེའི་འཕྲོ་ན་ད་རུང་མྱི་ལོ་དུང་ཕྱུར་100འདྲ་འདྲ་100ལྷག་ཟིག་ཡོད། འདི་ཁི་ཀ་ས་སྒང་གི་ཁི་ཀ་ལོ་ཚོད་རེད། ས་སྒང་ལ་སྐྱེ་རྒྱུ་ཟིག་ཡོད། འཇིག་རྒྱུ་ཡོད། ས་སྒང་ལ་ཕན་ཆད་ལ་མ། དུས་ལ་བབ་ན་རི་དང་རྒྱ་མཚོ་ཡང་འཇིག་ཟེར་ནས་བཤད་རྒྱུ་ཡོད་ནོ། ཁྱེད་ཀྱི་ནང་དུ་བཤད། ཉི་མ་ལ་ལ་ཁི་ཀ་འཇིག་རྒྱུ་ཡོད་ཟེར་ནས་ད་ཚན་རིག་པ་ཨ་ནི་གི་བཤད་གི། ཉི་མ་ཁི་ཀ་བ་ཅིག་ཁི་ཀ་ནང་གི་བ་གི་འབར་རྒྱུ་བོ་དེ་རྫས་དེ་ཚར་སོང་དུས་འོད་མེད་སོང་ནི་རེད། འོད་མེད་སོང་དུས་ད་ཉི་མ་ཚར་སོང་ནི་རེད། ཉི་མ་མེད་སོང་། ཉི་མ་ཟླ་བ་ལ། ད་འུ་ཟོ་ཚེ་ཚད་བ་གི་རིང་ཐུང་ཡོད་ནོ་མ་གཏོགས་པ། སྐྱེས་བཏང་ནས་ཟིག་ག་མི་འཆི་རྒྱུ་ཟིག་དང་མི་འཚར་རྒྱུ་ཟིག་ཡོད་ནི་མ་རེད། དེ་ཁི་ཀ་མཚན་ཉིད་རིག་པ་གི་ནང་གི་གཞི་རྩ་ཟིག་བཤད་གོ་ནི། འུ་ཟོ་ཆོས་ལུགས་གི་ནང་ལ་བཤད་གོ། འདུས་བྱས་ཐམས་ཅད་མི་རྟག་པ་རེད། མི་རྟག་ཟེར་གོ་ནོ་རྟག་གི་བ་གི་བསྡད་བཏང་རྒྱུ་མེད་གི། དེ་ལ་རགས་པའི་མི་རྟག་པ་ཟིག་དང་ཕྲ་བའི་མི་རྟག་པ་ཟིག་བཤད་རྒྱུ་ཡོད་ནི་ཡོད་ནི་རེད། རགས་པའི་མི་རྟག་པ་ཡིན་གྱི་ན། ད་དཔེ་མཚོན་གྱི་ན་མྱི་ཟིག་ཡིན་གྱི་ན་སྐྱེས་བཏང་ན་ཧ་ལམ་ད་ལོ་50 60 70གི་ར་ཚེ་ཚད་ཡོད་ནོ། བསྡད་བཏང་ནོ་དེ་དེའི་སྔ་མ་ཟིག་ད་ཁུར་འགྱོ་ནི་རེད། ཚེ་ཚད་ཡོད་ནོ། དེ་མོ་ཟིག་ད་མི་རྟག་པ་རེད། དེ་མོ་ཟིག་དེ་ནི་མ་རེད། མི་རྟག་པ་རེད་གོ་ནོ། སྐད་ཅིག་སྐད་ཅིག་ཏུ་འཇིག་གི་ཡོད་ནོ། འཇིག་གི་ཡོད་ནོ་དེའི་དོན་ན་བ་གི་མི་རྟག་པ་རེད། སྐྱེ་བའི་དུས་དེ་ཉིད་ལ་འཇིག་པ། སྐྱེས་བཏང་ནི་དེ་ནང་གི་ད་འཇིག་བཏང་། འཇིག་བཏང་། དེ་ན་བ་གི་མ་ཤི་ཟིག་ར། དེ་ན་མ་ཤི་ཟིག་ར་བ་གི་འགྱུར་གི་འགྱུར་གི་འདྲ་བ། རང་ད་ལྟ་བ་ཡིན་གྱི་ན། སྐྱེས་བཏང་ནོ་ད་ད་ལྟ་གི་མྱི་གཉིས་ཀ་བ་གི་ད་བལྟས་ན་བ་གི་སྐྱེས་གི་ནི་འདྲ་འདྲ་ཟིག་གི། ད་དབང་པོ་མི་འདྲ། བསམ་པ་མི་འདྲ། དེ་ཐམས་ཅད་པོ་འགྱུར་སོང་ནི་དང་། སྐྱེ་བའི་ཐ་མ་ཟིག་འཆི། འཆི་ཟིག་ཟིག་རེད། འཁོར་ལོས་སྒྱུར་བའི་རྒྱལ་པོ་ཡིན་ན། ཕྱུག་པོ་ནོར་ལྡན། རྒྱལ་པོ་སྟོབས་ལྡན། སྐྱེ་འཆི་བ་གི་ཐབས་ཡོད་ལ། འཆི་བ་ཟེར་ནི་མགོ་ཐོག་ག་འབབ་རྒྱུ་ཡོད། སུ་ཡིན་ན་ལ་འདྲ་མཉམ། མྱི་ཐམས་ཅད་པོ་སྐྱེ་འཆི་ཟེར་ན་བ་གི་འདྲ་མཉམ་མ། དེ་ཡོད་ནི་མ་རེད། ཁོ་ནོམ་པ་ཡོད་གི་ར་བ་གི་སྲོག་ལས་བཏང་ས་འཇོག་གི་བསམ་མི་དེ་མོ་དཔེ་ཡོད་ནི་མ་རེད། ཁྱོད་ནོམ་པ་ཡོད་གི་ལ་སྲོག་ལས་ས་འཇོག་གི་མ་རེད། འདིའི་ཐ་མ་བྲལ། བསགས་པའི་ཐ་མ་འཛད། སྐྱེ་བའི་ཐ་མ་འཆི། ཐམས་ཅད་པོ་གི་མཚན་ཉིད་རིག་པ་གི་ནང་བཟུང་། ད་དཔེ་ཡིན་ཟིན་མཚོན་ན་དེ་མོ་རེད། དེ་ཐམས་ཅད་པོ་ཚན་རིག་གི་ལ་ཁས་ལེན་ས་མི་འཇོན་ཟེར་བའི་བ་གི་བཤད་ཚ་འཇོན་ནི་མ་རེད། དེ་རིང་ནངས་ཀ་བ་གི་རྒྱལ་མཚམས་ན་བ་གི་རྒྱལ་ཁབ་སྤྱི་ཚོགས་ན་བ་གི་ཚན་རིག་པ་གི་ནང་གི་མཁས་པ་ཆེན་པོ་མང་བོ་བ་གི་ད་སངས་རྒྱས་ཆོས་ལུགས་ལ་བསྟོད་བསྔགས་ཡེད་གོ་ནི་རྒྱུ་མཚན་དེ་རེད། སངས་རྒྱས་ཆོས་ལུགས་གི་བ་གི་མཚན་ཉིད་རིག་པ་འདི་བ་གི་ཧ་ཅང་གཏིང་ཟབ་མོ་བ་གི་དངོས་པོའི་གནས་ལུགས་བ་གི་རྗེན་པར་དུ་བྱུང་ནི་དེ་མོ་རིག་པ་རེད་ཟེར། དེ་ག་ཧ་ནི་གི་བ་གི་བཤད་གོ། ལ་ལ་གི་དུ་ཟེར་གི་ཡོད་རེད། དེ་རིང་ནངས་ཀ་འོ་སོ་བཀའ་འགྱུར་ནང་གི་བ་གི་སངས་རྒྱས་ཕལ་པོ་ཆེ་གི་ནང་ན་བཤད་ཡོད་ནི་འདྲ། དེ་རིང་ནངས་ཀ་བ་གི་ཚན་རིག་གི་ནང་གི་ཡང་རྩེ་གི་བ་གི་བཤད་ཚུལ་དེ་གཉིས་ཀ་བ་གི་ཐོ་ཐུག་གི། དེ་གི་ལ་ལ་གི་དུ་ཟེར་ཡོད་ནི་རེད། རིག་གནས་མང་དུ་བྱུང་ནས་ད་ཤེས་རབ་ཇེ་མཁས་ལ་མ་སོང་ཟེར་གི། ལོ་2500 གི་སྔོན་ན་སངས་རྒྱས་བཅོམ་ལྡན་འདས་ཀྱིས་གསུངས་ནོ་དེའི་ཕན་ཆད་ལ་བ་གི་འདའ་མ་ཐུབ་ཟེར་གི། ཚན་རིག་གི་ལ་ཡིན་ནི་མ་རེད། ཆི་མོ་བ་གི་ཀླད་པ་གསར་ན་ཀླད་པ་མཁས་ན་ལ་དེའི་ཕན་ཆད་ལ་བ་གི་མེད་གི། ཚང་མ་བ་གི་དེ་དུས་རིང་གི་བ་གི་བཀའ་འགྱུར་གི་ནང་ན་གསུངས་དེ་ད་ཡོད་ག་འདྲ་ཟེར། འོ་སོ་བོད་ཀྱི་རིག་གནས་གཏིང་ཟབ་གི་གོ་ནི་རྒྱུ་མཚན། འཛམ་གླིང་ན་བ་གི་མྱིང་གྲགས་ཆེ་ནོའི་རྒྱུ་མཚན་ལ་དེ་ན། ནང་དོན་རིག་པ། ནང་དོན་རིག་པ་གཙོ་བོ་ཆི་ཟིག་རེད། སེམས་ཀྱི་རིག་པ་རེད། དེ་རིང་ནངས་ཀ་ཡིན་གྱི་ན། རྒྱ་གར་ར་སོང་གྲྭ་ཞིག་གི་དགེ་བཤེས་བླངས་ནས། དེ་ག་ཧ་ར་སོང་བ་གི་ཀོ་ལོམ་པི་ཡ་大学 གི་ནང་ན་བ་གི 教授 ཞིག་རེད། ད་བ་ནས་ཟིག་རྒྱལ་སྲས་ཟིག་སངས་རྒྱས་ཆོས་ལུགས་ལ་ཧོང་གི་མཁས་ནས་ཟིག་དེ་དཔེ་ཆ་ཟིག་བྲིས་ཡོད། དེ་དཔེ་ཆ་གི་མྱིང་དེ། 音的 热力学。 དབྱིན་ཇི་གི་ཡི་གེ་སྟེང་ནི། 音的热力学། 音的热力学 ཆི་ཟིག་རེད། རྒྱ་ཡིག་གི་བཤད་ན་内在革命། ཨུ་རུ་སུ་བཤད་ན་ནང་སེམས་གི་གསར་བརྗེ། ནང་གི་བསམ་པ་དེ་གསར་བརྗེ་ཡེད་རྒྱུ་ཁ་རེད། སངས་རྒྱས་ཆོས་དེ། དེ་ཡང་བསམ་པ་འདི་ཁུ་གེ་དེ་ནང་ན་ཚུད་དེ། སངས་རྒྱས་ཆོས་ལུགས་འདི་བ་གི་ཚན་རིག་ཡིན། བསམ་བློ་གི་ཚན་རིག་ཡིན་ཟེར་བ་གི་ཁུ་གེ་དེ་སྟེང་ན་བྲིས་ཡོད། ཚན་རིག་མིན་ཟེར་བ་གི་རྨོངས་དད་ཡིན་ཟེར་དེ་མོ་བཤད་ཚུལ་ཡོད་མ་རེད། བ་གི་མི་ཤེས་ནོ་བླུན་པོ་གི་བཤད་ཚུལ་ཡིན། དེ་བ་གི་རྨོངས་དད་ཡིན་ཟེར་གོ་ནོ། ཁྱོད་ཚིག་ག་ཤེས་ནོ་དེ་མོ་བླུན་པོ་གི་དེ་སྐད་ཆ་རེད། ཚན་རིག་དང་མཐུན་པ། དངོས་པོའི་གནས་ལུགས་དང་མཐུན་པ་ཡིན་ན་ཚན་རིག་ཡིན། དེ་ནི་སངས་རྒྱས་ཆོས་ལུགས་ནི་བསམ་པའི་ཚན་རིག་ཡིན་དེ་དེ་ཡོད། འཇིག་རྟེན་ན་བ་གི་ད་ཆབ་སྲིད་ཀྱི་ལམ་ལུགས་ཡིན་ན། གནའ་དང་མ་ལས་ནས་བ་གི་མྱིའི་སྤྱི་ཚོགས་འདི་ཡོད་དུས་ལས་ནས་ད་ལྟའི་བར་དུ་བལྟས་ན་ཚང་མ་གསར་བརྗེ་ཡི་གི་བསྡད་ཟིག། གསར་བརྗེ་ཟེར་གོ་ནོ་ཆི་ཟིག་རེད་ཟེར་ན་བ་གི་ད་རྒྱལ་པོ་ཟིག་དབང་བཟུང་བའི་བསྡད་བཏང་ན། ད་དེ་ནང་ན་མི་འགྲིག་ནོ་མི་འཐད་ནོ་བ་གི་མི་མང་གི་མི་དགའ་ས་དེ་མོ་མང་བ་ཟིག་ཡོད་གི། རིམ་གྱིས་རིམ་གྱིས་ཡོད་ཀྱི་རེད། དེ་ཕྱི་ན་མི་མང་ཡར་ར་ལངས་ད། བག་ཆགས་བཟུང་བ་གི་ད་ཐབས་ཡ་ཧ་ར་ད་རྫོགས་གཏོང་རྒྱུ་ཡོད། དེ་སྲིད་གཞུང་རྙིང་བ་ད་རྫོགས་བཏང་། ཡང་སྲིད་གཞུང་སོ་མ་བཙུགས་བཏང་། སྲིད་གཞུང་སོ་མ་དེ་བཙུགས་བཏང་ན་ད་མང་མཐའ་ལོ་100་ཤོག་ཆ་རེད། ཉུང་མཐའ་ལོ་ད་20 30་རེ་སོ་བསྡད་ལེ། ཡང་སྔོན་འགོ་འགོ་ཡིན་ན། ཐམས་ཅད་པོ་མཉམ་པར་འཇོག་ནི་རེད། བས་སང་ང་འདང་རྒྱབ་པའི་ད་བྱ་བ་ཆི་ཟིག་འདི་ན་ལ་གི་བས་སང་གི་དེ་ཁེ་ཕན་ལ་འདང་རྒྱབ་པའི་དེ་གི་ལས་ན་བས་སང་གི་དེ་ཧྲ་རི་ཟིག་དེ་བ་གི་ལས་ཁུངས་དེ་བ་གི་སྲིད་གཞུང་དེ་བ་གི་ཡིན་ན་རང་ང་འགྱོ་རྒྱུ་རེད། གལ་ཏེ་དེ་ནང་གི་བྱ་བ་སྤྱོད་པ་བཙོག་པོ་བ་གི་དེ་མོ་དེ་ན་བ་གི་རིམ་གྱིས་རིམ་གྱིས་མི་མང་གི་མི་དགའ། མ་དགའ་དུས་བ་གི་ངོ་ལོག་བྱེད། ངོ་ལོག་བྱེད་ནི་མཐའ་གཅིག་ང་བ་ད་མཚོན་ཆ་བཟུང་བ་གི་ངོ་རྒོལ་བྱེད་ཀྱི། དེ་གསར་བརྗེ་ཟིག། ཡང་ད་ཞིག་གི་སྲིད་གཞུང་དེ་ཡང་རྫོགས་གཏོང་རྒྱུ། སྲིད་གཞུང་རྫོགས་བཏང་ཡང་སོ་མ་ཟིག་ཚུགས་ནི་རེད། དེ་བཞིན་དུ་ཁི་ཀ་སྤྱི་ཚོགས་འདི་ཁི་ཀ་ཡང་རྒྱལ་རབས་རྒྱལ་ཚོགས་པ་དེ་གི་ཕྱི་རེད། གསར་བརྗེ་བྱས་ནས་ཡོང་ནི་རེད། འཛམ་གླིང་སྤྱིའི་ལོ་རྒྱུས་བལྟས་ན་དེ་རེད། ཀྲུང་གོ་གི་ལོ་རྒྱུས་ལ་ལ་དེ་རེད། གསར་བརྗེ་ཟེར་གོ་ནི་དེ་རེད། སྲིད་གཞུང་གསར་བ་ཟིག་གིས་བཏང་། ཆབ་སྲིད་གསར་མ་སོ་མ་ཟིག་ལས་བཏང་ནི། དེ་གསར་བརྗེ་ཟེར། འོན་ཀྱང་གསར་བརྗེ་ཆི་མོ་ཟིག་ཡིན་ན་ལ་བ་གི་འཇིག་རྟེན་འདི་བ་གི་ཧ་ནི་གི་བ་གི་འདོད་ནི་ཟིག་ད་ཐང་བོ་འདོད་ཐོག་བ་གི་མི་འཇོ་ནི་རྒྱུ་མཚན་གང་ང་བ་གི་རེད། བདེ་འཇགས་མི་ཡོང་ནི་རྒྱུ་མཚན་ཆི་ཟིག་རེད། མི་དམངས་ཐམས་ཅད་པོ་འདྲ་མཉམ་མི་ཡོང་ནི་རྒྱུ་མཚན་ཆི་ཟིག་རེད། དབང་ཆེ་ནོ་གི་དབང་ཆེ་གི། དབང་མེད་ནོ་གི་དབང་མེད་གི། ཕྱུག་པོ་ཡིན་ནོ་གི་ཕྱུག་པོ་བ་གི་ཅང་ཕྱུག་གི་བ་གི་ཐོང་གི། ཉམ་ཆུང་ཡིན་ཧ་ཅང་ཉམ་ཆུང་། ས་གཞི་གོན་རྒྱུ་ལ་མེད་ནི་བ་གི་སྡུག་མྱོང་གི། ཉེ་ད་ཐམས་ཅད་པོ་འདྲ་མཉམ་ཡིན་དགོས་ཀྱི་རེད་མོ། སངས་རྒྱས་ཆོས་ལུགས་ལ་འདྲ་མཉམ་གྱི། གུང་ཁྲན་རིང་ལུགས་ལ་འདྲ་མཉམ་ཡིན་གྱི་དེ་བཤད་དགོས་གོ། འོན་ཀྱང་དེ་འདྲ་མཉམ་དུ་ཡོང་ཐུབ་ས་འཇོན་ནི་ཟིག་མ་རེད། ལམ་ལུགས་ཀྱི་སྟེང་ནས་འདྲ་མཉམ་གཏོང་རྒྱུ་དེ་དཀའ་མོ་རེད། འུ་ཚོ་སངས་རྒྱས་ཆོས་ལུགས་ཀྱིས་བཤད་ན་ལས་ལས་འཇིག་རྟེན་སྣ་ཚོགས་ཀྱི་རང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 ་ལས་བསགས་ནོ་དེ་ཆི་མོ་ཟིག་ན་ཀྱང་། བོད་ཀྱི་རྒྱལ་པོ་ཟིག་དབུལ་ཕྱུག་ལན་གསུམ་དུ་སྙོམས་ཟིག་རེད་བ་གི། ད་མང་མང་གི་དེ་རྒྱུ་ནོར་པ་ཐམས་ཅད་པོ་སོགས་དང་བཀའ་རྒྱབ་དང་ཧ་ནས་དབུས་དང་། ཉམ་ཆུང་བ་དབུས་རེད་དེ་གི་ཞིག་རེད། ཐེངས་གསུམ་མ་ཞིག་རེད་བ་གི། དེ་གི་གོ་མ་ཆོད། དེའི་རྒྱུ་མཚན་ཆི་ཟིག་ལོ་ཆ་ཚིག་གི་ཡང་ཞིག་ཞིག་གོ་གོ་བ་ཅིག་གོ་ཉམ་ཆུང་ཉམ་ཆུང་རེད། དེ་ན་དེ་ཆི་ཟིག་རེད་ཟེར་ན་བ་གི། འཚོ་བ་འདི་ཐབས་མ་མཁས་ནི་རྒྱུ་མཚན་ལ་ལ་ཞིག་རེད། ད་གཙོ་བོ་ཁི་ཀ་ལས་དབང་གི་བ་གི་ཁི་ཀ་དེ་ཡིན། དེ་ཁི་ཀ་བ་གི་ཧུར་བརྩོན་ཁི་རེ་ལ་རག་ལས་ཡོད་ནི་ཟིག་མ་རེད། དེ་ལྟ་བུའི་འཇིག་རྟེན་གྱི་བྱ་བ་འདི་ཆི་མོ་ཟིག་ཨ་ཙ་ཟིག་གཏོང་རྒྱུ་ཡིན་ན་ཨ་ཙ་ཟིག་གི་འཇོན་མི་ཐུབ་ནི། དེའི་རྒྱུ་མཚན་ཆི་ཟིག་རེད། སྤྱི་ཚོགས་ཟེར་གོ་ནོ་དེ་མྱི་གི་ཚོགས་པ་ཟིག་རེད། མྱི་མང་བོ་ཚོགས་སྟངས་རེད་ཟིག་ག་མྱི་མང་བོ་གི་བྱ་བ་ཟིག་ཡིན་ན་སྤྱི་ཚོགས་ཟེར་གི་རེད། སྤྱི་ཟེར་གོ་ནོ་དེ་མྱི་མང་ང་གོ། དེ་ན་མྱི་གི་རྩ་བ་ཆི་ཟིག་རེད་ཟེར་ན་སེམས། ཨོ། མྱི་བ་གི་ཚང་མ་བསམ་པ་མི་འདྲ་ནི་སྟབས། དེའི་སྟབས་ཀྱིས་ད་བ་གི་འདྲ་མཉམ་བདེ་འཇགས་ཡོང་ས་ཡིན་མ་རེད། ལ་ལ་བ་གི་བསམ་པ་བཟང་། ལ་ལ་བསམ་པ་ངན། ལ་ལ་གཡོ་སྒྱུ་ཆེ། ལ་ལ་གི་དྲང་མོ་ཡིན། ད་དེ་མོ་ཞིག་ལས་བ་གི་སྤྱི་ཚོགས་ཀྱི་སྟེང་དུ་བ་གི་གནད་དོན་མང་བ་བྱུང་དང་། དེས་ན་གཙོ་བོ་ཆི་ཟིག་ཡིན་གོ་གི་ཟེར་ན་བ་གི། སངས་རྒྱས་བཅོམ་ལྡན་འདས་ཀྱིས་ད་བ་གི་སྤྱི་ཚོགས་འདི་ཨ་ཙ་ཟིག་གི་གཏོང་དགོས་ན་མྱི་གི་བསམ་པ་འདི་གཙོ་བོ་རེད། འདི་ཨ་ཙ་ཟིག་གི་གཏོང་དགོས་གི་ཟེར་རེད། ད་སངས་རྒྱས་ཆོས་ལུགས་དེ་དེ་བཞིན་རེད། དེ་གི་ད་དེ་ནང་ན་ནང་གི་གསར་བརྗེ་ཟེར་གོ་ནོ་རྒྱུ་མཚན་འདི། འཛམ་གླིང་ན་ཁི་ཀ་སེམས་བ་གི་བཅོས་བསྒྱུར་ཡེད་རྒྱུ་བ་གི་ཇེ་བཟང་ང་གཏོང་རྒྱུ་དེ་སངས་རྒྱས་བཅོམ་ལྡན་འདས་ཀྱིས་དེ་ཁི་ཀ་ལམ་སྤེལ་ནི་རེད་ཟེར། དེ་ནས་ད་བ་གི་ཁོང་གི་བ་གི་ཕན་ཐོགས་སོང་ང་ཟེར། དཔེ་མཚོན་བྱས་ན་འཛམ་གླིང་ལྟ་བུ་ཟིག་ན་དང་མ་སངས་རྒྱས་བཅོམ་ལྡན་འདས་ཀྱི་རྫ་གི་བ་གི་ལོ་200 300 གི་མཚམས་མ། འདི་རྒྱ་གར་གི་འདི་ཆི་ཟིག་ན་ཆོས་རྒྱལ་མྱ་ངན་མེད། ཆོས་རྒྱལ་མྱ་ངན་མེད་ཀྱི་རིང་བ་གི་རྒྱ་གར་གི་སངས་རྒྱས་ཆོས་ལུགས་བ་གི་ཧོང་གི་དར་སོང་། དེ་རིང་ནངས་ཀ་ཧུའེ་གི་ས་ཆ་ཧར་ཆེ་གི་བ་གི་སངས་རྒྱས་ཆོས་ལུགས་ཨ་ལ་པོ་གི་བ་གི། དེ་རིང་ནངས་ཀ་གི་ཕི་འདི་ཆི་ཟིག་ན། བན་ཤི། ད་དེ་ཡ། ཕལ་ཆེར་ཟིག་བ་གི་སངས་རྒྱས་ཆོས་ལུགས་དར་སོང་། དེ་གི་ད་འཛམ་གླིང་ལྷོ་ཕྱོགས་ན་བ་གི་ད་འུ་ཚོ་འདི་སིང་ག་ལ། འདི་ཨིན་རྡོ་ནི་ཤི་ཡ། དེ་ནང་ན་དེ་ཟིག་ཡོད། དེ་དེ་གི་བ་གི་མྱི་ཟ་གི་ཡོད་ནི་ས་ཆ་རེད་ཟེར། མྱི་ཟ་གི་ཡོད་ན་ཁི་ཀ་སྡེ་བ་སྡེ་བ། ད་ཁོ་མཚོན་བྱས་ན་ཚོ་བ་ཚོ་བ་བ་གི་འཐབ་འཁྲུག་བྱས་ཡོད། འཐབ་འཁྲུག་བྱས་ལས་བ་གི་དགྲ་བཟུང་བཏང་ན་བ་གི་ཤི་ལས་ཤ་ཟ། ད་དེ་མོ་དེ་ཕན་ཚུན་བ་གི་མྱི་གི་ཤ་ཟ་གི་ཡོད་ནི། དེའི་མྱིང་ང་སངས་རྒྱས་ཆོས་ལུགས་ཀྱི་སྲིན་པོ་ཟེར། སྲིན་པོ་ཟེར། སྲིན་པོ་མི་བཟད། ད་ ད་མི་ཟ་ནོ་གི་མྱི་རིགས་དེ་སྲིན་པོ་ཟེར། དེ་མ་གཏོགས་པ་དེ་ཕན་ཆད་ལ་སྲིན་པོ་ཟེར་ནི་ཡོད་ནི་མ་རེད། འདི་ལ་སྲིན་པོ་ལང་ཀ་མགྲིན་བཅུ་གི་གྲོང་ཁྱེར་གང་ན་ཡོད་གི་ཟེར་ན། ད་དེ་རིང་ནངས་ཀ་བ་གི་ཨིན་རྡོ་ནི་ཤི་ཡ་དེ་ཡིན་ཏེ། ངོས་འཛིན་གོ་གི། ད་སིང་ག་ལ་སོགས་ལ་དེ་ཡིན། དེ་མོ་བ་གི་གདུག་རྩུབ། མྱི་ཕན་ཚུན་བ་གི་ཟ་གི་ཡོད་ནོ་བ་གི། དེ་མོ་གདུག་རྩུབ་གི་བ་གི་མྱི་རིགས་ཟིག་རེད། ད་ལ་དེ་གི་སངས་རྒྱས་ཆོས་ལུགས་སྤེལ་བཏང་བ་གི་ཞི་བདེ་གི་རྒྱལ་ཁབ་གི་ལོག་སོང་རེད། ད་མྱི་ཟ་རྒྱུ་ཧར་ཞོག་པ་དང་། ད་བ་གི་འཁྲུག་པ་ཟིག་ལ་མི་སོང་། ད་བ་གི་འཛམ་གླིང་འཁྲུག་ཆེན་ཐེངས་གཉིས་པ་གི་སྐབས་འདི་ཐམས་ཅད་པོ་ཅང་གི་བྱ་བ་ལ་མ་སོང་བའི་རྒྱལ་ཁབ་ཟིག་རེད། དེ་རིང་ནངས་ཀ་ཐུག་ཚེ་ཞི་བདེ་གི་རྒྱལ་ཁབ་རེད། དེ་སིང་ག་ལ་ར་འདི་ཚོ་ཚང་མ། འབར་མ་ལ་སོགས་པ་སངས་རྒྱས་ཆོས་ལུགས། འུ་ཚོ་ཡིན་ན་ལ་བ་གི་དེ་དང་མ་བ་གི་དེ་ལོ་རྒྱུས་ལ་བལྟས་ན། ད་ཞེ་གི་བ་གི་གདུག་རྩུབ་ཆེ་ནི་བ་གི། ད་ཧ་ཅང་གཅན་གཟན་རི་དྭགས་བསད་ལས་བ་གི། ནང་གི་གཅན་གཟན་རི་དྭགས་བསད། ཕྱི་གི་བ་གི་མྱི་རིགས་གི་བ་འཐབ་རྩོད་སོང་། དེ་གི་བ་གི་ཧ་ཅང་དེ་མོ་བ་གི་གདུག་རྩུབ་ཅན་གི་མྱི་རིགས་གི་རེད། ད་བ་སངས་རྒྱས་ཆོས་ལུགས་གི་ད་ནི་ད་བ་གི་ཐམས་ཅད་པོ་ལག་གི་མཚོན་ཆ་བཞག་དང་ཕྲེང་བ་གི་གྱིས་དང་ཕྲེང་བ་བླངས་དང་རེད། མཚོན་ཆ་གི་ཁ་མ་ཕྲེང་བ་ཞིག་མ་ཎི་ལག་སྐོར་ཞིག་མཚོན་ཆ་ཐམས་ཅད་པོ་ཆི་ཟིག་ཞིག་བཏང་རེད་ཟེར་ན། ལབ་ཙེ་བསྟད་བཏང་རེད། ལབ་ཙེ་དེ་ཞི་བདེ་གི་རྟགས་ཟིག་རེད། ས་ཆ་ས་ཆ་གི་རི་མགོ་སོང་ལབ་ཙེ་བསྟད། དེ་མདའ་མདུང་རལ་གྲི་ལ་སོགས་མཚོན་ཆ་དེ་བ་གི་བསྟད་གོ་ནི་རྒྱུ་མཚན་དེ་རེད། དང་མ་དེ་བ་གི་འཁྲུག་པ་ཚར་སོང་ར་བ་གི་ད་ཐམས་ཅད་པོ་བ་གི་དུས་ས་མེད་གི་ཟིག་བ་གི་མཚོན་ཆ་ལ་སོགས་པ་ཐམས་ཅད་པོ་རིག་རིག་ཁྱེར་སོང་བ། ད་ལབ་ཙེ་ལ་སོགས་པ་བསྟད་གི། སོག་པོ་མི་རིགས་ལ་ད་ཐུག་ག་གདུག་རྩུབ་གི་མྱི་རིགས་འདི་ལྟ་བུ། འདི་འགྲོ་མགོན་ཆོས་རྒྱལ་འཕགས་པ་གི་རིང་བ་གི། བོད་ཀྱི་ནང་བསྟན་བ་གི་ད་རེས་སྔ་མ་གི་བ་གི་སོག་པོ་ཐམས་ཅད་པོ་གི་ལ་བ་གི་གདུག་རྩུབ་ཏུ་ཤི་ལས་བ་གི། ད་ཚང་མ་སངས་རྒྱས་ཆོས་ལུགས་པ་གི་སོང་ཧ་ནི་གི་ཕྲེང་བ་སོང་བ་གི་མ་ཎི་འདོན་གོ་རྒྱུ་མཚན་དེ་རེད། དེས་ན་ད་འདི་བལྟས་ན་བ་གི་སངས་རྒྱས་ཆོས་ལུགས་འདི་བ་གི་འཛམ་གླིང་ཞི་བདེ་ཡོང་སྤྱད་གི་བ་གི་ཆོས་ལུགས་ཟིག་རེད་ཟེར། མྱི་གི་བསམ་པ་ཇེ་བཟང་ང་གཏོང་སྤྱད་གི་ཆོས་ལུགས་ཟིག་རེད་ཟེར། སྙིང་རྗེ་མེད་ན་བ་གི་སྙིང་རྗེ་ཡོད་ནི་ཟིག་གི་བཏང་ཡོད། སངས་རྒྱས་ཆོས་ལུགས་ཀྱི་རྩ་བ་སྙིང་རྗེ། མདོ་གི་ནང་ན་དེ་གསུངས། ཆོས་གཅིག་ལག་མཐིལ་དུ་མཆིས་ན་ཆོས་ཐམས་ཅད་ལག་མཐིལ་དུ་མཆིས་ཏེ། ཆོས་གཅིག་གང་ཞེ་ན་སྙིང་རྗེ་ཆེན་པོ་ཟེར་བའི་དེ་གསུངས། ལག་པ་གཅིག་གི་ནང་ཆོས་ཟིག་ལག་ཡོང་སོང་ན། ཆོས་དེ་གི་ད་ཆོས་ཐམས་ཅད་པོ་གི་གོ་ཆོད་ལ་ཟེར། ཆོས་དེ་གཅིག་པོ་གང་རེད་ཟེར་ན་སྙིང་རྗེ་ཆེན་པོ་རེད། སྙིང་རྗེ་ཆེན་པོ་ཡོད་སོང་གི་ཆོས་ཡོད་སོང་རེད། སྙིང་རྗེ་ཆེན་པོ་མེད་ན། ཆི་མོ་མཁས་པ་ཁ་གི་ནང་གི་ཆི་མོ་སྔགས་བཏོན་ནས་ག་ཡིན་ན་ལ་སྙིང་རྗེ་ཆེན་པོ་མེད་ན་ཆོས་པ་མ་རེད། སངས་རྒྱས་ཆོས་ལུགས་མ་རེད། སངས་རྒྱས་ཆོས་ལུགས་ཀྱི་རྩ་བ་སྙིང་རྗེ། མདོར་བསྡུས་ན་བ་གི་སྙིང་རྗེ་དང་ཤེས་རབ་ཡིན་པ། དེ་དང་ཐེག་པ་ཆེན་པོ་ཡིན་ན་གཞན་ཕན་གྱི་བསམ་པ། འདི་གསུམ་པོ་ད་འུ་ཚོ་སངས་རྒྱས་ཆོས་ལུགས་ཀྱི་རྩ་བ་རེད། སྙིང་རྗེ་ཆེན་པོ། གཞན་ཕན་གྱི་བསམ་པ། རང་ག་ཁེར་རོ་བསམ་རྒྱུ་མ་རེད། སེམས་ཅན་ཐམས་ཅད་དེ། མ་གྱུར་སེམས་ཅན་ཐམས་ཅད་དེ་འུ་ཚོ་ཕྱག་གཅིག་འཚལ་ན་ཁ་ནང་ང་ཞིག་བཏོན་ན། མ་གྱུར་སེམས་ཅན་ཐམས་ཅད་ཀྱི་དོན་དུ་ཡོད་གི་སྨོན་ལམ་འདི། མ་གྱུར་སེམས་ཅན་དེ་དུས་དེ་ནང་གི་བྱ་བྱེད་འབའ་འབུ་ལ་སོགས་པ་ཐམས་ཅད་པོ་ནང་ན་ཡོད་མེད་ཟེར། མྱི་ཁེར་གི་མི་ཚད་གི། དེ་ནི་བ་གི་སྙིང་རྗེ་གི་ཆོས་ལུགས་དེ་ལ་བརྟེན་ནས་བ་གི་བོད་ཁུལ་ག་སྙིང་རྗེ་གི་མི་རིགས་གི་སོང་ནི་རེད། སྤྱན་རས་གཟིགས་བ་གི་སྙིང་རྗེ་གི་བདག་པོ་ཡིན་གི། བོད་གི་གདུང་རྒྱུད་ཁུལ་ག་སྤྱན་རས་གཟིགས་གི་གདུང་རྒྱུད་ཡིན་གོ་ནི་རྒྱུ་མཚན་ལ། བོད་གི་ལྷ་སྐལ་འཕགས་མཆོག་སྤྱན་རས་གཟིགས། བོད་གི་ཆོས་སྐལ་མ་ཎི་ཡིག་དྲུག་དེ་གཏན་ལ་ཕབ་དོན་ནི་རྒྱུ་མཚན་དེ་རེད། སྙིང་རྗེ་གཙོ་བོ་ཡིན་གོ། འདི་ཁ་འདིའི་ཕྱོགས་ན་ངས་བ་གི་ཁ་རེ་མང་བྲིས་ཡོད། ད་དེ་རིང་བ་གི་དེ་མོ་མང་བཤད་རྒྱུ་དེ་གོ་བ་མེད་གི། བོད་གི་ཁ་བ་གི་སྤྱན་རས་གཟིགས་བ་གི་ཁ་དད་པ་ཡེད་དགོས་ནི་རྒྱུ་མཚན་དེ། དེའི་སྟབས་གི་བོད་གི་བ་གི་སྲོང་བཙན་སྒམ་པོ་ལ་སོགས་པ་རྒྱལ་པོ་ཐམས་ཅད་པོ་བ་གི་ སྤྱན་རས་གཟིགས་ཀྱི་གདུང་རྒྱུད། སྤྱན་རས་གཟིགས་ཀྱི་སྤྲུལ་བ། དེ་ནས་ང་ཚོ་གི་བོད་གི་དགའ་ལྡན་ཕོ་བྲང་ཁ་འཛིན་མཁན་གི་རྒྱལ་དབང་རིམ་བྱོན་ཐམས་ཅད་པོ་སྤྱན་རས་གཟིགས་ཀྱི་སྤྲུལ་བ་ཡིན། འདི་ཐམས་ཅད་པོ་ཆོས་ལུགས་དད་མོས་ཀྱི་སྟེང་དུ་ཡོང་ནས། དེའི་རྒྱུ་མཚན་ཆི་ཟིག་རེད། བོད་ཀྱི་ཁ་རིག་གནས་ཀྱི་བོད་ཀྱི་བསམ་པ་ཁ་སྙིང་རྗེ་གཙོ་བོ་ཡིན་ནོ་དེའི་སྟབས་ཀྱིས་ད་ཁ་དེ་མ་ཎི་འདོན་ནས། ད་སྐད་ཆ་བཤད་ཤེས་ནི་ཟིག་གི་བོད་ཀྱི་མ་ཎི་འདོན་མི་ཤེས་ནི་ཟིག་ཡོད་ནི་མ་རེད། བོད་ཀྱི་ནང་ན། བྱིས་པ་སེམས་མེད་ཡན་ཆད། རྒན་པོ་མགོ་དཀར་མན་ཆད། བུ་ཚིག་ཡིན་ན་བ་གི་ད་མ་ཎི་མི་འདོན་ནི་ཟིག་ཁུར་མ། མ་ཎི་ཟེར་བའི་རང་ང་ཞིག་དོན་དང་དུ་མི་ཆོག་གོ། མ་ཎི་ཟེར་གོ་ནོ། མ་ཎི་ཟེར་གོ་ནོ་རིན་པོ་ཆེ་ཟེར་ནི། རིན་པོ་ཆེ་ཆི་ཟིག་རེད། སྙིང་རྗེ་ལ་གོ་དགོས་ནི་རེད། བྱང་ཆུབ་ཀྱི་སེམས་ལ་གོ་དགོས་ནི་རེད། མ་ཎི་དོན་དུ་སྙིང་རྗེ་སྐྱེ་དགོས་ནི་རེད་བ། སེམས་ཅན་ལ་སྙིང་རྗེ་སྐྱེ་དགོས་ནི་རེད། སྙིང་རྗེ་གི་བསམ་པ་ཡོད་དགོས་ནི་རེད། དེ་ན་རང་ཁ་ནང་གི་ཅིག་དོན་དང་ཕན་ཐོགས་མ་རེད། སྙིང་རྗེ་གི་བསམ་པ་མེད་ན། ཕན་སེམས་མེད་ན། དེ་ཆོས་གི་མི་འགྱོ། ཆོས་གི་འགྱོ་ཤེས་པོ། ཆོས་ཟེར་གོ་ནོ་ཆི་ཟིག་རེད། སེམས་ཅན་ལ་མི་འཚེ་བ་ཟེར་གོ་ནོ། སྤྱིར་བཏང་གི་སེམས་ཅན་ལ་མི་འཚེ་བ། གཞན་ལ་གནོད་པ་གཏན་ནས་ཡེད་ཆོག་ནི་མ་རེད། སངས་རྒྱས་ཀྱི་ཆོས་ལུགས་འདི་གཞན་ལ་གནོད་པ་མེད། ད་ཐེག་དམན་དང་བཅས་པ་དེའི་ནང་ན་ཡོད་ནི། ཐེག་ཆེན་ན་ཁྱད་ཆོས་ཟེར་ནི་ཆི་ཟིག་རེད་ཟེར་ན། གཞན་ལ་གནོད་པ་མ་ཡེད་ནོ་ཁུར་གི་མི་ཆོག་གོ་ཟེར། གཞན་ལ་བ་གི་རོགས་ཡེད་དགོས་ཟེར། གཞན་ལ་ཕན་པ་ཡེད་དགོས་ཟེར། དེ་ད་ཐེག་པ་ཆེན་པོ། དེས་ན་འདི་ག་ནང་དོན་རིག་པ་ཟེར་གོ་ནོ་གཙོ་བོ་བ་གི་སྙིང་རྗེ་གི་གཞུང་ལུགས་ཟིག་རེད། སྙིང་རྗེ་གི་སྒོ་ནས་མྱི་ཐམས་ཅད་པོ་གདུག་རྩུབ་ཀྱི་བསམ་པ་དེ་བ་གི་ལེགས་བཅོས་བྱས་ནས་སྙིང་རྗེ་གི་རང་བཞིན་ཅན་དུ་བསྒྱུར་རྒྱུ། ད་དེ་བོ་ཟིག་ཆོས་ལུགས་དེ་ཆོས་ལུགས་ཟིག་རེད། ནང་དོན་རིག་པ་ཟེར་གོ་ནོ་དེ་རེད། གཙོ་བོ་བ་གི་མྱི་གི་བསམ་པ་མི་ཧྲ་ནོ་དེ་བསམ་པ་ཇེ་བཟང་ང་གཏོང་། བསམ་པ་གདུག་རྩུབ་ཅན་པོ་ཞེ་སྡང་གི་བསམ་པ་དེ་ལེན་ནས་བཏང་། བྱམས་པ་གི་བྱམས་སྙིང་རྗེ་གི་རྒྱུད། འདི་ཐམས་ཅད་པོ་གི་ནང་སེམས་ཀྱི་གཞུང་ལུགས་ཟིག། ནང་དོན་རིག་པ་ཟེར་གོ་ནོ་རྒྱུ་མཚན་དེ་རེད། ད་མདོར་བསྡུས་བཤད་ན་དེ་མོ་རེད། དེ་ནས་ད་གི་ད་རིག་གནས་ཆུང་བ་ལྔ་རེད། སྙན་ངག། མངོན་བརྗོད། ཟློས་གར། སྡེབ་སྦྱོར། འདི་བཞི་བོ་གི་སྒྲ་གི་ཡན་ལག། སྒྲ་གི་ཡན་ལག། སྒྲ་ཡན་ལག་ཆི་ཟིག་རེད་ཟེར་ན། ངས་ད་ཅི་བཤད་ནོ་བ་གི་སྐད་ཆ་ཟིག་སྐད་ཆ་ཟིག་ག་ཡི་གེ་ཟིག་ག་འགྲོ། སྙན་ངག་ཟེར་གོ་ནོ་སྐད་ཆ་ཨ་ཙ་ཟིག་བཤད་ཤེས་ནོ། སྐད་ཆ་བཤད་ཚིག་ཟིག་གི་ད་དེ་ནང་ན་ལྷག་གོ། ཚིག་རྒྱན། སྐད་ཆ་ཟིག་ན་ཡག་པ་ཟིག་བཤད་ཤེས་ན། ད་ག་སྙན་ངག་རྩོམ་ཟིག་བྲིས་བཏང་ན་ལ་བ་གི་ཚིག་སྦྱོར་ཡག་པ་ཟིག་བ་གི་ཡོང་། དེ་སྡེབ་སྦྱོར་ལ་སོགས་པ། སྙན་ངག་ལ་སོགས་པ། མངོན་བརྗོད་ཟེར་གོ་ནོ་བ་གི་མང་། ཟློས་གར་ཟེར་གོ་ནོ། ད་དེ་རིང་ནངས་ཀ་ཡིན་གྱི་ན་ད་བ་གི་གློག་བརྙན་ལ་སོགས་པ་འདི་ཟློས་གར་བྱེད་གོ་ནོ། ཞི་ལ་སོགས་པ་རྣམ་ཐར་ལ་སོགས་པ་འདི་ཐམས་ཅད་པོ་ཟློས་གར་གི་རིག་པ་རེད། འདི་ཀ་སྒྲ་གི་ཁོངས་གཏོགས་གི་རིག་པ་རེད། འདིའི་ཕན་ཆད་ལ་རྩིས། རྩིས། རྩིས་ལ་ཁི་ཀ་དཀར་ནག་གཉིས་ཡོད། ད་ཁི་ཀ་ད་འུ་ཚོ་གནམ་རྩིས། ད་དེ་རིང་ནངས་ཀ་འུ་ཚོ་བ་གི་ཉི་ཟླ་གཟའ་འཛིན་ལ་སོགས་པ་ཤེས་ནོ། འདི་ཐམས་ཅད་པོ་ཁི་ཀ་གནམ་རྩིས་གི་སྟེང་ཤེས་ནི། དེ་ག་འུ་ཚོ་སྐར་རྩིས། སྐར་རྩིས། ནག་རྩིས་ཟེར་གོ་ནོ་བ་གི་རྒྱ་ནག་གི་དར་ཡོང་ནི་ཟིག། གུང་ཚིགས་འཕྲུལ་གྱི་རྒྱལ་པོ་གི་དར་ཡོང་ནི་ཟིག། ལོ་ཁམས་ལོ་རྟགས་ལ་སོགས་པ་བརྩིས་ནས་བ་གི་དེ་ནང་གི་ད་འུ་ཚོ་གང་གི་བཀྲ་ཤིས་མི་ཤིས་ལ་སོགས་པ་དེ་མོ་དེ་བ་གི་བརྟག་དཔྱད་ཟིག། ད་འུ་རྩིས་འདེབས་དང་བ་གི་མོ་འདེབས་རྒྱུ་ལ་སོགས་པ་མོ་གི་རིག་པ་འདི་ཐམས་ཅད་པོ་ནག་རྩིས་གི་ཁོངས་རེད། འདི་ཐམས་ཅད་པོ་རིག་གནས་10ཟེར། འོ་ན་རིག་གནས་10ཟེར། བོད་གི་རིག་གནས་10གི་ཕན་ཆད་ལ་རིག་གནས་མེད་ནི་རེད་ཟེར་ན་མ་རེད། ཆོས་ཕྱོགས་ནས་བ་གི་ད་རིག་གནས་10གི་ནང་བསྡོམས་བཏང་ནི་མ་གཏོགས་པ། དེའི་ནང་ན་མ་འདུས་པ་མང་ཡོད། མང་ཟིག་བཟོ་རིག་པ་གི་ནང་འདུས་དང་། དེ་ནི་ཆོས་ལུགས་ཀྱི་ནང་ང་ཆབ་སྲིད་ཀྱི་རིག་པ། ལོ་རྒྱུས་ཀྱི་རིག་པ་ལ་སོགས་པ་འདི་ཐམས་ཅད་ ནང་དོན་རིག་པ་གི་ནང་ན་ཡོད་ནི་རེད། རྒྱལ་པོའི་ལུགས་ཀྱི་བསྟན་བཅོས་ལ་སོགས་པ་ནི་དེ་རིང་ནངས་ཀ་བཤད་ན་ཆབ་སྲིད་ཀྱི་རིག་པ་རེད། བྱང་ས་གི་ནང་ན་བ་གི་ཚོང་བྱེད་རྒྱུ་ལ་སོགས་པ་མང་བ་བཤད་ཡོད། བྱང་ཆུབ་སེམས་དཔའ་གི་སྤྱོད་པ། སེམས་ཅན་ལ་ཕན་པའི་ཕྱིར་དུ་བྱང་ཆུབ་སེམས་དཔའི་ས་དེ་ནང་ན་དེ་གསུངས་པ། ཚོང་ལ་སོགས་པ་བྱེད་རྒྱུ། ཚོང་ལས་ལ་སོགས་པ། ཕྱུགས་ལས་ལ་སོགས་པ། ཞིང་ལས་ལ་སོགས་པ་དེ་མོ་དེ་ལས་རྒྱུ། བྱང་ཆུབ་སེམས་དཔའ་གི་སྤྱོད་པ། སེམས་ཅན་ལ་ཕན་ཐོགས་ན་ཆི་ཟིག་ལ་ལས་དགོས། ཚོང་ཡེ་མི་ཉན་གི་ཡོད་གི་ད། དེ་ཚོང་ཡེ་མི་ཉན་དེ་བ་གི། འུ་ཟོ་བ་གི་ལ་ལ་ཟོ་བ་གི་དེ་བ་གི་བྱང་ཆུབ་སེམས་དཔའི་སྤྱོད་པ་དེ་ཤེས་གི་མེད། སེམས་ཅན་ལ་ཕན་པའི་བྱ་བ་ཟིག་ལ་མི་ལས་རྒྱུ་ཡོད་ནི་མ་རེད། ཆི་ཟིག་ལ་ལས་ན་ཆོག་ནི། སེམས་ཅན་གྱི་དོན་དུ་ལས་ན། དེ་ཐམས་ཅད་པོ་ཁ་དེ་རིང་ནངས་ཀ་དཔལ་འབྱོར་གྱི་རིག་པ་གི་ནང་དུ་ཚོང་ལས་ལ་སོགས་པ་ཐམས་ཅད་དུ་ཡོད་ནི་མེད་ནི་མ་རེད། དེའི་སྟབས་ཀྱིས་བོད་ཀྱི་རིག་གནས་འདི་ཁ་དང་རྒྱ་ཆེ་ལ། རྒྱ་ཆེ་ཟེར་གོ་ནོ་བ་གི་ཆ་ལག་འཛོམས་པ་རེད། འཛམ་གླིང་གི་རིག་གནས་འབྱུང་ཁུངས་ཀྱི་སྟེང་གི་བལྟས་ན་ཆེས་སྔ་བོ་བ་གི་རྒྱ་གར་གྱི་རིག་གནས་རེད། འུ་ཟོ་བོད་ཀྱི་རིག་གནས་གཙོ་བོ་རྒྱ་གར་གྱི་རིག་གནས་ནས་མཆེད་དེ་ཡོང་བ་རེད། འབྱུང་ཁུངས་རྒྱ་གར་རེད། དེ་གི་རྒྱ་ནག་རྒྱ་གར་གྱི་རིག་གནས་ནི་ཤར་ཕྱོགས་ཀྱི་རིག་གནས་ཀྱི་ནང་ཁོངས་ཀྱི་བ་གི་རྩ་བ་ཡོད་ནི། ཡུན་རིང་ནས་རྒྱ་ཆེ་ནས་དང་རིང་ནས་བོད་ཀྱི་རིག་གནས་ལྟ་བུ་ཟིག་ཡིན་ན་དེ་རིང་ནངས་ཀ་ནང་གི་རྒྱ་གི་མཁས་པ་ཨ་ནེ་གི་ལ་བཤད་གི་ཡོད་ནི། རྒྱ་གི་རིག་གནས་ཡང་འགྲན་ཐུབ་ནི་ཟིག་ད་རྒྱལ་ཁབ་ནང་ན་བོད་ཀྱི་རིག་གནས་མ་གཏོགས་མེད་གི་ཟིག་ཡོད་བཤད་གི་ཡོད་ནི། མི་རིགས་མང་ང་ཡོད་ནི་རེད། ལྔ་བཅུ་རྩ་རིག་རེད། དེའི་ནང་ན། རྒྱ་གི་རིག་གནས་དང་པོ་བཤད་ཐོན་ད་བོད་གི་རིག་གནས་ཨང་གཉིས་པ་གི་ཕན་ཆད་ལ་བ་གི་སོང་རྒྱུ་མ་རེད། ད་ཁ་ཅིག་ལ་ལ་བ་གི་དེ་ད་རུང་བ་གི་རྒྱ་གི་རིག་གནས་ལ་གཏིང་ཟབ་མོ་ཡིན་རྒྱུ་རེད། རྒྱ་རིགས་ལ་མཚན་ཉིད་རིག་པ་མེད་གི། ད་དེ་རིང་ནངས་ཀ་གི་ནུབ་ཕྱོགས་གི་མཚན་ཉིད་རིག་པ་ད་མར་ལེའི་རིང་ལུགས་ལ་སོགས་པ་དེ་མོ་ནུབ་ཕྱོགས་གི་དར་ཡོང་ནི་ཟིག་མ་གཏོགས་པ་ཁི་ཁ་རང་ལ་བ་གི་མཚན་ཉིད་རིག་པ་ཟིག་མེད་གི། བོད་གི་ནང་གི་དབུ་མའི་ལྟ་བ་དེ་ཁི་ཁ་མཚན་ཉིད་རིག་པ་གི་ནང་གི་གཏིང་ཟབ་ཟིག་རེད། ཧ་ཅང་བ་གི་གཏིང་ཟབ་མོ། ད་དེ་རིང་ནངས་ཀ་འཛམ་གླིང་ན་བ་གི་ཧ་ཅང་ཟབ་པ་གཏོང་མཁན། ཞིབ་འཇུག་གི་ཡེད་མཁན་མང་ཡོད་ནི་རེད། ཟབ་མོ་སྟོང་ཉིད་ཀྱི་ལྟ་བ་རེད། ཆོས་ཀྱི་ནང་དུ་ཆོས་ལྟ་བའི་བསམ་བློ་གི་དེ་མོ་རེད། རྒྱ་ཆེ། གཏིང་ཟབ། གཏིང་ཟབ་མོའི་རྒྱུ་མཚན་ཆི་ཟིག་ཡིན། ད་ངས་བཤད་རྒྱུ་ལྟ་བ་སྐོར་ལ་སོགས་པ་འདི་གཏིང་ཟབ། ཁོ་མཚོན་ན་ཡང་སྙིང་རྗེ་ལ་སོགས་པ་འདི་ཁ་གཏིང་ཟབ་མོ་ཟིག་རེད། མྱི་གི་ཡིན་གྱི་ན། སྙིང་རྗེ་གཙོ་བོ་རེད། འཐབ་འཁྲུག་གཙོ་བོ་མ་རེད། དྲག་རྩལ་གི་རྒྱལ་ཐུབ་ནི་མ་རེད། སྙིང་རྗེ་གི་རྒྱལ་ཐུབ་ནི་རེད། མྱི་ནང་བ་དེ་ཚོ་ན་བ་གི། དེའི་རྒྱུ་མཚན་ཆི་ཟིག་རེད་ཟེར་ན་བ་གི། མྱི་ཐམས་ཅད་པོ་ཧ་ར་ཟེར་ན་བ་གི། སྙིང་རྗེ་མེད་ན་ཁྱིམ་ཚང་ང་ལ་ཡོད་ཐུབ་ནི་མ་རེད། དང་མ་འདི་དུས་རབས་80གི་ནང་ན་བོད་གི་ས་རུ་ཟིག་གི་བ་གི་སྙིང་རྗེ་བ་གི་དགག་པ་བཏང་ནི་ཟིག་སྙིང་རྗེ་མི་བཏང་ནི་ཟིག་དེ་གི་ད་ངས་དེ་རྩོམ་ཟིག་བྲིས་རེ་ངས་དེ་ཟིག་ཡོད་ཡ། གལ་ཏེ་ཁྱོད་ཨ་མ་སྙིང་རྗེ་མེད་ཀྱི་ན་ཁྱོད་རྡོག་ཐེ་རྒྱབ་བའི་སྐྱིད་དང་ཐུག་རྡོག་ཐེ་རྒྱབ་བའི་ཆུ་འཕང་དང་ཐུག་ཁྱོད་གསོ་སྐྱོང་གཉོར་སྐྱོང་ཡེད་རྒྱུ་རེད། ཕ་མ་ལ་སྙིང་རྗེ་མེད་ན་བུ་ཕྲུག་གཉོར་སྐྱོང་ཡེད་རྒྱུ་ཨེ་རེད། སྙིང་རྗེ་མི་ཧྲ། སྙིང་རྗེ་ཆི་ཟིག་ག་མ་ཧྲ་ནི། མྱི་སྙིང་རྗེ་མེད་ན་བ་གི་ད་མྱི་མ་རེད་མོ། བདུད་གྲུབ། སྙིང་རྗེ་ཡོད་མེད་གི་སྟེང་གི་བདུད་ད་གི་མྱི་གི་ཁྱད་པར་ཞིག་སྙིང་རྗེ་མེད་ནོ་ལ་བདུད་ཟེར། སྙིང་རྗེ་ཡོད་ནོ་ལ་མྱི་ཟེར། དེ་ལྟ་བུ་བ་གི་གལ་ཆེན་ཟིག་རེད། བ་གི་གཏིང་ཟབ་མོ་ཟིག་རེད། གང་གི་ཨ་མེ་རི་ཀ་གི་མཁས་པ་གི་བྲིས་ཡོད་ནོ་དེའི་ནང་ན་ལ་དེ་ཟིག་ཡོད། བོད་གི་རིག་གནས་འདི་བ་གི་མ་འོངས་བ་གི་འཛམ་གླིང་ཡོངས་རྫོགས་ཁོ་བ་གི་མདུན་ལམ་ཟིག་བསྟན་ཡོད་གི་ཟིག་དེ་ཟིག་ཡོད་གི། དེ་ཆི་ཟིག་རེད་ཟེར་ན་བ་གི། མ་འོངས་བ་མྱི་ཐམས་ཅད་པོ་སྙིང་རྗེ་གི་ལམ་ལུགས་འདི་བསྟེན་གྱི་ན་བདེ་འཇགས་ཡོང་རྒྱུ་རེད། བདེ་སྐྱིད་ཅིག་ཡོང་རྒྱུ་རེད། སྙིང་རྗེ་འདི་མེད་ན་ད་ཕན་ཚུན་བར་གི་འཕྲོག་རེས་བྱས། རྩོད་རེས་བྱས། དེ་བྱས་ན་བ་གི་བདེ་སྐྱིད་གཏན་ནས་ཡོང་རྒྱུ་མ་རེད། དེའི་རྒྱུ་མཚན་ཆི་ཟིག་རེད་ཟེར་ན། མི་གྲངས་དེ་རིང་ནངས་ཀ་འཛམ་གླིང་ང་ཡོངས་རྫོགས་ན་དུང་ཕྱུར་60ལྷག་ཙམ་ཡོད་གི། དུང་ཕྱུར་60རེད། མི་གྲངས་དུང་ཕྱུར་10ད་ས་སྒང་ཇེ་ཆེ་འགྲོ་རྒྱུ་མེད་གི། དེ་གི་ས་སྒང་གི་སྟེང་གི་སུམ་ཆ་གི་གཉིས་ཀ་རྒྱ་མཚོ་རེད། སུམ་ཆ་གི་གཅིག་ཀ་འུ་ཟོ་བ་གི་ས་རེད། ས་གཞི་རེད། ས་གཞི་གི་སྟེང་གི་བསྡད་ན་མྱི་ཟིག་ཡིན་གྱི་ན། ཁི་ག་ཟ་མ་ཟིག་ག་བརྟེན་དགོས། འཚོ་བ་ཟིག་ག་བརྟེན་དགོས། མྱི་ཁི་ག་ཟས་ལ་བརྟེན་དགོས། ཟས་མེད་ན་ཁི་ག་འགྲོ་བ་ཟས་བཞི་ཟེར་བ་གི། མངོན་པ་མཛོད་ཚོ་ན་ཁམ་ཟས་ལ་བརྟེན་དགོས། ཟས་ཟ་མ་མ་ཟོས་ལ་འགྲིག་གི། ཟས་ཟ་མ་ཟ་དགོས་ན། མྱི་དུང་ཕྱུར་60ཡོད་གི། དེ་ཐམས་ཅད་པོ་གི་ཁ་དུང་ཕྱུར་60ཡོད་གི། དེ་ནང་གི་ཟ་མ་དེ་གང་གི་ཡོང་རྒྱུ། ས་ཐོག་གི་འདི་བ་གི་ད་ཞིང་མ་སྐྱེས་གི་ཞོག་པ་དང་ཞིང་མ་སྐྱེས་དེ་གི་ཆུ་ཚར་སོང་ན། དེ་ཐམས་ཅད་པོ་འཐུང་རྒྱུ་མེད་ན་ཟ་རྒྱུ་མེད་ན་འགྲོ་བ་ཆགས་ཐུབ་ཀྱི་རེད། དེ་ན་དཔེ་མཚོན་གྱི་ན་ཨ་ལ་པོ་ད་ཡི་སི་ལེ་ད་འདི་མོ་འདི་ན་བ་གི་ཧི་ཧི་ད་གཉིས་ཀ་འཁྲུག་པ་རྒྱག་གོ་ནི་རྒྱུ་མཚན་ཟིག་རེད། རྡོ་སྣུམ་ད་ཆུ་རྩོད་པ་ཡོད་གོ། ཚ་དེ་ན་བ། ཡི་སི་ལེ་གི་ཆུ་གི་གོང་རྡོ་སྣུམ་གི་གོང་གི་ཆེ་ཡོད། ད་དཔེ་མཚོན་གྱི་ན་ཨ་མེ་རི་ཀ་གི་སྒོར་མོ། རྡོ་སྣུམ་རྒྱ་མ་གང་ང་སྒོར་མོ་3དང་གཅིག་རེད། ཨ་མེ་རི་ཀ་གི་སྒོར་མོ་3དང་གཅིག་རེད། ཡི་སི་ལེ་གི། ཆུ་རྒྱ་མ་གང་ང་སྒོར་མོ་6དང་གཅིག་རེད། དེས་ན་ཆུ་གི་བ་གི་ཆུ་མགོ་བཙལ་ཏེ་ཆུ་བཙལ་ལས་བ་གི་ད་འདི་ཁ་མེད་ནས་རྩོད་པ་ཡོད་གི། མ་འོངས་པ་ན་བ་གི་ད་ཆུ་ཇེ་དཀོན་ན་འགྱོ་རྒྱུ་རེད། ད་ཧ་ལས་པའི་ཤེས་ནི་དེ་རེད། འུ་ཚོ་བ་གི་འཛམ་གླིང་མཐོ་སྒང་གི་ཆུ་འདི་ཐམས་ཅད་པོ་གང་གི་ཡོང་ནི་རེད། འུ་ཚོ་ཀྲུང་གོ་རྒྱལ་ཁབ་གི་འུ་ཚོ་རྨ་འབྲི་གཉིས་ཀ། རྨ་ཆུ་འབྲི་ཆུ། རྒྱ་གར་གི་ཆུ་བོ་གངྒཱ། འདི་ཐམས་ཅད་པོ་གངས་རི་གི་ཕ་ར་སི་ར་བ་གི་བ་ནི་རེད། ཆུ་མགོ་གངས་ལ་ཐུག་གི་ཡོད། གངས་རི་མེད་སོང་ན་ཆུ་ཡོད་ཀྱི་མ་རེད། དེ་རིང་ནངས་ཀ་ཚན་རིག་པ་གི་དོ་ཚིགས་འོད་སྡེར་ཟིག་ཡོད་གི། དེ་ནང་ང་བལྟས་ཡ་ར་བ་གི། ད་འུ་ཚོ་གངས་རི་འདི་བོད་གི་བོད་དང་རྒྱ་གར་གི་ས་མཚམས་གི་གངས་རི་འདི་ད་བ་གི་ལོ་50གི་ཕན་ཆད་ལ་བ་གི་ད་རིག་རྒྱུ་མེད་གི། ཤི་འགྱོ་གི། དེ་རིང་ནངས་ཀ་བ་གི་ས་དྲོད་ཇེ་དྲོ་བ་འགྱོ་གི། ལོ་རེ་ལོ་རེ་བ་གི་གངས་ཐམས་ཅད་པོ་སེ་ལེ་ཡོད་གི། དེས་ན་ད་དེ་རིང་ནངས་ཀ་འདི་བྱང་ཕྱོགས་ན། ས་སྒང་གི་བྱང་ཕྱོགས་ན་བ་གི་དང་མ་གི་བ་གངས་རི་ཐམས་ཅད་པོ་ཞུ་རེ་བ་གི་མཚོ་གི་སོང་བས་ལ། དེ་ཟེར་ཡོད་གི། གངས་རི་ཞུ་སོང་ན་འབྲས་བུ་གཅིག་ཆི་ཟིག་རེད་ཟེར་ན་བ་གི། ས་ཐོག་ན་ད་འུ་ཚོ་བ་གི་བོད་ལ་སོགས་པ་རྒྱ་གར་ལ་སོགས་པ་འདི་མོ་འདི་ནུབ་ཕྱོགས་ན་ལ་བ་གི་ཆུ་སྐམ། ད་ཁྱེད་འདང་རྒྱོབ་ར། ད་ཆུ་སྐམ་སོང་ན་མྱི་གནས་ཐུབ་ཀྱི་ཨེ་རེད། མྱི་དེ་ཆུ་མེད་ན་ཆི་གི་འདུག་གི། གངས་རི་ཆུ་མགོ་གངས་ལ་ཐུག་གི། གངས་རི་མེད་སོང་ན་ཆུ་ཆི་གི་ཡོང་། རྨ་ཆུ་འབྲི་ཆུ་ཐམས་ཅད་པོ་སྐམ་སོང་ན་འདི་ས་ཆ་ན་མྱི་ཆི་གི་འདུག་གི། ངས་ནི་བ་གི་འདང་བརྒྱབ་ན་སྐྲག་ནི་ཟིག་རེད། འདི་མོ་ཟིག་རེད། འདི་མོ་ཟིག་རེད། གཅིག་ཆི་ཟིག་རེད་ཟེར་ན་བ་གི། མཐོ་སྒང་གི་བ་གི་ད་ས་སྒང་གི་བྱང་ཕྱོགས་གི་བ་གི་བེ་ཆུ་ཟེར་དེ་གི་གངས་ཐམས་ཅད་པོ་ཞུ་ལེ་ཡོད་སོང་ན། རྒྱ་མཚོ་རྒྱས་ཀྱི་རེད། རྒྱ་མཚོ་རྒྱས་སོང་ན་རྒྱ་མཚོ་གི་འདབས་གི་རྒྱ་མཚོ་མཚོ་ཆུ་དེ་ཆི་མོ་ཟིག་ཡར་ཇེ་མཐོ་འགྱོ་གི་ཟེར་ན་སྨི་50ཇེ་མཐོ་འགྱོ་གི་ཟེར་གི་དེ་ཟིག་རྒྱ་མཚོ་གི་འདབས་གི་རྒྱ་མཚོ་དེ་བ་གི་ཆུ་ཇེ་མཐོ་བ་གི་སྨི་50ཡར་འཕར་གི། ཡར་འཕར་སོང་ན་འདིའི་འབྲས་བུ་ཆི་ཟིག་རེད་ཟེར་ན། ཨ་མེ་རི་ཀ་གི་ཉིའུ་ཡོག། ཀྲུང་གོ་གི་དེ་ཧྲང་ཧའེ། རྒྱ་གར་གི་ཀ་ལི་ཀ་འདི་ཆི་ཟིག་ད་ཀ་ལི་ཀ་ཏ་ལ་སོགས་པ། ས་མཚོ་འདབས་གི་གྲོང་ཁྱེར་ཐམས་ཅད་པོ་བ་གི་ཆུ་ནང་ནུབ། དེ་མོ་རེད། ད་གཅིག་རེད། གཉིས་ནས་བ་གི་མྱི་ཇེ་མང་ང་སོང་དུས་ཁི་ཀ་资源ཟེར་རེད། ས་འོག་གི་རྡོ་སྣུམ་ལ་བ་ཁི་ཀ་ཚར་རྒྱུ། ད་དཔེ་མཚོན་བྱས་ན་ཆུ་ཚོད་མང་བ་ཡོད་གོ། ཆུ་ཚོད་མང་བ་ཡོད་གི། ད་རིམ་གྱིས་གི་ད་རྡོ་གློག་ཟིག་གི་ལྕགས་གློག་ཟིག་གི་ལོག་རྒྱུ་རེད། རྡོ་སྣུམ་མེད་གི་ཞིག་ག་ད་གོམ་པ་གང་ལ་འགྱོ་ཐུབ་ནི་མ་རེད། ན་ནིང་དོ་ཚིགས་བ་རྡོ་སྣུམ་གོང་ཇེ་ཆེ་སོང་ད་ཆུ་ཚོད་ཡོད་ནི་ཧ་ལས་གི་ལ་སེམས་སྡུག་ཡེད་གི། སེམས་ཆག་ཡེད་གི། ད་གོང་ཇེ་མཐོ་བ་སོང་ད་རྡོ་སྣུམ་དཀའ། དཀའ་ནི་ཚོད་ཙིག་མ་རེད། རིམ་གྱིས་རྡོ་སྣུམ་ཚར་རྒྱུ། འཛམ་གླིང་གི་སྟེང་གི་རྡོ་སྣུམ་ཚར་ར་ཐོང་ད་ད་བ་གི་ཆུ་ཚོད་ལ་སོགས་པ་ཐམས་ཅད་པོ་སྐོར་ས་འགྱོ་རྒྱུ་མ་རེད། ཆུ་ཚོད་ཐམས་ཅད་པོ་རྒྱུག་ས་འགྱོ་ནི་མ་རེད། ད་ཆི་མོ་ཟིག་གི་རྒྱུག་ད་དེ་བྱས་ན་ད་རྡོ་སྣུམ་འཕྲོག་རེས་ཡེད་རྒྱུ་རེད། རྡོ་སྣུམ་འཕྲོག་ན་བ་གི་ད་ཤུགས་ཆེན་མང་རེད། དེ་རིང་ནངས་ཁ་ཡི་ལ་ཁི་གི་བ་གི་འདི་ཨ་མེ་རི་ཀ་གི་ཡི་ལ་ཁི་རྒྱག་དོན་ནི་རྩ་བ་རྒྱུ་མཚན་ཆི་ཟིག་རེད་ཟེར་ན་ཧ་ནེ་གི་བཤད་གི་ཡོད་ནི་རེད། དཔལ་འབྱོར་གི་རྒྱུ་མཚན་དེ་ཡོད་ནི་རེད། དེ་ཁི་ཀ་རྡོ་སྣུམ་དེ་ཁི་ཀ་འཛིན་རྒྱུ་དེ་བཀོད་པ་དེ་རེད། དེའི་སྟབས་ཀྱིས་ད་ཁི་ཀ་འཛམ་གླིང་གི་དངོས་རྫས་ལ་སོགས་པ་འདི་ས་འོག་གི་དངོས་རྫས། ས་སྟེང་གི་དངོས་རྫས་ཚར་ན་ས་འོག་གི་དངོས་རྫས་བཏང་ནས། ད་དེ་རིང་ཀ་ས་འོག་ལ་བརྐོས་གི་ད་ཕལ་ཆེར་ཚར་ལ་ཡོད་འདུག། རྡོ་སོལ་ཚར། རྡོ་སྣུམ་ཚར། ད་ཆི་ཟིག་དགོས། དེ་ཡིན་ན་ད་བ་གི་འཚོ་བ་དཀའ་ཀྱང་འཚོ་བ་དཀའ་དུས་འཕྲོག་རྒྱུ་རེད། ས་ཆ་ཆུང་ཆུང་ཟིག་ཡིན་ན། ཟ་མ་མེད་ན་ད་ཁོ་གི་འཕྲོག་རྒྱུ། རྒྱལ་ཁབ་ལྟ་བུ་ཟིག་ཡིན་ན་རྒྱལ་ཁབ་བ་རྡོ་སྣུམ་མེད་ན་བ་གི་ད་རྩོད་པ་ཆེ་རེད། བ་གི་རྡོ་སྣུམ་འཕྲོག་རྒྱུའི་དོན་དག་ག་སོང་ད་འཕྲོག་པ་འཕྲོག་པ་ཡིན་ད་དེ་ཡིན་གྱི་རེད། དེ་གི་ད། ན་ནིང་གཞེས་ནིང་བ་གི་འཛམ་གླིང་གི་འདི་ཚན་རིག་པ་གྲགས་ཆེན་300ལྷག་དང་། འཛམ་གླིང་གི་བ་གི་དེ་རྒྱལ་ཁབ་སོ་སོ་གི་འགོ་ཁྲིད་100ལྷག་ཟིག་གི་ཕྱོགས་གཅིག་ག་ཡི་གེ་ཟིག་བྲིས་ནས། ཡི་གེ་དེ་སྟེང་གི་ཆི་ཟིག་རེད་ཟེར་ན་བ་གི། ད་མ་འོངས་པ་ན་བ་གི་ཐམས་ཅད་པོ་གི་བ་གི། སྙིང་རྗེ་འདི་གཙོ་བོ་ཡིན་གོ་ཟེར། སྙིང་རྗེ་ཆི་རེད་བ་གི་འགྲིག་མཐུན་ཡེད་རྒྱུ་གལ་ཆེ་གི་ཟེར། ད་ལོངས་སྤྱོད་ཅིག་ཡིན་ན་བ་གི་ས་ད་གི་རྡོ་སྣུམ་ཟིག་ན་ཆུ་ཟིག་ན་ཐམས་ཅད་པོ་བ་གི་འཐུང་རྒྱུ་ཟིག་ཡོད་ན་ཧ་ནེ་འཐུང་རྒྱུ་ཡོད་ནི་ཞིག་མཉམ་མཉམ་མ་འཐུང་རྒྱུ་ཡོད་ན། རང་ག་ཁུར་བོ་འཐུང་ན་ལ། དེ་ནི་ཁི་ཀ་གཞན་ཕན་གི་བསམ་པ་འདི་བ་གི་གལ་ཆེ་གི། སངས་རྒྱས་ཀྱི་ཆོས་ལུགས་འདི་མ་འོངས་པ་གི་བ་གི་འཇིག་རྟེན་ན་བ་གི་ལམ་ཟིག་བསྟན་བ་གི་ཟིག་གི་ནི་རྒྱུ་མཚན་དེ་རེད། གལ་ཏེ་བ་གི་སྙིང་རྗེ་གི་དབང་དུ་བཏང་བའི་འཐབ་འཁྲུག་མ་ལངས་ང་འགྲིག་མཐུན་ཞིག་རེད། དེ་ཡིན་གྱི་ན་སྐྱིད་པོ་ཟིག་ཡོང་། ད་ཉིན་རེ་བ་གི་རྩོད་གྲོས་འཐབ་གྲོས་ཞིག་རེད། བ་གི་ཆག་གཞི་རེད། དེ་ཡིན་གྱི་ན་བདེ་སྐྱིད་གང་ན་ཡོད། འཇིག་རྟེན་གྱི་གནས་ལུགས་འདི་བ་གི་སྙིང་རྗེ་མེད་ན་ལམ་མི་འགྱོ་ནི་རྒྱུ་མཚན་དེ་རེད། དེ་ལྟ་བུ་རེད། འདི་ངས་ཆི་ཟིག་རེད་ཟེར་ན་བ་གི་འུ་ཚོ་གཏིང་ཟབ་པ་དང་སེམས་ཅན་ལ་ཕན་པའི་རིག་གནས་ཟིག། འུ་ཚོ་སངས་རྒྱས་ཆོས་ལུགས་ཀྱི་རིག་གནས་འདི་བ་སེམས་ཅན་ཐམས་ཅད་ལ་ཕན་པའི་རིག་གནས་ཟིག། དེ་གི་ཆ་ལག་ཚང་བ། འུ་ཚོ་བོད་ལ་རིག་གནས་ཡོད་ཟེར་གི་བ་དང་། ཆ་ལག་ཐམས་ཅད་པོ་ཚང་ངེ་ད་བ་ནི་ཟེར། རང་རིག་གནས་སྣ་ཁ་གཅིག་དང་རིག་གནས་སྣ་ཁ་གཉིས་ཟེར་དེ་མོ་ཟིག་ནི་མ་རེད། རིག་གནས་ཕྱོགས་གང་ང་བསྐོར་ན་བ་གི་ད་མེད་ནི་ཟིག་བ་གི་མེད་གི། རིག་གནས་འདི་ད་བ་གི་ཡ་མཚན་རེད། རིག་གནས་གི་བང་མཛོད་ཅིག་གོ་ནི་ཟིག། བང་མཛོད་དེའི་ནང་ན་བ་གི་ད་ཆི་ཟིག་ག་ལ་ཡོད་ནི་རེད། དེ་ལ་བང་མཛོད་ཟེར། རིག་གནས་སྣ་ཁ་གཅིག་དང་གཉིས་དེ་མོ་ཟིག་ག་བང་མཛོད་ཟེར་ནི་མ་རེད། དེ་ནི་གི་ཞེ་གི་བོད་གི་རིག་གནས་འདི་ཁི་ཀ་བོད་གི་རིག་གནས་གི་བང་མཛོད་ཟེར། བང་མཛོད་འདིའི་ནང་ན་བ་གི་བསམ་གྱིས་མི་ཁྱབ་པའི་རིན་ཐང་ཅན་གི་བ་གི་དེ་རིན་པོ་ཆེ་མང་བ་ཡོད་པ་རེད། འདི་ཐམས་ཅད་པོ་གི་ངོས་ཟིན་གལ་ཆེ། དེས་ན། གོང་དུ་རིག་གནས་10བཤད་ནི་རེད། ད་གི་འདི་རིག་གནས་རེད། འདི་ཕན་ཆད་རིག་གནས་ཆི་ཟིག་རེད་ཟེར་ན། དེ་རིང་ནངས་ཀ་འཛམ་གླིང་གི་སྤྱིར་བཏང་གི་བཤད་ཚུལ། རིག་གནས་དེ་བ་གི་ མྱི་གི་བ་གི་བློ་རིག་པ་ལ་བརྟེན་ནས་བྱུང་བའི་ཁི་ཀ་དངོས་རྫས་ཟིག་ཡིན་ན། ཐམས་ཅད་པོ་ཁི་ཀ་རིག་གནས་ཀྱི་བྱ་བ་ཞིག་རེད། དེ་ནི་ཟས་ཟ་མ། འུ་ཚོ་བོད་གི་ཟས་ཟ་མ་དེ་ཐུན་མོང་མ་ཡིན་པའི་ཟ་མ། ཟ་མ་ལུས་གསོ། གོན་རྒྱུ། རྒྱན་ཆ། ས་ཆ་ས་ཆ་ན་བ་གི་ཐུན་མོང་མ་ཡིན་པ་འདི་ཐམས་ཅད་པོ་གོས་རྒྱན་གི་རིག་གནས། ཟས་ཟ་མ་གི་རིག་གནས། ཁང་བ་ཡིན་ན་ཅ་ལག་འདི་ཐམས་ཅད་པོ་ཁི་ཀ་མི་རིགས་ཀྱི་ཁྱད་ཆོས་ཡོད་ནི་འདི་མི་རིགས་ཀྱི་བ་གི་བཟོ་རྩལ་གི་རིག་གནས་རེད། འདི་ཐམས་ཅད་པོ་མྱི་ལ་བརྟེན་ནས་བ་གི་བྱུང་ནི་ཟིག་ན་བ་གི་རིག་གནས་མིན་ནི་ཟིག་བ་གི་མེད་གི། དཔེ་མཚོན་བྱས་ན་དེ་ན་རི་ར་བ་རིག་གནས་ཨེ་རེད་ཟེར་ན་རི་ར་བ་རིག་གནས་མ་རེད། སྤྱིར་བཏང་གི་རི་ར་བ་རིག་གནས་ཡིན་ནི་མ་རེད། དེ་ཁི་ཀ་རང་བྱུང་གི་ཁོར་ཡུག་ཟེར་གྱི་རང་བྱུང་གི་དེ་རིག་གནས་ཀྱི་རིན་ཐང་ཡོད་ནི་མ་རེད། འོན་ཀྱང་རྨ་ཆེན་གངས་རི་དེ་ཁི་ཀ་རིག་གནས་ཀྱི་རི་ཟིག་རེད། དེའི་རྒྱུ་མཚན་ཆི་ཟིག་རེད་ཟེར་ན། དེ་ནང་ན་ཨ་མྱེས་རྨ་ཆེན་གི་གནས་རི་ཡིན་ནོ་གི་དེ། མང་མང་གི་དེ་དད་པ་བྱེད་གི་ནོ། མང་མང་གི་དེ་སྐོར་བ་རྒྱག་གི་ནོ། ཨ་མྱེས་འདི་རྨ་ཆེན་ལ་བརྟེན་ནས་ཁི་ཀ་ལོ་རྒྱུས། གཏམ་ལ་སོགས་པ་མང་ང་ཡོད་ནོ། དེ་གི་ད་རྨ་ཆེན་གངས་རི་དེ་ཁི་ཀ་རིག་གནས་ཀྱི་རི་ཟིག་ད་རིག་གནས་ཡོད། རིག་གནས་ཀྱི་རིན་ཐང་ཡོད། རང་ཁའི་མཚོ་ཟིག་ན་རིག་གནས་ཡིན་ནི་མ་རེད། དེ་མྱི་གི་བ་གི་དེ་བཟོ་བཅོས་བྱས་ཡོད་ནི་ཟིག་མ་རེད། དཔེ་མཚོན་བྱས་ན་མཚོ་སྔོན་པོ་ལྟ་བུ་ཡིན་ན་རིག་གནས་ཀྱི་མཚོ་རེད། རིག་གནས་ཀྱི་ཁྱད་ཆོས་ཡོད། རྒྱུ་མཚན་ཆི་ཟིག་རེད་ཟེར་ན། མཚོ་སྙིང་མ་ཧཱ་དེ་བ། ད་དེའི་བློན་པོ་མགར་ལ་སོགས་པ་དེ་བྱུང་སའི་བ་གི། དེའི་མཐའ་ན་བ་གི་དེ། ཨ་མ་ཟོ་དགུ་ལ་སོགས་པ་དེ་མོ་དེ། གཞི་བདག་ལ་སོགས་པ་དེའི་ལོ་རྒྱུས། དེའི་དད་མོས། དེའི་རྒྱུ་མཚན་མང་བ་ཟིག་ཡོད་ནི་རེད། དེ་ལྟ་ན་ལོ་རྒྱུས་དང་འབྲེལ་བ་ཡོད་ནི་ཟིག་རྒྱལ་པོ་ཡོད། འདི་རྒྱ་ནག་གི་རྒྱལ་པོ་གི་རིང་ང་། ལོ་གསུམ་གི་ནང་ང་མཚོ་མཆོད་ཡེད་དགོས། རྒྱལ་པོ་གི་བ་གི་བློན་ཆེན་ངག་མཚོ་སྔོན་པོ་མཚོ་མཆོད་ཡེད་དགོས། ད་ར་ལུག་ལ་སོགས་པ་དེ་མོ་དེ་ཤི་ཡེ་བ་གི་ད་ཅང་དེ་མོ་དེ་ཤི་རེ་བ་གི་ཆེ་བཏོན་ནས་མཚོ་མཆོད་ཡེད་དགོས། དེའི་རྒྱུ་མཚན་ཆི་ཟིག་རེད་ཟེར་ན་བ་གི། ཀྲུང་གོ་གི་ནུབ་ཕྱོགས་ཁོ་བ་གི་ད་ཤར་ཕྱོགས་ཀྲུང་གོ་རྒྱལ་ཁབ་བ་གི་ཆར་ཆུ་ལ་སོགས་པ་འདི་མོ་ཡོང་རྒྱུ་ཁི་ཀ་མཚོ་སྔོན་པོ་དེ་ཐུག་ཡོད། མཚོ་སྔོན་པོ་སྐམ་གི་བཅུག་པ་དང་ད་ཆར་ཆུ་འབབ་ཀྱི་མེད་གི། ཆར་ཆུ་མེད་སོང་ན་ཞིང་ལས་ཡག་གི་འདེབས་ས་མེད། ཆུ་སྐམ་གི། དེ་ནི་གི་རྒྱལ་པོ་གི་མཆོད་དོན་ནི་རྒྱུ་མཚན་དེ་རེད། ད་དེ་རིང་ནངས་ཀ་དེ་མཆོད་ནི་མེད་གི། མཚོ་མཆོད་དེ་དེ་མོ་ཡེད་ནི་མེད་གི། དེ་ནི་གི་ད། དེ་ལ་བརྟེན་ནས་བ་གི་ད་ལོ་རྒྱུས་མང་བ་ཟིག་ཡོད་ནི་རེད། དད་མོས་ཡོད་ནི་རེད། དེ་ནི་གི་ད་ལོ་རྒྱུས་གི་མཚོ་ཟིག་རེད། རང་ཁའི་མཚོ་མ་རེད། ལོ་རྒྱུས་གི་ཁྱད་ཆོས་དང་ལྡན་པ་ཡིན་ན་ལོ་རྒྱུས་གི་མཚོ་རེད། བོད་གི་ས་ཆ་ན་བ་གི་ད་གནས་རི། སྐྱེས་རི། རི་ཐམས་ཅད་པོ་ལ་བ་གི་གཞི་བདག་རེ་གནས་གི་ཞིག་གཞི་བདག་དེ་གནས་རི། ད་ཐང་ལྷ་ཟེར་གི། ད་བ་གི་འདི་ཨ་མྱེས་ཨ་མྱེས་ཆེན་ཟེར་གི། ས་ཆ་ས་ཆ་ན་བ་གི་ཡུལ་ལྷ་གཞི་བདག་རི་ཐམས་ཅད་པོ་གི་སྟེང་ང་རིག་གནས་གི་ཁྱད་ཆོས་ཡོད་ནི་ཞིག་དང་། རི་དེ་འབྲེལ་བ་ཞིག་བ་གི་རིག་གནས་གི་ཁྱད་ཆོས་ཡོད་གི། དེ་ལ་བླ་མཆོད་གཏོང་དགོས། དེ་དང་བསང་གཏོང་དགོས། རི་སྐོར་རྒྱག་དགོས། དེ་ལ་བརྟེན་ནས་བ་གི་སྲུང་སྐྱོབ་ལ་སོགས་པ་བྱས་ནས་བ་གི། ད་དཔེ་མཚོན་བྱས་ན་གནས་རི་ལྷ་རི་ལ་སོགས་པ་དེ་མོ་དེའི་སྟེང་གི་ཤིང་གཅོད་མི་ཉན། དེ་གི་བྱས་ནས་རི་དྭགས་བདའ་མི་ཉན། དེ་བྱས་རི་དྭགས་ལ་སོགས་པ་སྲུང་སྐྱོབ་བྱས་ནས། རྩི་ཤིང་ནགས་ཚལ་ལ་སོགས་པ་སྲུང་སྐྱོབ་བྱས་ནས། དེ་ཐམས་ཅད་པོ་རིག་གནས་ཀྱི་ཁྱད་ཆོས་ཟིག་ཡིན་མོ། དེས་ན་འདི་ཐམས་ཅད་པོ་རིག་གནས། རིག་གནས་ཟེར་གོ་ནོ་མྱི་འབྲེལ་བ་ཡོད་ནི་ཟིག་གི། མྱི་གི་བློ་རིག་པ་ལས་བྱུང་ནི་ཟིག་ཡིན་ན་རིག་གནས་ཀྱི་བྱ་བ་འཇོག་ནི་རེད། དེ་མ་ཐག་པ་རིག་གནས་ཀྱི་བྱ་བ་འཇོག་ནི་མ་རེད། རང་ཁའི་རང་བྱུང་ཡིན་ན་རིག་གནས་མ་རེད། རང་ཁའི་རྡོ་ཟིག་ཡིན་ན་རིག་གནས་མ་རེད། འོན་ཀྱང་སྐུ་འབུམ་གི་དེ་ཞབས་བརྟན་ལྷ་ཁང་ནང་གི་རྡོ་དེ་རིག་གནས་གི་རྡོ་ཟིག་རེད། ཧ་ནས་སོང་དེ་མཇལ་གོ་གི། དེའི་རྒྱུ་མཚན་ཆི་ཟིག་རེད་ཟེར་ན། རྗེ་རིན་པོ་ཆེ་གི་མ་ཡུམ་གི་དེ་ཆུ་ཁུར་ཡོད་གི་ཟོ་འཇོག་སྲོལ་རེད། ཆུ་ཟོ་འཇོག་སྲོལ་རེད། དེ་གི་ད་དེ་ལོ་རྒྱུས་གི་རིན་ཐང་ཡོད་ཐང་ནི་རེད། དེ་གི་རྗེས་དྲན་གི་དོན་དག་ད་རིན་ཐང་ཆེན་པོ་རེད། དེ་བ་གི་སྒོར་མོ་བྱིན་ནས་ཉོ་ཐུབ་ནི་ཟིག་མ་རེད་ག། རིན་ཐང་མེད་པ་རེད། རིག་གནས་དེ་བ་གི་རིན་ཐང་མེད་པའི་རིག་གནས་རེད། དེ་རང་གི་རྡོ་ཟིག་མ་རེད། ད་དེ་རིག་གནས་གི་རྡོ། ཤིང་ཟིག་ན་ལྷ་ཤིང་ཟེར། ད་དཔེ་མཚོན་བྱས་ན་ངས་ཁྱོད་དཔའ་རིས་ས་ཆ་ན་བ་གི་དེ་ལྕང་སྐྱ་རོལ་པའི་རྡོ་རྗེ་གི་འཁྲུངས་གནས་ན་བ་གི་ལྕང་སྐྱ་ཁུག་པ་ཟིག་ནོ་ཁུག་སྡོང་ཟིག། དེ་རིག་གནས་གི་ཤིང་རེད། མང་བོ་གི་བ་གི་མཇལ་གི་ཡོད་ནི། ད་དེ་མོ་རེད། ཡང་དཔེ་མཚོན་བྱས་ན་སྐུ་འབུམ་གི་ཙན་དན་སྡོང་བོ་ལ་སོགས་པ་དེ། གསེར་སྡོང་གི་སྔོན་ཚོད་གི་ཙན་དན་སྡོང་བོ་དེ་རང་གི་ཙན་དན་སྡོང་བོ་ཟིག་མ་རེད། རྗེ་རིན་པོ་ཆེ་འཁྲུངས་ས་གི་བ་གི་སྐྱེས་གནས་ཟིག་གི་སྡོང་བོ་ཟིག་རེད། དེ་རིག་གནས་གི་སྡོང་བོ་ཟིག་རེད། དེ་ནི་གི་རིག་གནས་ཡིན་མིན་དེ་བ་གི་མྱི་ལ་བ་གི་འབྲེལ་བ་ཡོད་མེད། མྱི་གི་དེ་སྟེང་ང་རིག་གནས་གི་ཁྱད་ཆོས་དག་མ་དག་དེ་མོ་ཟིག། དེ་ལྟ་བུ་ད་རིག་གནས་མ་ཡིན་པ་ད་ཕལ་ཆེར་བ་གི་དཀོན་མོ་ཡིན་ནི་འདྲ་འདྲ་དེ་མོ་ཟིག། རིག་གནས་ཟིག་དེ་མོ་དེ་རེད། དེ་ལྟ་ན་ཁི་མྱི་རིགས་གི་ཁྱད་ཆོས་ཡོད་ནི་རེད། ས་ཆ་གི་ཁྱད་ཆོས་ཡོད་ནི་རེད། ལོ་རྒྱུས་གི་ཁྱད་ཆོས་ཡོད་ནི་རེད། ལ་ལ་ས་ཆ་གི་ཁྱད་ཆོས། ལ་ལ་ཁི་མི་རིགས་གི་རིག་གནས་གི་ཁྱད་ཆོས་རེད། ལ་ལ་ལོ་རྒྱུས་གི་ཁྱད་ཆོས་རེད། དེའི་ལྟ་བ་ཁི་ཡིན་ན་ཁ་ཚུགས་པོ་རིག་གནས་དངོས་རྫས་རེད། ཐ་ན་ས་འོག་གི་བ་གི་ད། རྫ་མ་ཆག་པོ་ཟིག་ས་འོག་གི་ཉི་མ་ལ་ད་རིག་གནས་རིག་རྫས་ཤིག་ལས་བ་གི་དེ་གང་ཆེན་ཡིན། ད་གསེར་གི་མི་ཚད་ནི་རེད། དེ་གོང་ཐང་དེ་བ་གི། རྫ་ཆག་ཟིག་ཡིན་ན་ལ་བ་གི་རྙེད་སོང་། ལོ་རྒྱུས་གི་རིན་ཐང་ཡོད་གི་ཟེར། ཁོང་གི་གོང་བ་འཇོག་ནི་དེ་མོ་རེད། དེ་ནི་གི་རིག་གནས་ཟེར་གོ་ནི་དེ་མོ་ཟིག་ག་དེ་ནི་རེད། བོད་གི་རིག་གནས། དེ་ན་རིག་གནས་འདི་བ་གི་མི་རིགས་འདི་ཁི་ཀ་རིག་གནས་ལ་བརྟེན་ནས་མི་རིགས་གི་བུད་སོང་ནི་རེད། དཔེ་མཚོན་བྱས་ན་མདོ་དབུས་གཙང་གསུམ། འུ་ཚོ་ཨ་མདོ་གང་གི་ས་ཆ་ཡིན་ན་ལ་བ་གི་ཐམས་ཅད་པོ་བ་གི་ཙི་གེ་ཟིག་ཁྱད་པར་ཡོད་གི། རང་རང་ས་ཆ་གི་ཡུལ་སྲོལ་གོམས་འདྲིས་མི་འདྲ་བའི་ཁྱད་པར། གོན་རྒྱུ་གི་སྟེང་ནས་ཟ་མ་གི་སྟེང་ནས་ཁྱད་པར་ཙི་གེ་ཟིག་ཡོད་དེ་ཡིན་ད། སྤྱིར་བཏང་ནས་ཁི་ཀ་མཐུན་གཅིག་རེད། མི་རིགས་གཅིག་ཡིན་ནོ་ད་གི་སྐད་ཆ་ཐམས་ཅད་པོ་ཕལ་ཆེར་བརྡ་འཕྲོད། ད་ཡུལ་སྐད་ཀྱི་ཁྱད་པར་ཙི་གེ་ཟིག་ཡོད་ནི། ལྷ་ས་གི་སྐད་འུ་ཟོ་བ་གི་ཅིག་གོ་མི་ཐུབ་ནི་ན། ཚ་རོང་གི་སྐད་ཅིག་དེ་ཡང་ཤེས་མི་ཐུབ་ནི་འདྲ་འདྲ། དེ་མོ་ཡོད་གི། ད་ཡུལ་སྐད་ཁུ་བ་གི་ཧང་གི་ཙི་གེ་ཟིག་སྒྲ་མ་འདྲ། འུ་ཚོ་མི་རིགས་འདི་ཀ་རིག་གནས་འདི་ཆི་ཟིག་རེད་ཟེར་ན། ཨེ་ཡིན་སི་ཐན་འདི་རེད་བ་གི་ད། ཕ་རྒན་འདི་རེད་བཤད་གོ་ནི་རེད་ད། དེ་རང་གི་དེང་རབས་ཚན་རིག་གི་ནང་གི་ད་གཙོ་བོ་རེད། ད་ཁི་ཆོ་ཚན་རིག་གི་ད་སངས་རྒྱས་འདྲ་འདྲ་བོ། དེ་མོ་ཟིག་ག་འཇོག་གོ་གི། དེ་ཆི་ཟིག་ཟེར་བ་གི་ཟེར་ན། ཁི་ཀ་དབྱི་སི་ལེ་གི་མི་རིགས་དེ་རེད། ཡིའུ་ཐེ་གི་མི་རིགས་དེ་རེད། ཁི་ཀའི་རྩོམ་ཟིག་གི་ནང་ན་དེ་ཟེར་ཡོད། ཁི་ཚོ་ཡིའུ་ཐེ་མི་རིགས་འདི་བ་གི་ཤི་གི་བ་གི་མགོ་བ་གི་བྱུང་ཟིག། འདི་འཛམ་གླིང་འཁྲུག་ཆེན་གཉིས་པ་གི་སྐབས་བ། འདི་སི་ཐི་ལི། དེ་འཇར་མན་གི་དེ་སི་ཐི་ལི་གི་ཡིའུ་ཐེ་གི་མི་རིགས་ 400,000 བསད་ནས་དམར་གསོད་བྱས་བཟུང་། ཡིའུ་ཐེ་གི་མི་རིགས་ཐམས་ཅད་པོ་བཟུང་ན་ཆེ་ཆུང་མེད་ལ་ཐམས་ཅད་པོ་དམར་གསོད་བྱས། བ་གི་དེ་མོ་ཞིག་ནི། ཨེ་ནི་རེད། ད་ལ་བ་གི་ད་ཕྱོགས་ཕྱོགས་བ་བྲོས་སོང་ནི་བ་གི་ད་ཨ་མེ་རི་ཀ་ན་ལོ་བ་མང་བ་ཡོད་ནི་རེད། ད་དེ་གི་ཕྱོགས་ཕྱོགས་བ། ཁི་ཆོ་ཆོས་ལུགས་ད་རིག་གནས་དེ་ཡོད་ནོ་ད་གི་མི་རིགས་དེ་བ་གི་ད་ཁི་ཀ་མ་ཉམས་ཟེར་ཨེ་ཟེར་བ་གི་དེ་ཟེར་བ། ཁི་ཆོ་ཆོས་ལུགས། ཡིའུ་ཐེ་གི་ཆོས་ལུགས་དེ་རེད། དེ་ལ་བརྟེན་ནས་ཁི་ཀ་རིག་གནས་ཟིག་ཡོད་ནོ། དེ་གི་ད་མྱི་ཐམས་ཅད་པོ་བ་གི་བསམ་པ་གཅིག་སྒྲིལ་བྱས་ནས་དབྱི་སི་ལེ་གི་རྒྱལ་ཁབ་བཙུགས་བཏང་། དེ་ཡུ་ཐེ་གི་རྒྱལ་ཁབ་བཙུགས། ཞིག་གི་ཐ་ན་བ་གི་ཧེ་ཧེ་གི་སྐོར་རེ་ད་བ་ནི་ཟིག་རེ་ད་བ་གི། དེ་མོ་བ་གི་ངར་བ་ཟིག་མིན་ན་ད་དེ་ཞིག་གི་བ་གི་རྒྱལ་ཁབ་ཟིག་ཚུགས་ས་ནི་མ་རེད། དེ་མོ་རྒྱལ་ཁབ་ཚུགས་སྟངས་ནི་ཁུ་ཆོ་རིག་གནས་དང་ཆོས་ལུགས་ཀྱི་དྲིན་ཡིན་ཟེར་ནས་དེ་གསུངས་ཡོད། དེ་ན་རིག་གནས་ཆོས་ལུགས་དེ་ཆི་མོ་ཟིག་རེད་ཟེར་ན་ཕྲེང་ཐག་ལྟ་བུ་རེད། འུ་ཚོ་མྱི་འདི་ཁི་ཀ་ཕྲེང་འབྲས་ལྟ་བུ་རེད། ཕྲེང་ཐག་དེ་མེད་ན་འཐོར་འགྲོ། ཕྲེང་ཐག་གི་ད་འཇུས་བཏང་ནས་ཤུགས་ཆེ་བ། རིག་གནས་འདི་བ་གི་བོད་མི་རིགས་ཟིག་བ་གི་ཐམས་ཅད་པོ་བསམ་པ་གཅིག་སྒྲིལ། འདི་བ་གི་ཆོས་ལུགས་དད་པ་གཅིག་ཡིན་ནོ། རིག་གནས་གཅིག་ཡིན་ནོ། སྐད་ཆ་གཅིག་ཡིན་ནོ། འདི་ཁ་གི་ད་བ་གི་ཕྱོགས་གཅིག་ག་བ་གི་སྡོམ་ན། ཕྲེང་ཐག་ལྟ་བུ། རིག་གནས་འདི་བ་གི། ཕྲེང་ཐག་དེ་མེད་ཀྱི་ན། ཐམས་ཅད་པོ་འཐོར་འགྱོ་ནས། དེ་ནི་གི་རིག་གནས་ཁོ་ནི་འདི་བ་གི་མི་རིགས་གི་བར་འབྲེལ་བ་དེ་མོ་ཟིག་གལ་ཆེ་གི། འདི་ཧ་ནི་གི་བ་གི་ཡིན་ན་འདྲ་ངེས་སེམས་གོ་ནི་རེད། འུ་ཚོ་བ་གི་བླ་སྲོག་རེད། མི་རིགས་གི་བླ་སྲོག་གི་རིག་གནས། བླ་སྲོག་གོ་བླ་སྲོག་ཆི་ཟིག་རེད། སྐད་ཡིག་རེད། སྐད་ཡིག་གི་གཞི་མ་རེད། སྐད་ཡིག་མེད་ལ། བོད་ཀྱི་རིག་གནས་ཀྱི་རྒྱུན་ཆི་གི་འཛིན་རྒྱུ་ཡིན། གཞུང་ལུགས་ཆི་གི་སློབ་རྒྱུ་ཡིན། ད་དེ་རིང་ནངས་ཀ་བོད་ཀྱི་ནང་ན་བ་གི་ཅིག་བསམ་བློ་གཏོང་ཤེས་ནི། དེ་མོ་བ་གི་ཞེ་གི་མཐོང་རྒྱ་ཡོད་ནི། ཤེས་རྒྱ་ཡོད་ནི། ཞེ་གི་བ་གི་སེམས་གི་དེ་མིག་རྒྱང་རིང་ཡ་ན་བ་གི་བསམ་བློ་གཏོང་ཤེས་ན་ནི་གི་བ་གི་འོ་རིག་གནས་འདི་གལ་ཆེན་ཟིག་ཡིན། རིག་གནས་ལ་མེད་ནོ། ཡི་གེ་ལ་མི་ཤེས་ནོ། དེ་ཚང་མ་གི་ད་རིག་གནས་གལ་ཆེན་རེད། ད་དཔེ་མཚོན་གྱི་ན། བོད་ཀྱི་ས་ཆ་ན་དེ་རིང་ནངས་ཀ་ས་ཆ་མང་བོ་ན་ཆི་ཟིག་དེ་གོ་གི་ཅི། ད་བོད་ཀྱི་སྐད་ཡིག་གི་ཆི་ཟིག་ཡིན་ཅི། དེ་བཀོལ་ས་མེད་གི། རྒྱ་ཁར་ར་སོང་ན་བ་གི་དེ་བཀོལ་ས་མེད་གི། དཔོན་པོ་ཡེད་གོ་ན་རྒྱ་ཡིག་ཤེས་དགོས་གི། བ་གི་དཔོན་པོ་མ་དེ་བ་གི་རྒྱུགས་བླངས་ན་ལ་བ་གི་བོད་ཡིག་རྒྱུགས་མི་ལེན། མིག་སྔར་གི་དེ་ཁུ་རོ་བ་གི་དེ་དང་། ངས་དེ་ཟེར་ལེ་བ་གི། བླ་མ་མར་པ་ལ་སོགས་པ། དེ་སྔོན་གྱི་བ་གི་ལོ་ཙཱ་བ་རིན་ཆེན་བཟང་པོ་ལ་སོགས་པ། རྔོག་བློ་ལྡན་ཤེས་རབ་ལ་སོགས་པ་ལོ་ཙཱ་བ་བཟང་པོ་གི་དཀའ་སྤྱད་སྡུག་རུས་ཆེ་ལེ་བ་གི། རིག་གནས་སྦྱང་རྒྱུ་དེ་དཔོན་པོ་ཡེད་རྒྱུའི་ཆེད་དུ་མ་རེད། ཁི་ཀ་ཅིག་ལས་བྱེད་པ་ཟིག་ཨེ་ཡོང་བ། ཁ་ནང་ང་ཟིག་ཟ་མ་ཟིག་ཨེ་ཡོང་བ་བསམ་ནི་དེ་བསམ་ནི་མ་རེད། དེ་ན་དེ་གི་བ་གི་རིག་གནས་ནི་མེད་གི་མོ། རིག་གནས་དེ་མེད་ན་ཆོག་གི་རེད་མོ། དེ་རིག་གནས་ཆི་ཟིག་ག་བཙལ་ནི་རེད། དཀའ་སྤྱད་སྡུག་རུས་ཆེ་ལེ་བ་གི། སྔོན་གི་ལོ་ཙཱ་བ་ཐམས་ཅད་པོ་གི་བ་གི་ལུས་སྲོག་ལ་མ་ལྟོས་པར་བ་གི་རིག་གནས་སྤེལ་རྒྱུ་མཚན་ཆི་ཟིག་རེད། དེ་ཐམས་ཅད་པོ་དཔོན་པོ་བསམ་ནི། དེ་ཐམས་ཅད་པོ་ལ་ཁ་བྱ་བ་ཨེ་ཡོང་གི་བསམ་ནི་རེད། དེ་མོ་ཏག་ཏག་བ་གི་ད་སེམས་རྒྱ་ཆུང་ནོ་ཏག་ཏག་ཡིན་གྱི་ན་བ་གི་བོད་མི་རིགས་དེ་རིང་ནངས་ཀ་ཡོད་ནི་མ་རེད། བོད་གི་རིག་གནས་ཡོད་ནི་མ་རེད། བསམ་རྒྱ་ཆེ་ནོ་གི་བ་གི་མི་རིགས་ལ་འདང་རྒྱབ། འཛམ་གླིང་ཡོངས་རྫོགས་ལ་འདང་རྒྱབ། སེམས་ཅན་ཐམས་ཅད་ལ་འདང་རྒྱབ་ཡི་ད་བོད་གི་རིག་གནས་དེ་སྤེལ་ནི་རེད། རྒྱུན་བཟུང་ནི་རེད། འོ་ལོ་བ་གི་སྔོན་གི་བ་གི་མིག་སྔར་གི་དེ་དྲི་མ་དེ་དང་ལ་མ་འཇུག། ལ་ལ་བ་གི་ད་སློབ་གྲྭ་ཟིག་སོང་ན་རྒྱ་ཡིག་ཟིག་བརྩམས་ན་ད་དཔོན་པོ་ཟིག་གི་ཟུར་ར་ཡོང་ན་བ་གི་ད་བྱ་བ་ཟིག་ལ་ཁ་ཡོང་བ་ཟིག་ནི། དེ་རིང་ནངས་ཀ་གི་གནས་ཚུལ། ཁྱེད་ཆོ་ཕལ་ཆེར་ཟིག་གིས་ཤེས་ཡོད་རྒྱུ་རེད། སློབ་གྲྭ་ཆེན་མོ་གི་ནང་གི་མཐར་ཕྱིན་ན་ལ་བྱ་བ་ལག་ཡོང་ནི་ཅིག་ངེས་པ་མེད་གི། དང་མ་འདྲ་འགྲོ་མ་རེད། དང་མ་སློབ་མ་ཉུང་དུས་གི་བ་གི་བྱ་བ་བྱིན་ནི་རེད། ངེད་ཆོ་དཔའ་རིས་རྫོང་ཁུལ་རེ་བཤད་ན་ལ་བ་གི་འདང་ཞིག་ངེས་ཚིག་བྲིས་ཡ་ར། ལོ་གསུམ་གི་སྔོན་ན་བ་གི་མ་ར་མཐར་ཕྱིན་ནོ་སློབ་མ་སློབ་གྲྭ་ཆེན་མོ་ནང་གི་རྫོང་ཆུང་ཆུང་ཟིག་ད་མྱི་300ལྷག་ཟིག་ཤ་མེད་ལ་སྒུག་ཡི་ད་བ་གི་ཟེར། ཤ་ལོག་མ་ཡིན་ན་སློབ་གྲྭ་ཆེན་མོ་ནང་གི་མཐར་ཕྱིན་ཤ་མ་ཡིན་ན། མདང་ཞེ། གན་གི་ཀོང་ཀྲོའུ་གི་བ་གི་དེ་གསར་འགྱུར་ཟིག་གི་སྟེང་ན་ཡོད་གི། ཧག་ཤ་སུ་དུ་མོ་ཁྲང་ཟི་ཟིག་བ་ནི། ཧག་ཤ་བཙོང་སུ། ཧག་ཤ་སུ་དུ་མོ་ཟིག་གི་ནང་ན་ཉེ་རེ་ལ། བཟོ་ལས་བ་རྩ་ཆེ་ཟིག་གི་ཀོང་ཀོ་ཟིག་གི་ཡོད་གི་ད། འདི་ནང་ཡོང་ནི་ཡོད་ན། ཤག་ཟིག་ཡོད་གི། མང་ཐོ་གི་ཟིག་ཞིབ་འཇུག་སློབ་མ་1200ཡོད་གི་ཟིག་དེ་ནང་བ་གི་འགྱོ་རྒྱུ་ཟིག་ཡོད་གི། མང་ཐོ་གོ་ནི་ཟིག་སློབ་གྲྭ་ཆེན་མོ་གི་ནང་གི་མཐར་ཕྱིན་ནི་མི་ཚད་ཞིབ་འཇུག་སློབ་མ་དང་། ཞིབ་འཇུག་སློབ་མ་1200ཡོད་གི། དེ་ནང་གོ་གནས་ཤིག་ཤ་མེད་ནི་སྟག་ར། ད་ཁྱོད་སློབ་གྲྭ་ཆེན་མོ་མ་ཚད་ད་བ་གི་ཞིབ་འཇུག་སློབ་མ་ཡིན་ན་ལ་བ་གི་ཤ་ལག་མ་ཡོང་ན་བ་གི་ཤ་དུ་མོ་མང་བ་ཟིག་མེད་གི་མོ། དེ་ན་ངས་ཁྱོད་བ་གི་ལྟ་ཚུལ་དེ་ཐམས་ཅད་པོ་བ་གི་ཡིད་ལུས་གི་སོང་བ་ལྟ། ཀན་ལྷོ་སོང་ན་ལ་བ་གི་ལོ་དུ་མ་གི་སྔོན་ནས་བ་གི་མཐར་ཕྱིན་ནོ་རང་རང་ས་ཆ་གི་སློབ་གྲྭ་ཆེན་མོ་གི་མཐར་ཕྱིན་ནོ་དུ་མོ་དེ་ཤ་ལག་མ་ཡོང་ནས་ཤ་བ་གི་མ་དགོས་ནས་ཟིག་སྟོང་ཕྲག་ཟིག་ཡོད་གི། ཤ་ཁ་གི་ལས་ན་བ་གི་ད་རྒྱལ་ཁབ་ཡིན་ན་བ་གི་ད་དེ་ཁ་ག་ཅང་དཀའ་དགོས་གི་མོ། དེ་འདང་སོང་ན་དཀའ་བ་འགྲུབ་ཀྱི་རེད། རང་བ་གི་ཚོད་ཚོད་མེད་ལ་ཡི་གེ་ཟིག་ཤེས་བཏང་ན་བ་གི་ཤ་ལག་ཡོང་གི་ས་ནི་དེ་དུ་མོ་ཟིག་མ་རེད་མོ། དེ་ན་ང་ཚོ་གི་ལྟ་བ་འདི་བ་གི་རྗེས་ལུས་ཡིན། འདི་ང་དེ་ 92 གི་ལོ་བ་རི་པིན་ན་སོང་བ། རི་པིན་ན་སོང་བ་ངས་ཁྱོད་དེ་སྣེ་ལེན་བྱེད་ནི་ཟིག་ལ་དེ་ཅོ་ཧྲུའུ་ཟིག་ཡོད་གི། ཅོ་ཧྲུའུ་གྲགས་ཆེན་ཟིག་དེ་གི་ཅོ་ཧྲུའུ་དེ་ཁི་ཀ་ཁྱིམ་ཐབ་པོ་ཧྲི་ཧྲིན་ཟིག་རེད། པོ་ཧྲི་ཨ་མེ་རི་ཀ་སོང་བ་པོ་ཧྲི་ཐོན་ནི་ཟིག་ལ་དེ་ཁི་ཀ་ཁྱིམ་ཐབ་དེ་རེད། དེ་གི་ད་ངས་ཁྱོད་ཁ་བརྡ་བྱས་ཏེ། དེ་ཁི་ཀ་ཁྱིམ་ཐབ་གི་ཞ་ཆི་ཟིག་ལས་གོ་ཟིག་དེ་ཞ་ལས་གོ་ནི་མ་རེད། ཡུལ་ན་བ་གི་ཞ་ཞི་གཉོར་སྐྱོང་ཡེད་གོ་ནི་རེད། ཞ་ཞི་གཉོར་སྐྱོང་ཡེད། དེ་གི་ཟིག་ད་ངས་རྒྱུ་མཚན་དུ་སུ་ར་ཡོང་བས། ངས་ཁྱོད་ཁ་བརྡ་བྱས་ཏེ་ཀྲུང་གོ་ཕྱིར་ར་ཡོང་། ངས་ཁྱོད་སློབ་གྲྭ་ཡོང་བས། ད་ངས་དེའི་རྒྱུ་མཚན་བཤད་རེད། ད་ལ་ལ་ཟིག་ 人才浪费བྱས་ཏེ་རེད་ཟེར། ཆི་ཟིག་རེད་ཟེར། པོ་ཧྲི་ཐོན་དང་ད་ནང་ཡོང་བའི་ཁྱིམ་ཐབ་བྱས་ན་མི་འགྲིག་གི་མི་འདུག་ཟེར། ད་ནི་བསམ་བློ་གཏོང་ཚུལ་མི་འདུག་རིག་གནས་དེ་ཁི་ཀ་མྱི་རིགས་ཡོངས་རྫོགས་པ་དགོས་ནི་ཟིག་རེད་བ། བྱ་བ་ལས་ན་མ་ལས་ན། ཁྱིམ་ཐབ་བྱས་ན་ནང་གི་ཞ་ཞི་གཉོར་སྐྱོང་ཡེད་ན་ལ་བ་གི་རིག་གནས་མེད་ན་ལ་ཨ། དེ་ན་སློབ་གསོ་ཁྱབ་གདལ་དུ་སོང་ན་ཐམས་ཅད་པོ་གི་བྱ་བ་ལས་དགོས་ནི་མ་རེད། ཁྱིམ་ཚང་གཅིག་གི་ནང་ན་བྱ་བ་ལས་ནི་གཅིག་ཡོད་ན་ཆོག་གོ། ཐམས་ཅད་པོ་དེ་བཟའ་མ་ནི་ཐམས་ཅད་པོ་བཟའ་ཚང་ཚང་མ་གསོ་ས་འགྱོ་ནི་རེད། ཁ་གསོ་ས་སོང་། དེ་ཐམས་ཅད་པོ་གི་ལས་ཀ་ལས་མི་དགོས་གི། ད་ལས་ཀ་ལས་རྒྱུ་དེ་མོ་དཀའ་མང་བ་ཟིག་ལ་ཡོད་ནི་མ་རེད་ཆོག་འོན་ཀྱང་རིག་གནས་ཤེས་དགོས། དེ་རིང་ནངས་ཀ་གི་བ་གི་འཛམ་གླིང་གི་བ་གི་འཕེལ་ཕྱོགས་སུ་ཡོད། རིག་གནས་ཤེས་རྒྱུ། ལས་ཀ་ལས་ན་མ་ལས་ན་རིག་གནས་ཤེས་དགོས། རིག་གནས་ཤེས་རྒྱུ་བ་གི་ལས་ཀ་ལས་རྒྱུ་དོན་དག་ཡིན་ད་དཔོན་པོ་ཡེད་རྒྱུ། ད་ཧ་ཅང་བ་གི་ཅང་མི་ཤེས་ནོ་བ་གི་སེམས་ཁོང་གུ་དོག་ནོ་བ་གི་དེ་ལྟ་ཚུལ། མིག་ཐག་ཐད་ནས། ད་ངུ་ཆོ་དཔའ་རིས་ས་ཆ་ལྟ་བུ། ད་དེ་མོ་ཨ་རང་གི་ཐག་ཉེ་བཟོ། རྒྱ་བོད་གི་ས་མཚམས་མ་འབྲེལ་ནོ་ཕལ་ཆེར་ཡོད་ལ། སྐད་ཆ་ཉན་ནས་ཡོད་གི། ད་ཞ་ཞི་ཆུང་ཆུང་ཆུ་བོ་བ་གི་བོད་སྐད་མི་ཤེས། ད་ངས་ཁྱོད་ས་ཆ་དུ་མ་བཤད་ཀྱི་འདུག་ཨ་ཡེ་ཨ་མྱེས་གི་བོད་སྐད་བཤད་ཤེས་ལ། རྒྱ་ཨ་མ་གིས་ཉན་ཤེས་ནོ་མ་གཏོགས་བཤད་མི་ཤེས་ཟེར་ནོ། ད་ཚིག་ཚ་བོ་གིས་ཉན་ར་མི་ཤེས། བཤད་ར་མི་ཤེས། ད་མྱི་རབས་གསུམ་ད་དེ་མོ་ཟིག་གི་ཁྱད་པར་ཡོད། དེ་འདང་རྒྱབ་ན་བ་གི་ཅིག་གི་བ་གི་མཉམ་འཇོག་ཡེད་དགོས་ནི་ཟིག་གོ། ད་ལ་ལ་ཆི་ཟིག་རེད་ཟེར་ན། ཡ་མཚན་གྱི་ཟིག་ཆི་ཟིག་རེད་ཟེར་ན་བ་གི། བོད་སྐད་བཤད་ན་ངོ་ཚ། ད་ངས་བ་གི་བསམ་བློ་གཏོང་མི་ཤེས་ནི་ཚད་དེ་མོ་ཟིག་ག་ཐུག་གི། རྒྱ་སྐད་མ་ཤེས་ན་ཁག་མེད་གི། བོད་སྐད་མོ། འཛམ་གླིང་ཡོངས་རྫོགས་གི་དབང་དུ་བཏང་ན་མི་རིགས་གང་དང་གང་ཡིན་ན། གཞི་རྩ་རང་གི་རིག་གནས་དེ་ཤེས་དགོས་ནི་རེད། རང་གི་སྐད་ཆ་དེ་ཤེས་དགོས་ནི་རེད། རང་གི་ཡི་གེ་དེ་ཤེས་དགོས་ནི་རེད། དེའི་སྟེང་གི་ད་ཀྲུང་གོ་རྒྱལ་ཁབ་ལྟ་བུ་ཡིན་ན་རྒྱ་ཡིག་ཤེས་དགོས་ནི་རེད། རྒྱ་ཡིག་ཤེས་ན་ཧྲ་གི། གང་ང་སོང་ན་ལ་བ་གི་ད་བྱ་ལས་དགོས་ན་ཧྲ་གི། དེ་རྒྱན་ཟིག་རེད། དེའི་སྟེང་ང་དེ་རིང་ནངས་ཀ་ཨ་མེ་རི་ཀ་གི་ཡི་གེ་ད་དབྱིན་ཇི་ཙམ། འོ་དེ་ར་ཧྲ་གི། དགོན་པ་སོ་སོ་ན་བ་གི། བླ་བྲང་སོ་ན་ལ་བ་གི་དབྱིན་ཇི་སྦྱང་ན་མང་གི། ལྷ་ས་སོ་ན་ལ་བ་གི་དབྱིན་ཇི་སྦྱང་ན་མང་གི། དེའི་རྒྱུ་མཚན་ཆི་ཟིག་རེད་ཟེར་ན་བ་གི། དེ་རིང་ནངས་ཀ་བ་གི་སྤྱི་ཚོགས་ཟིག་ག་སོང་ན་དབྱིན་ཇི་མ་ཤེས་ན་བ་གི་ད་ལྐུགས་པ་ར་ཁྱད་པར་ཡོད་གི་མ་རེད། འོན་ཀྱང་དེའི་གཞི་རྩ་གི་རང་གི་རིག་གནས་རེད། རང་གི་སྐད་ཆ་མ་ཤེས་ན་ངོ་ཚ་ཆེན་པོ་རེད། གཞན་གྱི་སྐད་ཆ་མ་ཤེས་ན་ངོ་ཚ་བྱ་བ་མི་འཇུག་ངོ་ཚ་ཆེ། ཤེས་ན་ཧྲ་ནི་རེད་བ། དེ་རིང་ནངས་ཀ་གི་ཕྱི་ཕྱོགས་གི་རྒྱལ་ཁབ་གི་བ་གི་ཨ་མེ་རི་ཀ་སོགས། ད་དབྱིན་ཇི་སོགས་དེ་གི་སློབ་གྲྭ་ཆེན་མོ་ཨ་ནི་གི་སློབ་མ་གི་བ་གི་རང་གི་ཡི་གེ་དེ་གཞི་ཞིག་དང་ཡི་གེ་བ་གི་30 45 རེ་ཤེས་གི། དེ་ཤེས་ན་ཧྲ་གི། སྐད་རིགས་ཡིག་རིགས་མང་དུ་ཤེས་ན་བཟང་གི། སྐད་རིགས་མང་དུ་ཤེས་ན་བཟང་མོད་ཀྱང་། རང་གི་ཕ་སྐད་བརྗེད་ན་ངོ་རེ་ཚ། མོ་བཤད་ཀྱི། དེ་ད་ངོ་མ་ངོ་ཚ་དགོས་རྒྱུ་བ་གི་རང་གི་ཕ་སྐད་བརྗེད་སོང་ནོ་ད་ངོ་ཚ་རེད། དེ་ལོ་ཅ་ན་ཏ་ན་བོད་ཁྱིམ་ཚང་ཟིག་ཡོད་གི། ཨན་ཇུ་བླ་བྲང་གི་རེད། ཨ་ལགས་ཧོང་ཐང་ཚང་གི་དེ་མི་རྩ་རེད། དེ་ཅ་ན་ཏ་ན་ད་དེ་ཞི་མོ་ཟིག་ག་པོ་ཧྲི་ཏོན་ནས་དེ་གི་ད་འུ་ཚོ་རྒྱལ་ཁབ་བ་ཡོང་ངས་ད་ཁི་ཀ་བོད་གི་རིག་གནས་སོགས་པ་ཅིག་འབྲི་རྒྱུ་ཡོད་གི་ཟེར་ང་ཡོད་ས་ཡོང་ཐལ། བོད་སྐད་བ་གི་ཞིག་གི་བྱང་མ་རེད། བོད་སྐད་བཤད་ན་བ་གི་དག་རེད། ཁྱོད་གང་གི་སྐྱེས་ནས་ཡིན་ཟེར་ན། དེ་ཅ་ན་ཏ་གི་སྐྱེས་ནས་ཡིན། ཅ་ན་ཏ་གི་སྐྱེས་ལས་བ་གི་འདི་མོ་བོད་སྐད་ཆི་ཟིག་ག་ཤེས་སོང་ནི་རེད་ཟེར་ན། ཁོ་རྒྱ་ཨ་ཅག་ཨ་མ་གི་དྲིན་ཡིན་ཟེར། ཁྱོད་ཨ་ཅག་ཨ་མ་བ་གི་ཆུང་དུས་ལས་མི་བ་གི་དེ་མོ་སྒྲིག་ལམ་དམ་པོ་ཟིག་བཞག་ཡོད་ཟེར། སྒྲིག་ལམ་དམ་པོ་ཆི་ཟིག་རེད་ཟེར་ན་བ་གི། ཞ་ཡི་ཁྱོད་ཉིན་ཉིན་ད་བ་གི་ཟ་མ་ཟོས་རྒྱུ་སྔོན་ན་བ་གི་སྐད་ཆ་ཚིག་གསུམ་བཤད་དགོས་ཟེར། ཉིན་རེ་བཞིན་དུ་སྐད་ཆ་ཚིག་ཁ་གསུམ་པོ་མ་བཤད་ན་བ་གི་ཁྱོད་ཟ་མ་ཟ་མི་དགོས་ཟེར། ཁྱོད་སོང་ཟེར། དེ་གི་ལངས་ནས་འདུག་གི་འཇུག་གི་ཟེར། ཟ་མ་ཟ་གི་མི་འཇུག་གི་ཟེར། དེ་མོ་ཞིག་ལས་བ་གི་བཙན་པོ་ཞིག་ལས་ད་བོད་སྐད་བསླབ་བཏང་ནི་རེད། དེ་ན་ཁོའི་ཁྱིམ་ཚང་ནང་ང་སོང་ན་བ་གི་དབྱིན་ཇི་བཤད་ནི་བ་གི་མེད་གི། ད་རྒྱ་ཡིག་ཤེས་ནི་མ་རེད། རྒྱ་སྐད་ཤེས་ནི་མ་རེད། དབྱིན་ཇི་བཤད་གོ་ནི་རེད། ད་ཕྱི་ཚོ་བ་སོང་ན་རྒྱ་སེ་རིག་ན་དབྱིན་ཇི་བཤད་རྒྱུ་རེད། ནང་ང་ཡོང་ན་བོད་སྐད་བཤད་རྒྱུ་རེད། ཕྱི་ཚོ་ན་ཡོང་ན་བོད་ཚང་མ་དེ་རེད། འོ་རང་གི་ནང་ཟིག་ག་བ་གི་དབྱིན་ཇི་བཤད་ནི་དེ་མོ་དཔེ་ཡོད་མ་རེད། དེ་ན་འུ་ཚོ་བ་གི་ས་ཆ་ལ་ལ་ཟིག་བ་གི་ཉམས་མེད་བ་གི་ཉམས་མེད་ལས་ད་ཞེ་གི་བ་གི་དེ་བཟང་རྟགས་ཟིག་མ་རེད། སྐད་ཆ་ཉམས་སོང་བ་གི་སྐད་ཆ་མི་ཤེས་ནི། ཞ་ཡི་ཆོ་བ་གི་སྐད་ཆ་མི་ཤེས་ནི། དེ་ན་བྱིས་པ་ཆུང་ཆུང་ཡིན་ན་ལ་རང་རང་གི་ས་ཆ་གི་བ་གི་བྱིས་པ་གསོ་སྐྱོང་ཁང་ལ་སོགས་པ་དེ་མོ་དེ་ཚོ་གི་བ་གི་ཆུང་དུས་ནས་མེད་བ་གི་བོད་སྐད་ཙམ། དེ་མོ་ཡེད་རྒྱུ་གལ་ཆེ། དེ་ན་ས་ཆ་ལ་ལ་ན་བ་གི་དེ་བོད་ཡིག་ག་བ་གི་གལ་ཆེན་ཡེད་གི་མེད་གི། དེ་པཎ་ཆེན་རིན་པོ་ཆེ་བཞུགས་དུས་གི་ལ་དག་སོང་བ་མི་རེད། དེ་ཕྱིས་ཁྱོད་རང་ག་འདྲ་མ་བྱུང་ནི་མ་གཏོགས་པ་རྒྱལ་ཁབ་གི་དོན་དག་ཟིག་མ་རེད། རྒྱལ་ཁབ་གི་བ་གི་ཁྱོད་བོད་གི་བོད་ཡིག་རྩོད་མི་དགོས་ཟེར། བོད་སྐད་བཤད་མི་དགོས་ཟེར་རེད། དེ་མོ་ཡི་གེ་ཟིག་མེད་གི་མོ། དེ་ཡོད་བཏང་ན་ཐམས་ཅད་པོ་མི་རིགས་འདྲ་མཉམ་ཡིན། སྐད་རིགས་འདྲ་མཉམ་ཡིན། ཡིག་རིགས་འདྲ་མཉམ་ཡིན། མི་རིགས་གྲངས་ཉུང་གི་ས་ཆ་བ་གི་རང་རང་གི་ཡི་གེ་བཀོལ་དགོས་ཟེར་བ་གི་དེ་གི་ཡིག་ཐོག་བ་གི་ཁྲིམས་ཐོག་བ་བཀོད་ཡོད་ནི་ཟིག་རེད། དེ་ན་རང་གི་བ་གི་ད་མ་སྦྱངས་ན་ཐབས་མེད་གི། རང་ག་འདྲ་མ་བྱུང་ནི་རེད། རྒྱ་གི་སྐྱོན་མ་རེད། རང་ག་འདྲ་རེད། རང་རང་གི་ས་ཆ་ཡིན་ན་ལ་བོད་གི་དཔོན་པོ་ཡོད་གི་མོ། བོད་གི་སློབ་གསོ། བོད་གི་དགེ་རྒན། སློབ་གསོ་གི་གཙོ་འཛིན་ལ་སོགས་པ་ཐམས་ཅད་པོ་བོད་ཡིན། དེ་ན་བོད་རང་རང་གི་ས་ཆ་གི་བ་གི་སྒྲིག་ལམ་ལ་སོགས་པ་དེ་མོ་དེ་ལས་ལས་བ་གི་ད་བོད་ཡིག་བོད་སྐད་སློབ་རྒྱུ་དེ་མོ་སྒྲིག་ལམ་བཅའ་དགོས། ཆུང་དུས་ལས་མེད་བ་གི་བོད་སྐད་བཤད་གི་འཇུག་རྒྱུ་བ་གི་ཉམས་གོ་ནོ་དེ་ཉམས་པ་སོར་ཆུད་གནས་པ་གོང་འཕེལ་གཏོང་རྒྱུ་དེ་འགན་ཁུར། མི་རིགས་རང་ང་རག་ལས་ཡོད་ནི་ཟིག་རེད། དབང་ཆ་ལ་ལ་མི་རིགས་རང་ང་ཡོད་ནི་ཟིག་རེད། དབང་ཆ་དེ་བས་མ་སྐྱེས་ནི། ཐམས་ཅད་པོ་བ་གི་ད་ཞིག་དེ་རང་ན་ཀ་བ་གི་ཉམས་སོང་ཟིག་ད་བ་གི་རྒྱ་གི་སྐྱོན་རེད་ཟེར་བ་གི་དེ་ཚང་མ་རྒྱ་གི་སྐྱོན་ཡིན་ནི། གཙོ་ཆེ་བོ་རང་རང་གི་བ་གི་ཙང་བསམ་ནི་ཟིག་ན་སྦྱང་ནི་ཟིག་ན་དེ་རང་རང་གི་སྦྱང་བཏང་ནི་རེད། རང་རང་གི་ཕ་མ་རག་ལས་ཡོད་ནི་ཟིག་ད་མཁར་མཁར་གཉིས་ན་འོ་ནི་ལས་བྱེད་པ་ཧོ་ཟིག་གི། ད་མིག་སྔར་གི་དེ་བ་གི་ཕན་ཁེ་དེ་དེ་དང་བ་གི་ཞ་ཞི་ཆོ་བ་གི་བོད་སྐད་བོད་ཡིག་མི་སློབ། ད་ཟི་ལིང་སོ་ན་བ་གི་ད་ཁྲིན་ཏུའུ་སོ་ན་བ་གི་བོད་མང་བ་ད། བོད་ཡིག་སློབ་གྲྭ་དེ་ར་ཡོད་ནི་མ་རེད། ཞ་ཞི་ཆུང་ཆུང་ཆོ་བོད་ཡིག་བསླབ་ནི་ཡོད་ནི་མ་རེད། ནང་ང་སོང་ན་ལ་དེ་མོ་བ་གི་མཉམ་འཇོག་ཡོད་ནི་མ་རེད། ཚང་མ་གི་གང་བདེ་ནོ་ཞིག་རེད་བ་གི་ད་རྒྱ་སྐད་རྩོད། ཐམས་ཅད་པོ་རང་གི་མི་རིགས་རང་གི་ཉམས་གི་ཞིག་ནི་རེད་བ་གི་གཞན་ཟིག་གི་ཉམས་གི་ཞིག་ནི་མ་རེད། དེ་ཐམས་ཅད་པོ་ནང་བརྒྱབ་ན་རང་ག་འགན་ཁུར་དེ། འགན་ཁུར་དེ་རང་ང་རག་ཐུབ་ནི་ཟིག་རེད། མི་རིགས་ཀྱི་འདུ་ཤེས། མི་རིགས་ཀྱི་བ་གི་ཞེན་ཆགས། རང་རང་གི་མི་རིགས་ལ་ཁ་མི་ཚ་ནི་ཟིག་གི་ད་རྒྱལ་ཁབ་བ་ཁ་ཚ་གི་ཟེར་ན་ད་རྫུན་བཤད་ནི་རེད། མི་རིགས་གཞི་རྩ་རེད། བས་སང་ཁག་མེད་གི། བས་སང་ཡ་གི་ཡི་གེ་མི་ཤེས་གི་མོ། བླུན་པོ་ད་ལྟ་ར་མོ། ཡི་གེ་མི་ཤེས་ན། ངས་ཆོ་ས་ཆ་གི་བ་གི་དེ་ལས་བྱེད་པ་དགེ་རྒན་ཧ་ནི་གི་དེ་བ་གི་བཤད་དགོས་ནི། སློབ་གསོ་གཏོང་དགོས་ནི། སློབ་མ་སློབ་གསོ་གཏོང་རྒྱུ་ཁེར་རོ་མ་རེད། བས་སང་ང་སློབ་གསོ་གཏོང་དགོས། རང་གི་རིག་གནས་འདི་གལ་ཆེ་ནི། རང་གི་རིག་གནས་དེ་མཉམ་འཇོག་ཡེད་དགོས། འདི་ཐམས་ཅད་པོ་ཤེས་ན། ད་དེ་སླ་མོ་ཡིན་ནི་རེད། མྱི་ཉུང་ཤས་ཟིག་གི་བ་གོ་ཨ་ནི་ཟིག་རེད། དེའི་སྟབས་ཀྱིས་འུ་ཚོ་དེ་རིང་འདི་ཡོང་ནི་ཕལ་ཆེར་བ་གི་དགེ་རྒན། ད་བོད་གི་བ་གི་ལས་བྱེད་པ། འགོ་ཁྲིད། རང་གི་རིག་གནས་ཁ་ཚ་ནི། རང་གི་རིག་གནས་བ་གི་མཉམ་འཇོག་ཡེད་གི་ནི་དེ་མོ་ཤ་སྟག་རེད། ཤིན་ཏུ་ཧྲ་གི། དེ་རིང་འདི་ཚོགས་ནོ་དེ་ན་ལ་བོད་བ་གི་རེ་བ་མེད་ནི་མྱི་རིགས་ཟིག་མིན་ནོ་བ་གི་ཤེས་ཡོད། རང་གི་བ་གི་རིག་གནས་ཁ་ཚ་ཧ་ནི་བ་གི་རིག་གནས་འདི་ལ་ཚུགས་གོ་སློབ་སྦྱོང་ཡེད། འདི་ལ་བ་གི་བཟང་རྟགས་རེད། དར་རྟགས་རེད། ཧ་ནི་གི་བ་གི་ཕྱིན་ཆད་ཡིན་ན་ལ་ཧ་ནི་གི་བ་གི་འདི་མོ་འདི་ཤི་བ་བ་གི། ཐམས་ཅད་པོ་གི་བ་གི་རོགས་སྐྱོར་ཡེད་དགོས། མི་ཤེས་ནི་བ་གི་སློབ་གསོ་དང་། སློབ་གསོ་ཡིན་ན་ལ་དེ་རིང་ཀ་འུ་ཚོ་སློབ་གསོ་བ་གི་ད་སྤྱིར་གི་བ་གི་ང་གི་སློབ་གྲྭ་ཆུང་རིམ་ནང་གི་དགེ་རྒན་བྱས། དེ་གི་སློབ་གྲྭ་འབྲིང་རིམ་གི་དགེ་རྒན་བྱས། དེ་གི་སློབ་གྲྭ་ཆེན་མོ་གི་དགེ་རྒན་བྱས་ནས་ང་ཕལ་ཆེར་བ་གི་དགེ་རྒན་བྱས་ནས་ལོ་50་ས་ཆ་ཟིག་ང་སློབ་གྲྭ་ཆུང་རིམ་གི་དགེ་རྒན་བྱས་ནས་སློབ་གྲྭ་ཆེན་མོ་གི་དགེ་རྒན་བྱས། དེ་གི་ད་གནས་ཚུལ་དེ་གི་ཟིག་ཤེས་ནས། དེ་རིང་ཁ་དགའ་གི་ནི་ཆི་ཟིག་རེད་ཟེར་ན། ཀ་ཁ་མི་ཤེས་ནི་ད་དེ་ར་མེད་གི། བོད་གི་ད་སྐྱེ་བོ་མང་ཆེ་བོ་གི་ས་ཆ་གི་ད། ཡི་གེ་ཙམ་ཤེས་གི། འདི་བོད་གི་སྔོན་ཆད་ཡོད་ནི་ཟིག་མ་རེད། སྔོན་ཆད་འུ་ཚོ་དགོན་པ་གི་མཁས་པ་ཟིག་གི་ཤེས་གི། བོད་གི་འཛམ་གླིང་གི་མཁས་པའི་བྱ་བ་ཟིག་ན་ཆུང་ངུ་དེ་མོ་ད་དག་རེད། དམངས་ཁྲོད་ལ་ཟེར་ན་བོད་གི་ཡི་གེ་མི་ཤེས་ནི་ད་དག་རེད། དེ་རིང་ཁ་བོད་གི་ད་སློབ་གྲྭ་ཡོད་ནི་བསྐྲུན་གི། བོད་གི་ད་དམངས་ཁྲོད་ན་བོད་གི་རིག་གནས་ཤེས་གི། བོད་ཡིག་ཤེས་ནི་ཇེ་མང་ལ་སོང་གི། ཡུལ་ཟིག་གི་བོད་གི་ད་སོང་། རྩོམ་འབྲི་ནི་ལ་མང་གི། བོད་གི་ད་ཧོང་གི་ཧྲ་གི་དུས་དེབ་ལ་སོགས་བོད་གི་ཇེ་མང་རེད། འདི་ཐམས་ཅད་བོད་གི་རིག་གནས་འཕེལ་གི་ཡོད་ནི་རྟགས་རེད། སྤྱིར་བཏང་གི་བལྟས་ན་དེ་མོ་ཟིག་རེད། འོན་ཀྱང་ནང་གི་བལྟས་ལས་བོད་གི་ཞིབ་ཚགས་བྱས་ན། ཞིག་གི་བོད་གི་འུ་ཚོ་རིག་གནས་དེ་ཆི་མོ་ཟིག་གི་འགྱོ་གི་ཟེར་ན། བོད་གི་ད་ཕལ་ཆེར་བོད་གི་འོ་མ་གི་ནང་ལ་ཆུ་བླུགས་བཏང་ནས་ན་འདྲ་དེ་མོ་ཟིག་གི་སོང་ཡོད་ད། འོ་མ་འོ་རྐྱང་ཟིག་ད་མ་རེད། རིག་གནས་ལ་རྩོམ་ཟིག་བྲིས་ན་ལ་དེ་མོ་ཟིག་ཕལ་ཆེར། ད་ང་སློབ་གྲྭ་ཆེན་མོ་ནང་གི་དགེ་རྒན་ལོ་གཉིས་ཀྱི་བྱ་ཚིག་ལ་བལྟས་ནས། ཞིབ་འཇུག་སློབ་མ། བོད་སྲོལ་སློབ་མ་གི་དགེ་རྒན་ཅིག་རེད། ད་དེ་ལ་དེ་ཤེས་ནས་རྒྱུགས་ཕ་ནི་དེ་བ་དེ་ཤེས་ནས། ཨ་རི་གི་ཆུ་ཚད་ཆི་མོ་ཟིག་ནི་ཕལ་ཆེར་བ་གི་ཤེས་ནི་རེད། རྩོམ་འབྲི་ནི་གང་མང་མང་རེད་ད། རྩོམ་བ་གི་ཤེས་གི་བ་གི་ཅག་བོད་གི་བོད་སྐད་གི་ཁྱད་ཆོས་ཡོད་ནི། བོད་ཡིག་གི་བོད་རྩོམ་གི་ཁྱད་ཆོས་ཡོད་ནི་ཧ་ཅང་ཉུང་ཉུང་རེད། ད་ཕལ་ཆེར་ཟིག་གི་མི་ཤེས་ནི་ཟིག་གི་དུས་བཏང་ན་རྩོམ་ཟིག་བྲིས་ཡོད་ན། ཨོ་འདི་རྒྱ་སྐད་ཧ་ར་སི་ར་བསྒྱུར་ནི་རེད་པ་བསམ་གྱི། འོ་རང་གི་བཤད་ནི་སྐད་ཆ་ཟིག་ད་དོ་ཚིགས་ངས་དཔེ་ཆ་ཟིག་གི་ད་ཤེས་གི་བ་གི་ལོ་མང་བ་ལ་བ་གི་འདི་མོ་བ་གི་འཆང་འཕྲོ་བྱས་བཏང་ད། སྒྲུང་གི་ནང་ན་དེ་མོ་བྲིས་ཡོད་ནི་ཟིག་རིག་མ་མྱོང་། ཤེས་གི་བ་གི་བོད་གི་ཁྱད་ཆོས་ཡོད་ནི། ནང་དོན་རང་ནགས་ཚང་ཞི་ལུའི་སྐྱིད་སྡུག་ཟེར། ད་ཧ་ནི་གི་རིག་གི། ཤེས་གི་བ་གི་ད་ཡིན་ནོ། སྒྲུང་ཟེར་ན་དེ་མོ་ཡོད་དགོས་ནི་རེད། སྐད་ཆ་ཡིན་ན་བ་གི་ནང་དོན་ཡིན་ན་བ་གི་གནས་ཚུལ་ངོ་མ་བོ་བྲིས། རང་ང་ཞིག་འདོད་འདོད་ལ་བ་གི་བྲིས་བཏང་ནི་དེ་མོ་ཟིག་མ་རེད། སློབ་གྲྭ་གི་སློབ་མ་ནི་གི་བ་གི་ད་ཅིག་རྩོམ་རྒྱུགས་སྤེལ་གི་དུས་བ་གི་འདང་རེ་རྒྱབ་ཡི་བ་གི་བྲིས་བཏང་ནི་དེ་མོ་ཟིག་མ་རེད། གནས་ཚུལ་ངོ་མ་དང་བསྟུན་ནས་བྲིས་ནི་རེད། བ་གི་རྩོམ་ཡིན་ཟིག་ཡིན་ན་ལ་དེ་མོ་འབྲི་དགོས་ནི་རེད། ཤེས་གི་གནས་ཚུལ་ངོ་མ་བ་གི་མཚོན་ཐུབ་ནི་རྩོམ་ཟིག་ཡིན་ན། བོད་སྐད་གི་ཁྱད་ཆོས་ཡོད་ནི། བོད་རྩོམ་གི་ཁྱད་ཆོས་ཡོད་ནི་དེ་བ་གི་ཤིན་ཏུ་གལ་ཆེ། དེ་དང་ནང་ཀ་དེ་མཉམ་པར་འཇོག། ལྷག་པར་དུ་དགེ་རྒན་ནི་གི་མཉམ་པར་འཇོག། སུམ་རྟགས་དག་གསུམ་དེ་མཉམ་པར་འཇོག། ཡི་གེ་གི་དག་ཆ། ཚིག་སྦྱོར་གི་དག་ཆ། རྩོམ་མང་བ་ཟིག་བ་གི་ཡི་གེ་གི་དག་ཆ་མེད། ཡི་གེ་བྲིས་དང་། ད་ཚིག་སྦྱོར་མ་དག་པ། ད་བ་གི་ཡི་གེ་མ་དག་པ་དེ་མོ། གང་ས་གང་གི་བ་གི་རིག་རྒྱུ་ཡོད་གི། དེ་ལོ་ཟིག་ཨ་ཁུ་འགྱུར་མེད། འགྱུར་མེད་ཡོང་ཡ། ང་ཡོད་ས་ཡོང་ནས་བསམ་འཆར་ཞིག། ཨ་རོགས་ཁྱོད་མི་རིགས་སློབ་གྲྭ་གི་དགེ་རྒན་ཆེན་མོ་རེད། ཁོ་ཁྱོད་བསམ་འཆར་ཆི་ཟིག་རེད་ཟེར་ན། ཁྱོད་འདི་ནུབ་བྱང་མི་རིགས་སློབ་གྲྭ་གི་སློབ་མ་ནང་ན་བ་གི་རྩོམ་འབྲི་ནི་མང་གི་ར་ར། བ་གི་ཁུ་ཆོས་དེ་སྐྱ་དང་ནི་བ་གི་བསྐུར་ཡོང་ནི་ལ་ལ་བ་གི་མང་བ་ཡོད་གི་ར་ར། བ་གི་བསྐུར་ཐུབ་ནི་མ་གི་མང་བ་མེད་གི། དེ་ཆི་ཟིག་རེད་ཟེར་ན། ལ་ལ་བ་གི་ནང་དོན་ལ་ལ་ད་བ་གི་ཚིག་སྐྱོན་མང་གི། ཡིག་སྐྱོན་ཚིག་སྐྱོན། དེ་ཟེར། ངོ་མ་བཤད་ན། ངས་ཁྱོད་དགེ་རྒན་ན་བ་གི་རག་ལས་ཡོད་ནི་ཟེར། ཆུང་རིམ་གི་དགེ་རྒན་ན་བ་གི་རག་ལས་ཡོད་ནི། གཞི་རྩ་བ་གི་ཨ་ཙི་ཟིག་འདང་གི་རེད། དེ་ནི་གི་སློབ་གསོ་ཐམས་ཅད་གི་གཞི་རྩ་གི་སློབ་གྲྭ་ཆུང་རིམ་རེད། ཆུང་རིམ་གི་ནང་གི་མྱི་ཨ་ཙི་ཟིག་གི་བཏང་བཏང་བ་གི་ཡི་གེ་རིག་གནས་གི་གཞི་རྩ་ཨ་ཙི་ཟིག་བྱས་བཏང་ན། དེ་ལས་འབྲིང་རིམ། དེ་ལས་སློབ་གྲྭ་ཆེན་མོ་གང་སོང་ན་ལ་བ་གི་ད་ཨ་ཙི་ཟིག་ཡོང་རྒྱུ་རེད། ཆུང་རིམ་གི་སློབ་གསོ་དེ་ཞན་སོང་ན་བ་གི་འབྲིང་རིམ་གི་དེ་ནུས་པ་མི་ཐོན། སློབ་གྲྭ་ཆེན་མོ་ནང་ཡོང་ན་ད་ལོ་གཉིས་གསུམ་ཟིག་ག་ར་མ་ ད་ལས་བ་གི་ཡི་གེ་སྟོང་བ་ཟིག་བླངས་ཡིན་རྒྱུ་མ་གཏོགས་དེ་ཕན་ཆད་ལ་བ་གི་ཅང་སྦྱོང་གཏོང་གི་མེད། དེ་ནི་མི་རིགས་ཀྱི་སློབ་གསོ་ནི་བ་གི་སློབ་གྲྭ་ཆུང་རིམ་ནས་བ་གི་གཞི་རྩ་ནི། དེས་ན་དགེ་རྒན་སློབ་གྲྭ་ཆུང་རིམ་གྱི་དགེ་རྒན་དག་ན་ད་འགན་འཁྲི་ཆེ་གི། ད་རང་གི་ལ་བ་གི་དེ་ཤེས་ནི་རེད་ད། དེ་ན་སློབ་གསོ་སློབ་གསོ་ཟེར་གོ་ནི་ནང་དོན་ཆི་ཟིག་རེད། ཡི་གེ་ཁུར་བོ་ཙམ་ཞིག་མ་རེད། དཔེ་ཆ་ཟིག་ཁྱེར་ཡོང་འདི་དང་ཀ་ཁ་ཟིག་ཡོད་གི་རྩ་དང་གི་དེ་ཕན་ཆད་ལ་བ་གི་བཤད་རྒྱུ་མེད། དེ་མོ་ཟིག་གི་ཆོག་ནི་མ་རེད། སློབ་གསོ་ཟེར་གོ་ནི་མྱི་བ་གི་སློབ་གསོ་ཡིན་གོ་ནི་རེད། དཔེ་མཚོན་རྒྱུ་ན་འུ་ཚོ་བ་གི་ཞ་ཞི་ཆུང་ཆུང་ཟིག་ཡིན་ཐོག་ལས་གི་མྱི་ཟིག་གི་གཏོང་རྒྱུ་འགན་ཁུར་ད་དེ་རེད། འགན་གི་བ་གི། འཛམ་གླིང་ན་ཁ་གི་རིག་གནས་སྣ་ཁ་གཉིས་ཡོད་གི། མདོར་བསྡུས་བཏང་ན་སྣ་ཁ་གཉིས། ངས་དེར་གི་སྡོམ་ཚིག་ཞིག་ཡིན། དེ་རིང་ན་ཀ་བ་གི་འཛམ་གླིང་ན་ཡོད་ནི་རིག་གནས་ཐམས་ཅད་པོ་ཕྱོགས་གཅིག་ལ་བགོས་ན་རིག་གནས་སྣ་ཁ་གཉིས། གཅིག་ཆི་ཟིག་རེད། མྱི་གི་གཏོང་བྱེད་གི་རིག་པ་རེད། མྱི་གི་རིག་པ་རེད། མྱི་ཨ་ཙ་ཟིག་གི། མྱི་ཅིག་ཁ་ཐབས་ཅན་ཟིག་གི། མྱི་ནུས་པ་ཅན་ཟིག་གི། མྱི་ཡོན་ཏན་ཅན་གི་གཏོང་རྒྱུ། མྱི་བ་གི་གསོ་སྐྱོང་བྱེད་རྒྱུ་རིག་པ་རེད། གཅིག་ཆི་ཟིག་རེད། ཁ་གསོ་ཐབས་གི་རིག་གནས་རེད། ད་དེ་རིང་ན་ཁ་ཧ་ཆེ་ཁ་གསོ་ཐབས་གི་རིག་གནས་དེ་གལ་ཆེན་ཡིན་གི། ད་ཁ་གསོ་ཐབས་རེད། ད་ཚན་རིག་ལ་སོགས་པ་འདི་ཐམས་ཅད་པོ་ཁ་གསོ་ཐབས་གི་རིག་གནས་རེད། མྱི་བ་གི་ཇེ་བཟང་གཏོང་བྱེད་གི་རིག་གནས་མ་རེད། སྤྱི་ཚོགས་བ་གི་འདི་མོ་ཟིག་བ་གི་འགྱོ་དོན་ནི་རྒྱུ་མཚན་ཆི་ཟིག་རེད་བ་གི། ད་ཚོང་རྫས་རྫུན་མ་བ་གི། ཆང་རྫུན་མ་བ་གི། ལྟོ་རྫུན་མ་བ་གི། སྨན་རྫུན་མ། ས་ཁ་ཁུར་ནས་བསྡད་ནི་རྒྱུ་མཚན་ཆི་ཟིག་རེད། གཅིག་གིས་གཅིག་ག་མགོ་རེད། ད་དེ་ཡང་ནས་བཤད་གི་མོ། རྒྱ་ནང་ན་བ་གི་དེ་ཚོད་མ་བཙོང་གོ་ནོ། རང་རང་གི་བ་གི་ས་ཆའི་ཁྱིམ་ཚང་ནང་གི་མྱི་གི་ས་ཆའི་ཞིང་ཁུར་རེ་ཟིག་རེད། དེའི་ནང་གི་ད་དང་གི་རང་གི་ས་ཆ། དེའི་ཕན་ཆད་གི་ཚང་མ་བཙོང་རྒྱུ། བཙོང་རྒྱུ་དེ་དང་ད་སྨན་དུག་ལ་སོགས་པ་ད་དེ་མོ་དུག་ཆེན་གི་སོ། ད་དེ་མོ་དུག་ད་རང་གི་བཙོང་རྒྱུ་དེ་དེ་བ་གི་ལུད་ལ་སོགས་པ་དེ་མཉམ་འཇོག་བྱེད་རྒྱུ་བ་གཙང་མ་བྱེད་རྒྱུ་བ། བསམ་པ་དེ་མོ་ཡོད། ད་ཞིག་གི་བསམ་ངན་རེད་ཟེར་བ་གི་མ་རེད། ད་ལ་ཞིག་གི་བ་གི་ད་བསམ་ངན་རེད། མྱི་ཟིག་ག་བཙོང་ན་ད་བ་གི་དུག་ཡིན་ན་ཆོག་གི། རང་ག་དེ་བ་གི་དུག་མ་ཟིག་མྱི་གི་བསམ་པ་ཚང་མ་དེ་མོ་ཟིག་མགོ་གཡོག་ཐུབ་ན་བ་གི་མགོ་གཡོག་དེ་ངན་ཤན་དེ་བ་གི་ད་བོད་གི་ས་ཆ་ལ་ལ་ཞིག་གོ། ན་ནིང་ང་པེ་ཅིང་གི་ཡ་ངོ་ཤེས་ཟིག་ཡོད་ད། དེ་ཡོང་བ་ང་ཁ་བརྡ། ཁོ་སྔོན་ཆད་བོད་འདི་བ་གི་བོད་མི་རིགས་འདི་དགའ་ནི་དེ་མོ་ཟིག་རེད། སངས་རྒྱས་ཆོས་ལུགས་བ་གི་དད་ནི། ཁོ་ཁོང་གི་དད་པ་ཡོད། བོད་ཡིན་ན་ཐམས་ཅད་པོ་དྲང་མོ་ཡིན། ད་བོད་འདི་བ་གི་མྱི་གཤིས་ཧྲ་གི་ཟིག་ཁོ་བ་གི་དེ་མོ་ཟིག་ལྟ་ཚུལ་ཟིག་ཡོད། ད་ལོ་ཁོ་ལྷ་ས་སོང་བས་ད་དེ་ལྟ་ཚུལ་དེ་ལོག་སོང་ཟིག་དེ་ཆི་ཟིག་རེད་ཟེར་ན་བ་གི། ལྷ་ས་ན་བོད་གི་ནང་ན་བ་གི་ད་ཚོང་རྫས་རྫུན་མ་རེད་ནི། ལྷ་སྐུ་ཟངས་སྐུ་སོ་མ་བོ་དེ་སོང་བའི་དུ་སྡུག་ཤི་ལས་བ་གི་ནག་པོ་ཞིག་དང་། ད་ལྟ་གནའ་རྫས་རེད་ཟེར་ནས་བཙོང་། ད་བོད་གི་ནང་ན་ལ་མགོ་གཡོག་ནི་འདི་མོ་མང་ཡོད་གི། ད་ཁོ་སྔོན་ཆད་ཁོ་བ་གི་ལྟ་ཚུལ་དེ་བ་གི་ལོག་སོང་བ། ད་བོད་ཧ་ནི་ད་ཨ་ཙ་ཏག་ཏག་མ་རེད། བོད་གི་ནང་ན་ལ་དེ་མོ་ངན་པ་ཡོད་གི། དེ་རིང་ན་ཀ་ངན་ཁན་ཐེ་ནི་དེ་མོ་མང་ཡོད་གི། དེ་ངོ་མ་རེད། སྤྱི་ཚོགས་ནང་གི་བ་གི་ངན་ཁན་ཐེབས་སོང་། ད་དུག་ཚོང་རྒྱབ་ནི། ད་བ་གི་མགོ་གཡོག་ནི། ད་འུ་ཚོ་བོད་གི་ས་ཆ་ན་བ་གི། ད་རྒྱ་ནང་ན་བ་གི་སངས་རྒྱས་ཆོས་ལུགས་བ་གི་དད་ནི་མང་ནི་གི་བ་གི། ད་ཆོས་ཤེས་ནི་མི་ཤེས་ནི་ཚང་མ་བ་གི་སོང་བ། ད་ཅིག་དགེ་བཤེས་ཡིན་ཁ། བླ་མ་ཡིན་ཁ། ད་གྲུབ་ཆེན་ཡིན་ཁ། དེ་གི་ཆོས་ལུགས་མགོ་གཡོག་བ་གི་སྒོར་མོ་ལམ་དེ་མོ་མང་ཡོད་གི་བ་གི་རྒྱ་ནང་། ང་བ་གི་ངོ་ཚ་གི་ཚོར་ནི། ད་ཆི་ཟིག་ཡིན། ད་ཚང་མ་བ་གི་དེ་མྱི་རྫུན་མ་རེད། སངས་རྒྱས་ཆོས་ལུགས་པ་མ་བཤད་ད། དད་པ་ཡོད་ནི་ཟིག་ཧར་ཕྱོགས་བ་ཐོན་ད། རང་གི་མྱི་ཨ་ཙི་ཟིག་ན་ལ་དེ་མོ་ད་ལས་རྒྱུ་མ་རེད། དོན་གྲུབ་རྒྱལ་གིས་དེ་གི་རྩོམ་བྲིས་ནི་རེད། སྤྲུལ་སྐུ་རྫུན་མ་ཟེར། དེ་ག་ཨ་ནི་ཁོ་ཁི་ཐོག་མ་ཧྲ་གི་ཟེར། ངས་ཧྲ་གི་ཟེར། རྫུན་མ་དང་མ་ལས་མི་ཡོད་ནི་རེད། ད་དེ་རིང་ཁ་འདྲ་འདྲ་ཐུང་མོ་མང་བ་ཟིག་ཡོད་ནི་མ་རེད། ད་དེ་རིང་ཁ་ས་ཆ་གང་ན་ལ་ད་རྫུན་མ་མགོ་ཡོད་ནི། ཆོས་ལུགས་ལ་བ་གི་སྐྱོན་རྒྱག་ནི་རེད། ཧ་ནི་བ་གི་མང་མང་གི་ལ་བ་གི་ཆོས་ལུགས་ལ་ལྟ་ཚུལ་ཡོད་སོང་ནི། གྲྭ་བ་རེ་ནང་གི་ངན་པ་བསྟན་བཤིག་གི་ཚན་པ་དེ་མོ་དེ་ད་བ་གི་སངས་རྒྱས་ཆོས་ལུགས་ལ་གནོད་པ་བྱས། ལས་དགོས་ནི་མི་དགོས་ནི་བཤད། དགོས་ནི་མི་དགོས་ནི་བཤད། ཨ་ཧ་ཨ་ཧ། ད་སངས་རྒྱས་ཆོས་ལུགས་དེ་བ་གི་ཨ་ཙི་ཟིག་མ་རེད། ད་མགོ་གཡོག་བྱེད། ངོ་མ་བ་གི་མགོ་གཡོག། ང་ནང་ཟིག་ག་དེ་གྲྭ་བ་གི་སྟེང་ན་བ་གི་ཐེ་ཝན་ན་བ་གི་དེ་ཁམས་གི་གྲྭ་བ་ཟིག་སོང་བའི་མགོ་གཡོག་གི་བ་གི་ད་མང་བ་ལ་བ་གི་ད་མི་བྱེད་དགུ་བྱེད་མང་བ་ཞིག་བཏང་། ད་དེ་གཏུག་བཏང་བའི་ད་འཛིན་རྒྱུ་དེ་ལས་ཡི་གེ་ད་གྲྭ་བ་ད་དྲ་རྒྱ་གི་སྟེང་ན་བ་གི་ཡི་གེ་ད། ད་དེ་མོ་རྫུན་མ་བཤད་ནི་རེད། ད་ངས་ངོ་ཚ་ཡ། ཐེ་ཝན་གི་དེའི་སྲིད་གཞུང་གི་དེའི་ཁྲིམས་ཁང་གི་འཛིན་རྒྱུའི་ཡི་གེ་ད། ཁམས་གི་གྲྭ་བ་རེད། ཁམས་གི་ཕྱོགས་གི་གྲྭ་བ་ཟིག་རེད། ད་ངོ་ཚ་རེད། ཕྱི་ཚོགས་སོང་ངོ་ཚ་ནི་རེད། དེ་འོ་ན་ད་ཉམས་ན་ཆི་ཟིག་རེད། རྒྱལ་ཁབ་ནང་ང་ལ་བ་གི་དུས་ཚོད་འདི་བ་གི་མང་ཡོད་གི། དེ་བྱས་ན་ད་བ་གི་སངས་རྒྱས་ཆོས་ལུགས་ཨ་ཙི་ཟིག་རེད། ད་དེ་ནང་ན་མི་ངན་པ་བྱུང་ན་བ་གི་ད་སངས་རྒྱས་ཆོས་ལུགས་ལ་བ་གི་གཏོར་བརླག་བྱས་ནས། གྲྭ་བ་ཡིན་ན་གྲྭ་བ་ཨ་ཙི་ཟིག་རེད་དགོས་ནི་རེད། ཚུལ་ཁྲིམས་གཙང་མ། ཆོས་མ་ཤེས་ན་ལ་སྙིང་རྗེ་ཡོད་དགོས་ནི་རེད། མགོ་གཡོག་ཉན་མ་རེད། ཆོས་ཤེས་ནི་གི་ས་རེ་ཡིན་ན་བ་གི་ཆོས་པ་ཟིག་ཡིན་ན། སྟོན་པའི་ན་བཟའ་གོན་ནི་ཟིག་ན་སྟོན་པའི་ཆོས་ལུགས་ཤེས་དགོས་ནི་ཟིག། ད་མི་དགོས་སུ་བ་གི་ད་གྲུབ་མཐའ་རྩོད་ནི་འདྲ་འདྲ། གྲུབ་མཐའ་རྩོད་ཀྱི་ཆི་ཟིག་གི། གྲུབ་མཐའ་དེ་མཁས་པ་ཨ་ནི་གི་རྩོད་ཀྱི་ཟིག་རེད་བ། བླུན་པོ་གི་རྩོད་ཀྱི་ཟིག་མ་རེད། མཁས་པ་ཨ་ནི་གི་བ་གི་དེ་འདོད་ཚུལ་མི་གཅིག་པ་དེ་དང་འགལ་བ་ཆི་ཟིག་ནི། ད་ཁ་གཞུང་ལུགས་གཏིང་ཟབ་མོ་གི་རྒྱབ་རེད། མང་མང་གི་དེ་རྩོད་ཀྱི་མེད། དེ་གི་ད་ནི་དེ་ཟིག་ནི། རྙིང་མ་ཡིན་ན་ཡང་གསར་མ་ཡིན་ན་ཡང་ས་སྐྱ་བ་ཡིན་ན་ཡང་ཐམས་ཅད་དུ་སངས་རྒྱས་ཆོས་ལུགས། ཆོས་ལུགས་ཐམས་ཅད་པོ་མཐུན་སྒྲིལ་ཡེད་གོ་ནི་ལྟ་བ། ནང་པ་སངས་རྒྱས་པ་གི་ནང་མི་མཐུན་དོན་ནི་ཆི་ཟིག་རེད། དེ་གཏན་ནས་མི་འགྲིག་གི། ཆོས་ལུགས་ཀྱི་ཁྱད་པར་དོན་ན་མི་འགྲིག་གི། ནང་བ་གི་མཐུན་རྒྱུ་གལ་ཆེ། ཆོས་ལུགས་ནང་གི་བ་གི་དམ་ཚིག་གཙང་མ་ཡེད་རྒྱུ། རྫུན་མི་བཤད་རྒྱུ། མགོ་མ་གཡོག། དེ་བ་གལ་ཆེ་གི། སྦྱིན་བདག་གི་དབང་དུ་བཏང་ན་དེ་རེད། ད་ལ་བ་གི་ད་ལོག་ལ་ཡེད་རྒྱུ་རེད། མོ་དེ་ཡིན་ན་བ་གི་ད་ཨ་མ་ཤི། ན་ནང་ཟིག་ག་ནང་ལོ་ཡིན་ནི་ལོ་ཆ་ཟིག་གི་སྔ་ན་ང་མཚོ་སྔོན་གི་ས་ཆ་ཟིག་གི་ང་ཉིན་ཟིག་ག་གློག་སྐད་ཟིག་ཡོང་ཐལ། ཨོ། ཁུ་ཆོའི་ས་ཆ་ན་འདིར་གི་སྤྲུལ་སྐུ་ཟིག་ཡོད་གོ་གི་ར། ཁྱོས་ཐག་བཅད་ནི་རེད་ཟེར། ཁྱོས་དེ་མོ་སྤྲུལ་སྐུ་ཟིག་ཐག་བཅད་ཨེ་མྱོང་ཟེར་ཡོད་གི། ང་འདྲི་གོ་གི། ཁྱེད་ཆོ་བ་གི་ཤེས་གི་མེད་གི་མོ། ངས་དེ་ཟེར་ཡོད་གི་ད། སྤྲུལ་སྐུ་ཐག་ཆོད་ཆོད་མཚོ་སྔོན་ད་ཀན་སུའུ་གི་སྤྲུལ་སྐུ་ཐག་ཆོད་ནི། འདི་འཇམ་དབྱངས་བཞད་པ་ད་ཨ་ལགས་གུང་ཐང་ཚང་གཉིས་ཀ་བ་གི་དེ་སྲིད་གཞུང་གི་བ་གི་ཆོག་མཆན་དགོས་པ་རེད། དེའི་ཕན་ཆད་ལ་བ་གི་སྤྲུལ་སྐུ་ཐག་ཆོད་ནི་ཟིག་ཡོད་ནི་མ་རེད། སྤྲུལ་སྐུ་ཐག་བཅད་བཏང་ན་མི་མང་གི་ལ་ཁས་ལེན་དགོས་ནི་མ་རེད། ངས་སྤྲུལ་སྐུ་ང་དེ་མོ་དབང་ཆ་ཟིག་ཡོད་རེད། སྤྲུལ་སྐུ་ཐག་བཅད་བཏང་ཟིག། ཨོ། ད་ཁྱོས་ཐག་བཅད་ནི་རེད་ཟེར། མགོ་ཡེ་གི་དེ་ཡ་འགྱོ་དགོས་ཟེར། ད་ཁྱེད་ཆོ་བཟུང་བ་གཏོང་ད་ར་ང་བཤད་རྒྱུ་མེད་ཟེར། ཚང་མ་ཁྱེར་འོ་དེ་གི་མགོ་གཡོག་ནི་ཡོད་ན། ཁྱི་གི་བ་གི་གྲྭ་ནང་ན་ལ་བ་གི་ད་དེ་མོ། ཁྱི་གི་བ་གི་ད་བོད་གི་མྱིང་བཙལ་ནི། ཁྱི་གི་བ་གི་ངོ་མི་འཛིན་ནི་དེ་མོ་བ་གི་མ་ལ་བ་གི་དེ་མོ་དེ་བ་གི་ད་ཕྱིན་ཆད་བ་གི་ཉམས་པར་སོང་བ་ར། དེ་རང་ང་ཀ་གྲྭ་བ་ཡིན་ན་ཐམས་ཅད་པོ་ཡིན་ན་བ་གི་དང་མ་ར་ར་ཡིན་ནི་མ་རེད། དེ་རང་ང་ཀ་རིག་གནས་གི་ཀ་དུས་རབས་ཀྱི་དུས་བ་གི་གྲྭ་བ་ཡིན་ན་ལ་རིག་གནས་མེད་ན་སངས་རྒྱས་ཆོས་ལུགས་མ་ཤེས་ན་ཁ་གསོ་རྒྱུ་དཀའ་མོ་ཡིན་གྱི་རེད། ང་དེ་ལོ་རྨ་ཆུ་གི་གྲྭ་བ་ཟིག་གྲྭ་གཞོན་ཟིག་དུས་རབས་80འི་ནང་ཉིན་ཟིག་ག་ཁུ་རོ་ཟིག་ཁུ་རེ་ང་ཡང་ཚ་ཡོང་ཐལ། ཁྱོད་གང་གི་ཡིན་གྱི་ན། ཁོ་རྨ་ཆུ་རྙིང་མ་གི་གྲྭ་བ་ཟིག་ཡིན་གྱི། དེ་ཁྱོད་ཆི་ཟིག་ག་ཡོང་ནི་རེད། ད་ཁྱོད་ཚ་བ་གི་རིག་གནས་ཟིག་བཙལ་གི་ཡོང་ནི་ཡིན་ཟེར། དེ་ཡ་ཟེར་ནས་ན། ད་ཁོས་འདང་རྒྱབ་པ་ར་ད་རིག་གནས་མ་ཤེས་ན་མྱི་སྐྱ་བ་མི་གཅིག་གི། གྲྭ་བ་གི་སྐྱ་བ་མི་གཅིག་གི། ད་ཡིན་ད་མི་ད་ཨ་ཁུ་ལོ་ལོ་ད་ཁྱོད་ང་བ་གི་རིག་གནས་ཟིག་བཙལ་དགོས་ཟེར། དེ་ག་ང་ཚ་གི་ད་ཐང་ལོ་གཉིས་སོང་ཟིག་ག་ད་ལས་ད་སུམ་རྟགས་སྙན་ངག་ལ་སོགས་པ་དེ་མོ་དེ་བཙལ་ལས། ད་གི་ད་དེ་རིང་ནངས་ཀ་རྨ་ཆུ་སོང་དགེ་རྒན་བྱས་ལས། སློབ་གྲྭ་འབྲིང་རིམ་གི་ནང་གི་ད་སློབ་གྲྭ་ཆུང་རིམ་འབྲིང་རིམ་གི་ནང་གི་དགེ་རྒན་བྱས་ལས་ཨ་ཙ་ཟིག་སོང་ཡ། ད་དེ་མོ་རེད། ངོས་ཟིན་དགོས་རེད། དེ་རིང་ནངས་ཀ་གི་དུས་རབས་གྲྭ་བ་ཡིན་ན་ལ་རང་བ་གི་གྲོང་ཆོག་ཚོ་ད་བྱས་ལས་ཙམ་ཟིག་གི་བ་གི་གྲྭ་བ་གི་འགྱོ་ཐུབ་ནི་མ་རེད། རིག་གནས་ཤེས་དགོས། ཡིན་ན་ལ། སྤྱི་ཚོགས་སུ་ལྟ་བ་ཡིན་ན་བ་གི། ང་ད་རུང་ལྟ་ཚུལ་དགོས། ཆོས་ལུགས་འདི་བ་གི་མི་རིགས་ཡོངས་རྫོགས་གི་བ་གི་ཆོས་ལུགས་ཤེས་དགོས། ཡོངས་རྫོགས་བ་གི་ཐམས་ཅད་པོ་བ་གི་སངས་རྒྱས་ཆོས་ལུགས་ལ་དད། མང་དད་བྱས་ན་མི་འགྲིག་གི། དེ་དད་དགོས་ནོའི་རྒྱུ་མཚན་ཆི་ཟིག་ཡིན་ནི། ཆི་ཟིག་ག་དད་པ་བྱས་ནི། དད་པ་བྱེད་ཚུལ་ཆི་མོ་ཟིག་ཡིན་ནི། དད་ན་ཆི་ཟིག་ག་ཧྲ་ནི། མ་དད་ན་ཆི་ཟིག་ག་མི་ཧྲ་ནི་ནི་དེ་ཤེས་དགོས། དེ་ཆོས་ལུགས་ཤེས་དགོས་ནི། གྲྭ་བ་ཡིན་ན་ལ་བ་གི་འུ་ཟོ་བ་གི་ཆོས་སྤེལ་ནི་ཟིག་ཡིན་ན། ཐ་ན་འུ་ཟོ་སྐད་ཆ་གསུམ་བཤད་ན་ལ་བ་གི་དེ་རིང་ནངས་ཀ་གི་གནས་ཚུལ་དེ་ཤེས་དགོས། འཛམ་གླིང་གི་གནས་ཚུལ། རྒྱལ་ཁབ་ཀྱི་གནས་ཚུལ། དེང་རབས་ཀྱི་གནས་ཚུལ་ལ་སོགས་པ་དེ་ཐམས་ཅད་དུ་ཤེས་དགོས། སྤྱི་ཚོགས་བཟོ་ན་བ་གི་ད། རྒྱ་གར་གྱི་སེ་འབྲས་བཟོ་ན་དེ་རིང་ནངས་ཀ་དེ་གན་གི་ཚན་རིག་གི་དཔེ་ཁྲིད་བརྩི་དགོས་ནི་རེད། དགེ་བཤེས་ཆེ་བོ་གི་ཚན་རིག་ཁྲིད་དགོས་ཟེར། ཁོང་གི་ཧྲ་གི། ཚན་རིག་མ་ཤེས་ན་དེ་རིང་ནངས་ཀ་ཆོས་བཤད་རྒྱུ་དཀའ་མོ་རེད། ཁྱོད་རྒྱ་ཟིག་ག་ཆོས་བཤད་དགོས་ན་དེ་རིང་ནངས་ཀ་གི་བ་གི་ཚན་རིག་དང་རྒྱ་རིག་བཤད་མ་ཤེས་ན། ཁྱོད་དེ་ལྟར་ལོབས་ནི་མ་རེད། དེ་རྣ་ལ་ཉན་ནི་མ་རེད། དེ་ཡིན་དུས་དེ་རིང་ནངས་ཀ་ཆོས་བཤད་ནི་ཟིག་ན་ལ་བ་གི་ཆོས་ལུགས་ཚན་རིག་ཤེས་དགོས། ཚན་རིག་ཆི་ཟིག་རེད་ཟེར་ན། བྱ་ལས་རྒྱུ་ཁི་ག་ལག་ཆ་ལྟ་བུ་ཟིག་རེད། དེ་ཡིན་ནམ་ད་ཤེས་དགོས། ད་དཔེ་མཚོན་བྱས་ན། རྟ་དེ་རིང་ནངས་ཀ་ད་ཕལ་ཆེར་མོ་ཐོ་གི་རྗེས་འབྲང་དེ་རེད། ད་གི་ཁ་མ་མོ་ཐོ་ཞིག་དང་། དེ་གི་ད་ཕལ་ཆེར་ཟིག་གི་བ་གི་ཆུ་ཁྲི་ཆུང་ཆུང་བོ་དེ་བ་གི་རླངས་འཁོར་ཆུང་ཆུང་བོ་དེ་བསྡད་ལས་བ་གི་ཡོད། དེ་ཡོང་ཧྲ་གི་མི་དེ། དེ་མིན་ནི་བ་གི་གློག་བརྙན་ལ་སོགས་པ་འདི་མོ་འདི་བ་གི་ཅ་ལག་ནོར་བ་ལ་སོགས་པ་འདི་དེ་རིང་ནངས་ཀ་གི་བ་གི་ཅ་ལག་གསར་བ་འདི་ཞིག་གི་ཧྲ་གི་མི། ད་ལྟ་མང་པོ་ཡོད། དེ་ཐམས་ཅད་པོ་ལག་ཆ་རེད། ལག་ཆ་འདི་བ་གི་དགོས་ནི་ཟིག་འདི་བ་གི་མི་ཧྲ་གི་ན་མི་འགྲིག་གི། ད་བ་གི་བི་སང་གི་བ་གི་མང་མང་གི་བ་གི་རིག་གནས་ཡོད་ལ་ལ་འདང་རྒྱག་རྒྱུ་བ་གི་ཤེས་ནི་མ་རེད། བུ་མོ་དེ་འདང་མ་རྒྱག་གི། ད་སྔོན་ཆད་ཡོད་ནི་ཟིག་ན་ཧྲ་གི། སྔོན་ཆད་མེད་ནི་ཟིག་ན་ཐམས་ཅད་པོ་ངན་པ་རེད། དེ་བ་གི་གཏན་ནས་མི་འགྲིག་གི། རྙིང་བ་ཐམས་ཅད་པོ་ཧྲ་ནི་ཟིག་ད་གསར་བ་ཐམས་ཅད་པོ་མི་ཧྲ་ནི་ཟིག་དེ་མོ་བཤད་ནི་ཟིག་ན་དེ་བ་གི་ནོར་འཁྲུལ་ཆེན་པོ་རེད། རྙིང་བ་ནང་ན་ལ་མི་ཧྲ་ནི་ཡོད་ནི་རེད། གསར་བ་ནང་ན་ལ་མི་ཧྲ་ནི་ཡོད་ནི་རེད། གང་བཟང་ན་ཁོ་བཟང་ངན་གི་བླང་དོར་བྱེད་རྒྱུ་ཟེར། གྲྭ་བ་ཡིན་ན་ལ་ཚན་རིག་ཤེས་དགོས་ནི་རེད། དེང་རབས་ཀྱི་རིག་གནས་ཡང་ཆོས་སྤེལ་དགོས་ན་བ་གི་ཤེས་དགོས་ནི་ཟེར། དེ་ལྟ་བུ་འུ་ཚོ་བ་གི་བོད་གི་རིག་པ་མཁས་པ་ཟིག་ཡིན་ན། ལས་བྱེད་པ་ཟིག་ཡིན་ན། ང་འདང་ཞིག་ན་ནིང་བདུན་པའི་ནང་གི་དེ་ཀན་ནན་ས་ཁུལ་གི་འབོད་སྐུལ་གི། ད་དེ་སོང་ན་ལས་བྱེད་པ་ཆེ་བོ་ཆེ་སངས་རྒྱས་ཆོས་ལུགས་གི་ངོ་སྤྲོད་ཟིག། སངས་རྒྱས་ཆོས་ལུགས་ཆི་ཟིག་ཡིན་ནི་ད་རིག་གནས་ད་བོད་གི་རིག་གནས་གི་ཁྱད་ཆོས་ལ་སོགས་ངོ་སྤྲོད་བྱེད། ད་ཀན་ལྷོ་བ་སོང་བས། ཟི་ཁྲོན་བ་སོང་བས། ཉིན་འདི་ག་བཤད། དེ་གི་ད་གི་བ་རང་གི་དེ་རྫོང་གི་ང་འབོད་སྐུལ་དེ་སོང་བ་བཤད་དགོས། དེ་སོང་བཤད་ན། དེ་སོང་ནི་བོད་གི་ལས་བྱེད་པ་སྐོར་ཟིག་གི། ད་དེ་རིང་ད་བོད་གི་ལས་བྱེད་པ་ཡིན་ན་ལ་བ་གི་ཆོས་ཤེས་ནི་མ་རེད། རྒྱ་ཡིག་ཤེས་ནི་མ་གཏོགས་པ་ད་བོད་ཡིག་མི་ཤེས་ནི། བོད་ཡིག་ཤེས་ན་ལ་བ་གི་ཆོས་ལུགས་མི་ཤེས་ནི་དེ་མོ་མང་ཡོད་གི། ད་གི་ངས་བཤད་སྟངས་ལ་བ་གི་ཁི་ཆོ་གི་དེ་ཧ་ལས་ལས་ད་བ་གི། ངི་ཆོ་བོད་ལ་འདི་མོ་རིག་གནས་ཟིག་གཏིང་ཟབ་མོ་ཟིག་ཡོད་ནི་ཁི་ཆོ་དེ་རིང་མིན་ནི་མ་ཚོར། ཨོ་ད་དེ་ཁག་རེད། ལོ་མང་ཡོད་བ་ར་བ་གི་རིག་གནས་དེ་ཉམས་ཆག་རེད། སངས་རྒྱས་ཆོས་ལུགས་ན་རྨོངས་དད་ཡིན་པས་ཁྱབ་ཟེར། ད་དེ་ནི་རྨོངས་དད། རིག་གནས་སྦྱང་ནི་ཡོད་མ་རེད། དེ་ལོ་ངས་སྙིང་རྗེ་ལས་འཁྲུངས་པའི་ཤེས་རབ་ཟེར་དེ་རྒྱ་ཡིག་གི་བྲིས་རེད། དེ་སྔོན་གི་སུན་ཀྲང་གཞོན་པ། བོད་གི་དེ་མཚོ་སྔོན་གི་སུན་ཀྲང་གཞོན་པ་པདྨ་སུན་ཀྲང་གིས་ང་ཡི་གེ་ཟིག་ཡོང་བ། རྒྱ་ཡིག་གི། ངས་རྒྱ་ཡིག་གི་ད་རུང་བཞག། ཁྱོད་བཀའ་དྲིན་ཆེ་ཟེར་བ་དང་། ཁོ་བོད་མི་རིགས་ཟིག་རེད། ད་ཆུང་དུས་ནས་རྒྱ་ཡིག་གི་སློབ་གྲྭ་ནང་ང་སོང་། བོད་གི་རིག་གནས་འདི་བ་གི་མི་ཤེས། དེ་རིང་ཁྱོའི་དཔེ་ཆ་འདི་ཅིག་བལྟས་བཏང་ད། བོད་ལ་ལ་བ་གི་རིག་གནས་གཏིང་ཟབ་མོ་འདི་མོ་ཟིག་ཡོད་ནི་ད་ཡ་མཚན་རེད་ཟེར། ཁོ་བ་གི་ད་བོད་ཡིག་མི་ཤེས་ནི། བོད་གི་རིག་གནས་མི་ཤེས་ནི། ཁྱོའི་དཔེ་ཆ་འདི་གི་ཧོང་གི་ཕན་ཐོགས་ཐལ་ཟེར། ཁྱོད་བཀའ་དྲིན་ཆེ་ཟེར་བ་གི་ང་དེ་ཡི་གེ་ཟིག་ཡོང་ཐལ། བོད་གི་ལས་བྱེད་པ་ནང་ན་བ་གི་བོད་ཡིག་མི་ཤེས་ནི་མང་ཡོད་ནི་རེད། བོད་ཡིག་ཤེས་ན་ལ་བ་གི་རིག་གནས་གཏིང་ཟབ་མོ་ཤེས་ནི་མ་རེད། ད་སྐད་ཡིག་ཙམ་ཞིག་ཤེས་ནི་མ་རེད་བ། འཆང་འགྲོ་གི་ཟ་གི་ཅིག་ཙམ་ནི་རིག་གནས་དུ་མ་གཏོགས་པ་བ་གི། རང་གི་སྲོལ་རྒྱུན་གི་རིག་གནས་དེ་མོ་རྒྱ་ཆེན་པོ་དང་གཏིང་ཟབ་མོ་ཟིག་ཡོད་ནི་དེ་ཐམས་ཅད་པོ་གི་ངོས་ཟིན་དགོས་ནི་མ་རེད། དེ་ཐབས་གི་ན་ནང་དུ་ཚིག་ངེས་བ་གི་རྒྱ་ཡིག་གི་དཔེ་ཆ་ཟིག་ཅི་ཁ་ཟིག་བྲིས་ཡོད་བ་གི་པར་ར་ཧ་ལས་རྒྱལ་ཁབ་ཕྱི་ནང་བསྐྱལ་ནས། དེ་གི་ང་ཕྱོགས་ཕྱོགས་གི་བ་གི་ཁམས་ཕྱོགས་ཟེར་གྱི་དེ་མོ་དེ་གི་བ་གི་ལས་བྱེད་པ་སྐོར་ཟིག་ལ་བ་གི་ཡི་གེ་བྲིས་ཡོད་བ་གི་ཡོང་ཐལ། ཁི་ཆོ་བོད་གི་ལས་བྱེད་པ་ཡིན་ད་ལ་བོད་ཡིག་མི་ཤེས། བོད་ཡིག་ཤེས་ན་ལ་བ་གི་སངས་རྒྱས་ཆོས་ལུགས་མི་ཤེས། རང་གི་བོད་གི་རིག་གནས་མི་ཤེས། ཁྱོའི་དཔེ་ཆ་བལྟས་བཏང་ད་འོ་ཅིག་ཙི་གེ་རང་གི་རིག་གནས་ངོས་ཟིན་སོང་བ་ཟེར་དེ་མོ་བཤད་ནི་མང་གི། དེས་ན་རང་གི་དེའི་བ་གི་ངོས་ཟིན་དགོས། དེས་ན་ངས་ད་ཐེངས་ཀྱི་ཁོ་མོ་རིག་གནས་ལ་ཁ་གསོ་ཐབས་ཀྱི་རིག་གནས་ཟིག་ད་བ་གི་མྱི་བྱེད་ཐབས་ཀྱི་རིག་གནས་ཟིག་གཉིས་ཡོད་རེད། སངས་རྒྱས་ཆོས་ལུགས་འདི་མྱི་བྱེད་ཐབས་ཀྱི་རིག་གནས་ཟིག་རེད། ཁ་གསོ་བྱེད་ཁེར་བོ་མ་རེད། རང་ག་གི་ལག་རྩལ་ལ་སོགས་པ་འདི་ཁ་གསོ་ཐབས་རེད། མྱི་བྱེད་ཐབས་ངོ་མ་རེད། མྱི་ཟིག་ཡིན་ན་བ་གི་མྱི་ཡིན་ནོ་ཁེར་གི་མི་ཆོག་གོ། མིའི་གཟུགས་ལ་སྲོག་གི་འདུ་ཤེས་ཅན་གྱི་དེ་མོ་བཤད་ཀྱི་ཡོད་གི། དེ་མོ་ཡིན་ལ་འདི་རིག་པ་གསལ་མོ་ཟིག་ཡོད་དགོས་རེད། ཀུན་སྤྱོད་ཨ་ཙི་ཟིག་ཡོད་དགོས་རེད། བསམ་པ་བཟང་བོ་ཟིག་ཡོད་དགོས་རེད། དེ་ག་ད་མྱི་ཟིག་རེད། མྱི། མར་ཤེས་དོན་གོ་ནོ་མྱི་རེད། མར་ཤེས་དོན་གོ་ནོ་དེ་ནི་བསམ་པ་ཁ་ཨ་ཙི་ཟིག་ཀུན་སྤྱོད་ཨ་ཙི་ཟིག་བོད་ཀྱི་ཁྱད་ཆོས་ཀྱི་རིག་གནས་ཀྱི་ཁྱད་ཆོས་ལས་བྱུང་བའི་ཀུན་སྤྱོད། དེ་ལྟ་བུ་ཁུ་འདི་ག་ཞིག་ དེ་རིང་ཁ་འུ་ཚོ་སློབ་གསོ་གི་ནང་ན་སྐྱོན་གཙོ་བོ་ཆི་ཟིག་རེད་ཅེ་ན། ཞ་ཡི་ཆོ་ཡི་གེ་བསླབས་དང་བྲིས་སྐྱོན་མ་བསླབས་ནི། བསམ་པ་མ་བསླབས་ནི། དེ་ད་བ་གི་སྐྱོན་ཆེ་བོ་རེད། དགེ་རྒན་ཧ་ལས་གི་མཉམ་འཇོག་ང་དེ་ལོ་ཀན་ལྷོ་བ་སོང་བས། དེ་སློབ་གསོ་གི་ཚོགས་འདུ་ཚོགས་པས། དེའི་སྟེང་ན་བོད་གི་དེ་བསམ་འཆར་ཡོད་གི། དེ་ཁོ་ཨ་ནི་གི་བསམ་འཆར་ཡོད་གི། དེ་ཟིག་གི་ན་ས་ཆ་ལ་ལ་གི་ཞ་ཡི་བ་གི་སློབ་གྲྭ་གཅིག་ཁ་མི་ཉན་གི། དེའི་རྒྱུ་མཚན་ཆི་ཟིག་རེད་ཅེ། མ་སྐྱོང་གི་རྒྱུ་མཚན་ཆི་ཟིག་རེད་ཅེ་ན། དེ་དབུས་གཙང་གི་བཤད་གི། ཁོ་ཞ་ཡི་འདི་ནི་ཡུལ་ན་ཡོད་དུས་ཁ་ཉན་ནི་བ་གི་ཨ་ཛ་ཟིག་ཡིན་ད་ར་བ་གི་སློབ་གྲྭ་ལོ་འགའ་ཚ་སོང་མ་རབས་གི་སོང་ཟིག་ད་ནང་ང་སོང་ན་ད་ཤོབ་གཏམ་ཡིན། ད་ཅང་རྫུན་བཤད་ལེ་བ། ད་ཅང་སྐད་ཆ་ཆེ་ཆེ་བོ་བཤད་ལེ་བ་གི་ལས་ཀ་མི་ལས་བ་གི། ད་བ་གི་ངའི་ཞ་ཡི་དེ་བ་སློབ་གྲྭ་ནང་སོང་ན་བ་གི་མྱི་ངན་གི་སོང་ཟིག་ད་ཕྱིན་ཆད་བ་གི་དགོན་པའི་ནང་བཅའ་རྒྱུ་མ་གཏོགས་སློབ་གྲྭ་ནང་མི་སྐྱེལ་ཟེར་གི། དེ་ནང་ན་ཉན་རྒྱུ་ཡོད་ནི། ངས་ཁྱོད་སློབ་གྲྭ་སོང་བའི་དེ་ཞ་ཡི་བ་གི་ཇེ་ངན་ན་བ་སོང་ན་ད་ཁྱོད་འགན་ཁུར་བ་གི་མ་འོང་ནི་ད། དགེ་རྒན་ཁྱོད་གི་འགན་ཁུར། དེ་ཞ་ཡི་བ་གི་དྲང་མོ་ཟིག་བ་གི་ཆོག་རི་ཟིག་གི་བཏང་བཏང་ན། ད་ཆང་འཐུང་རྡུང་རེས་རྒྱག་ད་དུང་ཟིག་གི་སོང་ན་ད་ཕ་མ་གི་སེམས་ཕམ་གྱི། ཨོ་ད་དེ་སློབ་གྲྭ་དེ་ནག་ཉེས་དེ་ཁུ་གི་སློབ་གྲྭ་རུ་བཏང་ང་། ཨོ། ཞ་ཡི་ཅིག་མྱི་ཟིག་གི་ཨེ་འཇོ་བ་ཟིག་ཡོད་གི་སློབ་གྲྭ་བྱ་ན་རུང་མྱི་ངན་ཟིག་གི་བཏང་བཏང་ན་ད་སློབ་གྲྭ་བྱ་མ་བྱ་རེད། འུ་ཚོ་སློབ་གྲྭ་ཆེན་མོ་བ་ཡོང་ན་ལ་དེ་རེད་མ་གི། ད་སློབ་གྲྭ་ནང་ཡོང་དུས་ལ་ལ་བ་གི་ད་འབྲོག་ས་ཆ་གི་དུ་ཆོ་ཡོང་དུས་སྒྲིག་ལམ་བ་གི་བརྩི་མི་ཤེས། དང་བོ་ཡོང་དུས་ད་ཅོག་ཙེ་ཅོག་ནི་འདྲ་འདྲ་བ་གི་ཤེལ་སྒོ་ཅོག་ནི་འདྲ་འདྲ་བ་གི་ནང་བ་གི་གཙང་སྦྲ་མི་ཤེས་ནི་འདྲ་འདྲ། ད་རུང་དེ་མི་ཚད་གི། ད་ཆང་འཐུང་རྡུང་རེས་རྒྱག་ཡུལ་ཡོང་དུས་གི་ཀོ་རིག་བཟུང་ཡོད། ད་རྡུང་རེས་རྒྱག་གྲི་བཟུང་ཡོད། དེ་གི་དེ་ལོ་ལ་ངས་ད་ངས་ཁྱོད་སློབ་གྲྭ་ནང་ན་བ་གི་འདུག་ལ། ངས་ཁྱོད་སློབ་གྲྭ་གི་ནང་གི་ལངས་དང་ན་ལག་གི་ཀོ་རིག་ད་གྲི་ཆུ་བོ་འཐུང་ཡོད་ན་ལངས་དང་། ཆང་འཐུང་རྒྱུ་བ་གི་རྡུང་རེས་རྒྱག་རྒྱུ་དང་པོ་ཟིག་བཏང་ན་གཏམ་དཔེ་རྒྱག་རྒྱུ་མ་གཏོགས་པ་དེ་ཡོད་ནི་མ་རེད། ཕུད་བཏང་། དེ་བས་ཕྱི་ནས་བ་གི་ད་ན་ནིང་དོ་ཚིགས་ཙི་གེ་ཟིག་ཇེ་ཉུང་ང་འགྱོ། ད་མིན་ན་བ་གི་དུས་རབས 80 90 དེའི་ནང་ད་བ་གི་ལོ་རེ་བཞིན་དུ་བ་གི་ངི་ཆོ། དེ་སློབ་གྲྭ་ནང་ན་བ་གི་སྒྲིག་ལམ་མ་བརྩིས་བ་གི་ཆང་འཐུང་རྡུང་རེས་རྒྱབ་པའི་ཧར་བཏང་ནས་མང་བ་ཟིག་ད་འདང་རྒྱབ་ན་སྙིང་རྗེ་གི་བ་གི། ད་དེ་ཕ་མ་ཡོང་བ་གི་ངི་ཆོ་དགེ་རྒན་ན་བཤད། སློབ་གྲྭ་གི་འགོ་ཁྲིད་ལ་བཤད། ད་ཞིག་ཧར་མ་བཏང་ན་ཨེ་ཆོག་གི། ད་དེ་ཁག་མེད་གི། སྙིང་མ་རྗེ། རང་རང་ཞ་ཡི་གཅིག་པུ་སློབ་གྲྭ་བསྐྱལ་ནི་རེད། ད་རུང་སྒོར་མོ་མེད་ན་སྒོར་མོ་སྐྱིས་ལས་བ་གི་ཡར་ར་བསྐྱལ་ནི་དཀའ་མོ་རེད། ཤེས་གི་ར་བ་གི་དེ་མོ་མ་རབས་བུད་བཏང་ན་སློབ་གྲྭ་གི་ལ་བ་གི་སྒྲིག་ལམ་ཟིག་ཡོད་ནི་རེད། དེ་བ་གི་མ་ཧར་ཙམ་འགྱོ་ནི་མ་རེད། མ་ཧར་ན་ཡང་བ་གི་ཇེ་མང་ཡིན། རྡུང་རེས་རྒྱག་ནི་ཇེ་མང་། དེ་ཤེས་ནས་ཁི་གི་སློབ་གྲྭ་ནང་ལ་བ་གི་སྒྲིག་ལམ་ཟིག་ཡོད་ནི། གཏན་ཁ་ལ་གཏོང་དགོས། སྐོར་ཟིག་བ་གི་ད། རྡུང་རེས་བྱས་བཏང་ན་བ་གི་སྒྲིག་ལམ་མ་བརྩིས་ནས་དེ་མོ་ལོ་རེ་བཞིན་དུ་བ་གི་ཁི་ཀ་དེ་མོ་ཧར་གི། དེའི་རྒྱུ་མཚན་ཆི་ཟིག་རེད་ཟེར་ན། ངི་ཆོ་སློབ་གྲྭ་ཆུང་རིམ་ནས་བ་གི་ཞ་ཡི་ཆོ་བ་གི་མྱི་ཨ་ཙི་ཟིག་གི་གཏོང་རྒྱུ། སློབ་གསོ་འདི་བ་གི་གཞི་རྩ་དེ་རེད། རིག་གནས་མེད་ན་ལ་མྱི་ཨ་ཙི་ཟིག་ཡིན་ན། ཨོ། དེ་ཅང་ཡོན་ཏན་མེད་ཁི་ར་མྱི་ཨ་ཙི་ཟིག་རེད་ཟེར་གི། རིག་གནས་ཡོད་སོང་ན་ལ་བསམ་པ་མ་བཟང་ན། སྤྱོད་པ་མ་བཟང་ན། མྱི་གི་བ་གི་རིག་ཉན་གི་མ་རེད། ཨོ། ད་དེ་ཡོན་ཏན་ཡོད་ནི་གི་ཕན་མི་ཐོགས་གི་རེད་བ། རིག་གནས་ཡོད་ནི་གི་ཕན་མི་ཐོགས་གི་རེད་བ། དེ་མྱི་ངན་གི་བྱ་སྤྱོད་པ་བཙོག་གི་རེད། དེས་ན་ད་རིག་གནས་མེད་ནི་ད། རིག་གནས་དང་ཀུན་སྤྱོད་ནང་གི་ཀུན་སྤྱོད་བསམ་པ་གཙོ་བོ་རེད། བསམ་པ་ཀུན་སྤྱོད་གཙོ་བོ་རེད། བསམ་པ་ཀུན་སྤྱོད་གཙོ་བོ་ཞིག་དང་རིག་གནས་ད་ཕལ་བ་ཞིག་དང་ན་དེ་འགྲིག་གི། རིག་གནས་ཙི་གེ་ཟིག་བཤད་ན་ལ་བ་གི་མྱི་ཨ་ཙི་གི་ཚོང་ན་ས་ཆ་ཕན་ཐོགས་ནི་རེད། ཁྱིམ་ཚང་ཕན་ཐོགས་ནི་རེད། ཆེ་ན་ས་ཆ་རེད། དེ་ལས་ཆེ་ན་རྒྱལ་ཁབ་ཕན་ཐོགས་ནི་རེད། དེ་ནི་འདི་ལྟ་བ་གི་སློབ་གསོ་གི། འཛམ་གླིང་གི་སློབ་གསོ། རྒྱལ་ཁབ་ཕྱི་ནང་གི་སློབ་གསོ་འདི་ཐམས་ཅད་པོ་བ་གི་ཞིབ་འཇུག་བཏང་ནས་སོང་ན་ད་རྩ་བ་དེ་རེད། འུ་ཚོ་རྒྱལ་ཁབ་ཀྱི་སློབ་གསོ་བ་གི་སྐྱོན་ཆེན་པོ་བྱུང་ནི་དེ་རེད། དེའི་ཕྱོགས་ལ་སྐྱོན་ཤོར་རེད། སློབ་གྲྭ་གང་ཡིན་ན་ར་བ་གི་ད་སློབ་མ་གསོ་སྐྱོང་བྱེད་རྒྱུའི་ཕྱོགས་ལ་བ་གི་ཀུན་སྤྱོད་དང་བསམ་པ་འདི་གཙོ་བོ་མ་ཡིན་ལ། ད་རིག་གནས་ཟིག་བསླབ་ཡོད། རིག་གནས་བསླབ་བཏང་ན་ར་བ་གི་ད་ཤིང་ཡིན་གྱི་ན་བ་གི་ཆ་ཧ་ཆོག་གི་དེ་མོ་ཟིག་རེད། བ་གི་དྲང་མོ་ཟིག་བ་གི་སྐྱེས་ཐུབ་མི་ཐུབ། དེ་ན་མྱི་ཟིག་ཡིན་ན་ཆུང་དུས་ཡིན་བ་གི་དྲང་སྐྱེས་ཟིག་ཡོང་རེད། དེ་བ་གི་ཤིན་ཏུ་གལ་ཆེ། དེ་དགེ་རྒན་ཨ་ནི་གི་འགན་ཁུར། སངས་རྒྱས་ཆོས་ལུགས་འདི་གི་སྐབས་སློབ་གསོ་ཡོད་ནི་རེད། ངས་ཁྱོད་བ་གི་སངས་རྒྱས་ཆོས་ལུགས་ཀྱི་སློབ་གསོ་གི་རྩ་བ་ཆི་ཟིག་རེད་ཟེར་ན། བསམ་པ་ཀུན་སྤྱོད་ཀྱི་སློབ་གསོ་འདི་གཙོ་བོ་རེད། དགོན་པ་ཨ་ནི་གི་གྲྭ་ས་ཆེན་པོ་ཨ་ནི་གི་ལ་བ་གི་དེ་རེད། ཆུང་དུས་ལས་མི་སོང་དུས་བ་གི་ཞ་ཞི་ཆོ་བ་གི་སློབ་གསོ་བྱེད་དུས་བ་གི་ད་གི་གྲྭ་ཚང་གི་སྒྲིག་ལམ་ལ་སོགས་པ་དེའི་སྒོ་ནས་བ་གི་བཏང་བ་གི་ཞིག་གི་མྱི་ཨ་ཙ་ཟིག་གཏོང་རྒྱུ་འདི་སློབ་གསོ་གི་རྩ་བ་འཛིན་དགོས་ནི། དེ་རིང་ནངས་ཀ་གི་སློབ་གྲྭ་ད་དེ་མ་རེད། ད་མགོ་རྔ་སྐོར་ལྡོག་སོང་བ་གི་འཛིན་དགོས། དེ་ལྟ་བ་གི་གཏན་ནས་མི་འགྲིག་གི། ད་ཕྱིན་ཆད་བ་གི་བོད་ཡིག་དགེ་རྒན་ཨ་ནི་གི་བ་འདི་མོ་འདིའི་ཕྱོགས་བ་གི་མཉམ་དུ་ཡོད་གི་འདི་གལ་ཆེ། ཀུན་སྤྱོད་ཀྱི་སློབ་གསོ་དེ། བསམ་པ་དང་ཀུན་སྤྱོད་ཀྱི་སློབ་གསོ་དེ་ཨང་དང་པོ་རེད། དེ་ནས་བཟུང་ལ་ད་རིག་གནས་ཀྱི་སློབ་གསོ་དེ་ཨང་གཉིས་པ། དཔེ་མཚོན་གྱི་ན་རིག་གནས་ཤེས་སོང་བ་གི་ད་ཞ་ཞི་ད་རེས་ཀྱི་ན་སློབ་གྲྭ་ཆེན་པོ་འགྱོ་མ་ཐུབ་ན་ལ་བ་གི་གོང་མ་འགྱོ་མ་ཐུབ་ན་ལ་རང་རང་གི་ས་ཆ་ག་ཡོང་ན་ལ་བས་སང་ཟིག་ཤེས་ན་བ་གི་བྱ་བ་ཟིག་འདི་ན་ལ་ད་ཉ་ཨ་ཙི་ཟིག་རེད་ཙི་རེད་བ་གི་དེ་མྱི་ངན་གི་སྐྱེ་བ་འགྱོ་ནི་མ་རེད། དེ་ན་ཡི་གེ་ཟིག་ཤེས་ན་ཧ་ཐོག་མེད། རང་རིག་གནས་ཟིག་ཤེས་ན་ཧ་ཐོག་མེད། རྒྱུ་བ་མྱི་གི་རྒྱུ་སྤུས་སློབ་གསོ་དེ་བ་གལ་ཆེ། ངེད་ཆོ་དགེ་རྒན་ཨ་ནི་གི་འགན་ཁུར་དེ་ལྟ་བ་གི་མི་སེམས་འགྱུར་བ་གི་ཤིན་ཏུ་གལ་ཆེ། ང་བ་གི་མི་ལོ་50་ལྷག་དགེ་རྒན་བྱས་ནོ་ཉམས་མྱོང་ད་དེ་རེད། ངའི་ཉམས་མྱོང་། ངས་དཔེ་ཆ་བལྟས་ནོ། རྒྱལ་ཁབ་ཕྱི་ནང་གི་གནས་ཚུལ་ཞིབ་འཇུག་ཡེད་ནོ་བ་གི་མཐར་གཏུགས་ན་ད་དེ་རེད་ནི་ཡོད། ཀུན་སྤྱོད་འདི་གཙོ་བོ། ཕྱིན་ཆད་བ་གི་འདི་ཕྱོགས་པ་རེད། དེ་ནས་ད་དགེ་རྒན་གི་བྱ་བ་འདི་བ་གི་གལ་ཆེན། གཟི་བརྗིད་གི་བྱ་བ་ད་འདི་ཡ་ཟིག་བ་གི་མེད་གི། བོད་གི་བ་གི་ལམ་གྱི་རྩ་བ་བཤེས་གཉེན་བསྟེན་ཚུལ་ཟིག་ཡོད་གི། བཤེས་གཉེན་བསྟེན་ཚུལ་ཟིག་བཤེས་གཉེན་ཟེར་གོ་ནོ་དེ་བ་གི་ཁ་ཐར་བའི་ལམ་འདྲེན། ཐར་བའི་ལམ་སྣ་འདྲེན་ནོ། གཏན་འཁེལ་གཉིས་ལྡན་གྱི་ཡོན་ཏན་འདི་ཡོད། བཤེས་གཉེན་ཟིག་ཡིན་དགོས་ན་བསྟན་པ་ཟེར་གོ་ནོ་ཀུན་སྤྱོད་ཨ་ཙི་ཟིག་ཡིན་དགོས་ནི། བསམ་བློ་དང་སྤྱོད་པ་ཨ་ཙི་ཟིག་ཡིན་དགོས་ནི། དེ་མིག་ལྟོས་ཉན་དགོས་ནི་རེད། རང་གི་སློབ་མ། དེ་མཁས་པ་ཟེར་གོ་ནོ་ཡོན་ཏན་ཟིག་ཡོད་དགོས་ནི་རེད། དེ་མ་དགེ་རྒན་ཡིན་ན་མ་ན་རེད། དེ་ནི་གི་ཡོད་སོ། བོད་གི་བ་གི་སྲོལ་རྒྱུན་གི་རིག་གནས་ན་དགེ་རྒན་འདིའི་བ་གི་གོ་གནས་ཤིན་ཏུ་མཐོ་ནི་རེད། བླ་མ་མེད་པའི་གོང་རོལ་ན་སངས་རྒྱས་ཟེར་མི་མང་ཡང་མེད། བླ་མ་དང་སངས་རྒྱས་གཉིས་ཀྱི་ནང་གི་བླ་མ་གཙོ་བོ་རེད། བླ་མའི་ཁ་གི་ད་སངས་རྒྱས་ཟེར་ཡོད་གི་རྒྱུ་མཚན་ཤེས་སོང་། བླ་མ་མེད་ན་སངས་རྒྱས་གང་གི་སུ་ཡིས་ཤེས་ཀྱི། དེ་མོ་གོ་གནས་ཟིག་རེད། དགེ་རྒན་གྱི་གོ་གནས་ནི་ཤིན་ཏུ་མཐོ་བོ་ཟིག་ཟེར། འུ་ཚོ་སྲོལ་རྒྱུན་གྱི་རིག་གནས། བཤེས་གཉེན་བསྟེན་ཚུལ། མགོ་བཤེས་གཉེན་ནས་བསྟེན་ཚུལ་ཟེར་བ་གོ། སློབ་གསོ་གི་བ་གི་དང་པོ་གི་དགེ་རྒན། བཤེས་གཉེན་ཀུན་དགེ་རྒན། དགེ་རྒན་བསྟེན་ཚུལ་ཡང་བ་ཟེར་བ་གོ། ད་ཁི་ཀ་སྲོལ་རྒྱུན་རིག་པའི་ནང་ཡོད། བརྩི་བཀུར་བྱེད་རྒྱུ། ཁ་ལེན་རྒྱུ། དང་པོ་ཨེ་གོ་ནི་རེད། སངས་རྒྱས་དེ་ན་ལ་རང་རང་གི་དགེ་རྒན་གལ་ཆེ་ནི་དང་པོ་འདུ་ཤེས་ཡོད་གོ་ནི་རེད། རང་གི་བླ་མ་གི་འདུ་ཤེས་དེ་ཁ་སངས་རྒྱས་ལས་ཀྱང་བ་གི་ཡན་གི་བ་གི་འདུ་ཤེས་འདི་གོ་ནི་རེད། དང་པོ་གོ་གནས་ཟེར་གོ་ནི་རེད། དེ་ནི་གི་དེ་ལྟ་ན་བ་གི་རིག་གནས་གི་ནང་གི་བ་གི་དགེ་རྒན་དེ་བ་གི་གལ་ཆེ་ནི་གོ་གོ། འཛམ་གླིང་ཡོངས་རྫོགས་ཁོ་ལ་དེ་རེད། བ་གི་སློབ་གསོ་ཟེར་གོ་ནི་དགེ་རྒན་གཙོ་བོ་རེད། སློབ་གྲྭ་གི་ཁང་བ་གཙོ་བོ་མ་རེད། ཁང་བ་རྒྱ་ཆེ་ནོ་ད་འདུག་ས་ཡག་ནོ་ད་དང་པོ་དེ་བ་གི་གཙོ་བོ་མ་རེད། ན་ནིང་ཟིག་ག་འུ་ཚོ་གཅིག་གི་རྩོམ་ཟིག་བྲིས་བ་གི་འུ་ཚོ་པེ་ཅིང་གི་སློབ་གྲྭ་ཆེན་མོ་དང་ཆིང་ཧྭ་ད་དེ་ཁོང་གི་སྡུག་གོ་གི། རྩོམ་ཟིག་གི་ནང་ན་སྡུག་ནོ་རྒྱུ་མཚན་ཆི་ཟིག་རེད་ཟེར་ན་བ་གི། ད་ཆིང་ཧྭ་大学གི་ད་དེ་པེ་ཅིང་གི་པེ་ཏ་ར་འདྲ་ནས་བ་གི། ཁང་བ་གཙོ་བོ་ཡེད་གོ་གི། དགེ་རྒན་གཙོ་བོ་ཡེད་གི་མེད་གི་ཟེར་ཡོད་གི། དེ་ཟེར། རྒྱལ་ཁབ་གི་བ་གི་དུང་ཕྱུར་མང་བོ་ཞིག་རེད། ཅི་ལྟ་ན་ཁང་བ་ཨ་ཙི་བོ་རེད། ད་ཆི་ཐེ་ཡིན། དགེ་རྒན་ཨ་ཙི་ཟིག་རྩ་ཆུག་ད་དགེ་རྒན་བ་གི་གསོ་སྐྱོང་ཡེད་རྒྱུ་དུས་ཆོག་པ་བ་གི་ག་ཡེད་གི་མེད་གི། དེ་ཅི་ན་ད་བ་གི་མདུན་ལམ་ཆེ་ཟིག་མེད་གི་ཟེར་རེད། དེ་ཟེར་ཡོད། སློབ་གྲྭ་ཟིག་ན་དགེ་རྒན་གཙོ་བོ་རེད། ཁང་བ་གཙོ་བོ་མ་རེད། ད་ན་ནིང་དོ་ཚིགས་ཚང་མ་གི་བ་སློབ་གྲྭ་ཞིག་གི་རྙིང་བ་དེ་ཞིག་གསོ་བྱས་པའི་བ་གི་ཁང་བ་སོ་མ་ལས་དེ་བཀའ་དྲིན་ཆེ་གི་བ། ཅོག་ཙེ་ཡིན་ན་བ་གི་སོ་མ་ལས་འདུག་ས་ཡིན་ན་ཨ་ཙི་ཟིག་རེད། ཅིག་དེ་སློབ་གསོའི་ཆ་རྐྱེན་རེད། དེ་མེད་དུ་མི་རུང་བ་ཟིག་རེད། དེ་ཨ་ཙི་བྱས་ན་འགྲིག་གི་ར། དེའི་ནང་གི་ལ་ཁ་དགེ་རྒན། དེ་ལྟ་བུ། སློབ་གསོ་གི་བྱ་བ་དགེ་རྒན་གཙོ་བོ་རེད། དགེ་རྒན་ཨ་ཙི་ཟིག་འཇོག་རྒྱུ། དེ་ལྟ་གལ་ཆེ། དགེ་རྒན་ཟེར་ན་བ་གི། མ་བསླབ་པ་ལ་ཀུན་མཁྱེན་དུ། མདོ་ན་རྒྱུ་འབྲས་ག་ལ་དགོས། ས་སྐྱ་པཎ་ཆེན་གྱིས་དེ་གསུངས། དགེ་རྒན་ཨ་ཙི་ཟིག་གི་དེ་ལ་སློབ་གསོ་བྱས་ནས་དགེ་རྒན་ཟིག་གི་ཚོང་ནས་མ་གཏོགས་པ་སློབ་གསོ་མ་བྱས་ལ་བ་གི་མཁས་པ་ཟིག་གི་བ་གི་མ་བསླབ་མཁས་པ་གླིང་ན་མེད་ཅེས། མཁས་པ་ཁོ་ལ་སློབ་སྦྱོང་བྱེད་དགོས་པ་མཐར་ཐོན་ནས། འུ་ཚོ་བོད་གི་མཁས་པ་ཡིན་ན་བ་གི་སློབ་གྲྭ་འགྱོ་རྒྱུ་ཞིག་རེད། སློབ་གྲྭ་འགྱོ་རྒྱུ་ཆ་རྐྱེན་མེད་ན་རང་གི་ས་ཆ་གི་སློབ་གསོ་བྱེད་རྒྱུ། དགོན་པ་ནས་ནང་སོང་སྟེ་སློབ་གསོ་བྱེད་རྒྱུ། དེ་བྱས་ན་དེ་རང་ལ་ཀ་ད་རུང་མཁས་པ་ཡོད་གི། རིག་གནས་གང་དགོས་ན་བ་གི་ལོག་མི་ཐུབ་གོ། བ་རང་ཚོ་ལྟ་བུ་དེ་མོ་དེ་དགོན་པ་དགོན་ཆེན་ལ་བཏང་ན་བ་གི། དགེ་རྒན་ནས་དེ་ན་ཁྲིད་ན་ཆོག་གོ། ཟླ་བ་ཆ་རེ་བཟོས་ཏེ། དེ་མོ་དེ་མང་ནི་རེད། ཟླ་བ་ཆ་རེ་དང་ལོ་གཅིག་གཉིས་རེ་དང་དགེ་རྒན་དེ་དེ་བོ་ཤེས་ཀྱང་། བོད་གི་མཁས་པ་ལོ་རྒྱུས་སྟེང་གི་ཕལ་ཆེར་བ་གི་དགེ་རྒན་དེ་གི་རྩ་རེད། བླ་མ་150་བསྟེན་ནས་བ་གི། ལོ་ཙཱ་བ་རིན་ཆེན་བཟང་པོ་ལ་སོགས་པ་ནི་མང་དུ་ལོ་འདི་མོ་བ་གི་དགེ་རྒན་བསྟེན་རྒྱུ་དེ་ཆི་ཟིག་བྱས་ནི་རེད། སློབ་གྲྭ་མ་རེད། ས་ཆ་ཟིག་ག་སོང་བ་དགེ་རྒན་མཁས་པ་ཟིག་ཡོད་ན་དེའི་མདུན་ན་སོང་བ་ད་དེ། དེའི་གཙུག་གི་གཟུངས་ཁྲིད་དཔེ་ཁྲིད་བྱས། ཡང་ས་ཆ་གཅིག་ན་མཁས་པ་ཟིག་ཡོད་ན་ཡང་དེའི་རྩིབ་བ་སོང་བའི་ཡང་ཁྲིད། དེ་གི་ཕྱི་ནས་བ་གི་དགེ་རྒན་རྩ་ལས་བ་གི་ཤུགས་ཤུགས་སོང་བའི་དགེ་རྒན་དང་། གང་ལ་མཁས་པ་ཡོད་ན་དེ་ཡང་རྩ་སོང་བའི་བ་གི་ཁྲིད། དེ་གི་སྦྱང་ནི་ཟིག་རེད། བོད་གི་ལོ་རྒྱུས་ཀྱི་སྟེང་གི་མཁས་པ་ཕལ་ཆེར་དེ་རེད། དེ་རིང་ནངས་ཁ་ཡི་ལ་རང་སྦྱོང་བྱེད་དུས་བ་གི་མཁས་པ་གི་བ་ཚང་མང་གི་བ་གི། དོ་ཚིགས་ངའི་博士生ཟིག་ཡོད་གི། འདི་ལྷ་ས་གི་རེད། ཀ་ཕལ་ཆེར་རང་སྦྱོང་བྱེད་དུས་བ་གི་དགེ་རྒན་ཞིག་ཡིན་ཟེར། ངས་ཚང་མ་ལ་བ་གི་ཟུར་ལྟ་ཧ་ལ་བ། ཁོ་གི་སློབ་གྲྭ་ཆེན་མོ་ལ་བ་གི་དེ་མོ་སོང་ནི་ཟིག་མ་རེད། རང་སྟེང་གི་བ་གི་སྦྱོང་དང་རང་སྦྱོང་བྱེད་དུས་བ་གི། མཁས་པ་རེ་ཉན་སོང་། བོད་ལ་བོད་གི་ས་ཆ་དེ་མོ་མང་ནི། དེས་ན་དགེ་རྒན་ཆོ་དགོས་གི། རང་དགེ་རྒན་དང་སློབ་མ་གཉིས་ཀ་ཆུ་ཚད་འདྲ་འདྲ་ཡིན་ན། ད་སློབ་མ་བ་གི་ཅིག་ཡ་གསོ་སྐྱོང་བྱེད་ཡོད་གི་ཅིག་ག་ཟིག་གཏོང་ཐུབ་ནི་མ་རེད། རང་ལས་ལོ་ཁ་མཐོ་བ་ཟིག་ཡོད། དགེ་ཕྲུག་ག་བལྟས་ན་དགེ་རྒན་གི་ལོ་ཁ་ཙིག་གེ་ཟིག་མཐོ་དགོས་ནི་རེད། མཐོ་དགོས་ནི་རེད། གོ་བ། རིག་གནས་ལ་སོགས་པ་ཙིག་གེ་ཟིག་ཡན་ཆད། དེ་ལས་བོད་གི་ས་ཆ་གི་སློབ་གསོ་བ་གི་གཙོ་བོ་ཞིག་གོ་ན་དགེ་རྒན་གསོ་སྐྱོང་བྱེད་རྒྱུ་བ་གི་ཤིན་ཏུ་གལ་ཆེ། དེ་གི་ད་སྲིད་གཞུང་ལ་སོགས་པ་ཡིན་ན་ལ་སྒོར་མོ་རེ་ཧི་ཧི། བ་གི་སློབ་གྲྭ་ཆེན་མོ་ལ་སོགས་པ་དེ་མོ་དེ་བསྐྱལ་ན་ཆོག་གི། དེ་མིན་ན་བ་གི་དབྱར་གནང་དགུན་གནང་གི་སྐབས་མཁས་པ་དྲངས་ནས། ཕྱོགས་གཅིག་ག་ཚོགས་པ་ཞིག་གི་བ་གི་རིག་གནས་ལ་སོགས་པ་དེ་མོ་སྦྱངས་ན་ལ་བ་གི་མ་ཆོག་པ་མེད་གི། གསོ་སྐྱོང་བྱེད་དགོས། 86 དུས་རབས་ 80 བའི་ལོ་དེ་ནས་ད་ང་ལ་ཕྱོགས་ཕྱོགས་པ་སོང་དུས། དགེ་རྒན་སློབ་གསོ་གི་ཚོགས་པ་དེ་མོ་མང་བ་བཙུགས་ཏེ་དཔེ་ཁྲིད་ཡེད་མྱོང་བ། མཚོ་སྔོན་སི་ལང་གི་ལ་བ་གི་དཔེ་ཁྲིད་ཡེད་ནི་རེད། ད་བླ་བྲང་། འདི་རྨ་ཆུ་དེ་སོང་ན། དགེ་རྒན་མང་བོ་ལ་དཔེ་ཁྲིད་བྱེད་ཡོད། ད་ཆ་རེད། ད་ཅིག་ལྷག་ད། ནང་གི་དེ་ན་དེ་རང་ལ་ཁ་དེ་མོ་བེད་ཅིག་དེ་ན་དཔེ་མཚོན་གྱི་ན་སློབ་གྲྭ་གཅིག་ན་དགེ་རྒན་གསུམ་ཡོད་ཀྱི་ན་ཞ་ཞི་མང་བ་མེད་ན། དགེ་རྒན་དེ་ནང་གི་གཅིག་འཐེན་ནས་བ་གི་བརྗེ་རེས་བྱས་ནས་བ་གི་སློབ་གསོ་ཡེད། ད་གཅིག་ཙམ་འཐེན་ནས་བ་གི་དོ་ཚིགས་སློབ་གྲྭ་ཆེན་མོ་ཟིག་གི་ནང་ཡིན་ནས་སློབ་སྦྱོང་ཡེད་གི་ཞིག་དེ་གི་དེ་ཡང་ཡང་ཞིག་འགྱོ་ཞིག་དེ་གི་ཕྱི་ལས་བ་གི་བརྗེ་རེས། སློབ་སྦྱོང་གི་བ་གི་དགེ་རྒན་གི་ཆུ་ཚད་ཇེ་མཐོ་བ་གཏོང་རྒྱུ་དེ་བ་གི་ཤིན་ཏུ་གལ་ཆེ། དེ་བ་གི་དགེ་རྒན་གི་ལྟ་བ། དགེ་རྒན་གི་དེ་གཟི་བརྗིད་ཆེ་དགོས་ཀྱི་གོ་ནི་རྒྱུ་མཚན་ཆི་ཟིག་རེད་ཟེར་ན། མིའི་སྤྱི་ཚོགས་འདི་ག་དགེ་རྒན་ལ་རག་ལས་ཡོད། མིའི་སྤྱི་ཚོགས་གོང་འཕེལ་དུ་འགྱོ་རྒྱུ་སློབ་གསོ་ལ་རག་ལས་ཡོད། སློབ་གསོ་གི་རྩ་བ་དགེ་རྒན་ལ་རག་ལས་ཡོད། དེ་ནི་ཆི། ངས་ཁྱོད་རང་གིས་བལྟས་ན། ད་དཔོན་པོ་བྱས་ན་དགའ་ལོ་བ་གི་ད་ཅང་། ཚོང་བྱས་ན་དགའ་ལོ་བ་གི་ད་ཅང་། ནོམ་པ་ཡོང་གི་སྒོར་མོ་ཡོང་གི་ད། དཔོན་པོ་བྱས་ན་དབང་ཆ་ཡོད་གི་བ་གི་ད་དེ་དེ་ཡོད། དེ་ན་འུ་ཚོ་བ་གི་དགེ་རྒན་འདི་བ་གི་གོ་གནས་དེ་ར་ཡོད་ནི་མ་རེད། ང་དེ་ནང་ཧོ་ནན་ཟིག་ག་སོང་། ཧོ་ནན་གི་ཁྲིན་ཀྲང་ཟིག་ག་ཚིག་གི་འོ་ཚིག་དེ་ཆང་འཐུང་ཟིག་དེ་བཤད་ནི་རེད། ཁྱེད་ཆོ་教授，教授是个 ཁྱོད་ཨ་ཁུ་ཙི་ཤིན་ཐེ་ཟིག་མི་ནི་མེད་གི་མི་ཆོག་ངས་ཁྱོད་བ་གི་རྫོང་དཔོན་ཟིག་གི་ནང་ལ་བ་གི་ད་ཆི་ཁྲི་ཡོད་རེད། དབང་ཆ་ཡོད་རེད། ཁྱོད་教授ཞིག་ལས་བྱ་གི། དེ་ཟིག་ནས། ད་ཁི་ཆོ་འདི་ཁི་ད་དེ་རེད་བ། 教授ཟེར་ནི་བ་གི་ད། དགེ་རྒན་ཆོ་བ་གི་གོ་གནས་སྤྱི་ཚོགས་པ་དང་ན་གོ་གནས་མེད་ནི་འདི་བ་གི་སྤྱི་ཚོགས་བ་གི་གོང་འཕེལ་ར་མི་འགྱོ་རྒྱུ་རྩ་གཅིག་ཏུ་ན། ཐམས་ཅད་པོ་མགོ་མཇུག་ལྡོག་བཏང་ནས་གང་གལ་ཆེ་ནི་དང་གང་གལ་མི་ཆེ་ནི་དེ་ཤེས་གི་མེད་གི། སངས་རྒྱས་བཅོམ་ལྡན་འདས་དགེ་རྒན་ཟིག་དེའི་སློབ་མ་མང་བ་ཞིག་ནི་ད་སངས་རྒྱས་ཆོས་ལུགས་འདི་བ་གི་ལོ་2000 ཆོས་ལུགས་སོ་སོ་གི་དེའི་བླ་མ་དེ་ཚང་མ་དགེ་རྒན། རྗེ་རིན་པོ་ཆེ་དགེ་རྒན། སློབ་མ་ཧ་བ་གི་མང་བ་ཅན། སློབ་དཔོན་བླ་མ་ལ་དགེ་རྒན། ཁི་གེ་སློབ་མ་བསྐྱངས་ནས་དཔེ་ཁྲིད་བྱས་ནས་ད་དེ་ཁི་ག་ཤེས་རྒྱུན་འདི་བ་ཚུགས་སོང་། སློབ་དཔོན་ཇོ་བོ་ཆེན་པོ་ལ་དགེ་རྒན། བོད་གི་གྲུབ་མཐའ་གི་བ་གི་དེ་སྲོལ་གཏོད་མཁན་ཨ་ཆེ་དགེ་རྒན། དེ་རང་ལ་ཁ་གི་ཅང་གི་དགེ་རྒན་དང་། དེ་གི་ཕན་ཐོགས་ད་བ་གི་མྱི་གྲངས་མང་བ་ཟིག་བ་གི་དེ་ཁི་ཚུར་དེ་བ་གི་ཡིག་དེ་སྤེལ་དེ་བ་དེ་མཐོང་ཆུང་ཨེ་ཅི་ཟིག་མ་རེད། ང་སྔོན་ཆད་དུས་རབས་80འི་ནང་ཀྲུང་གོ་གི་བ་གི་ཞིབ་འཇུག་ལྟེ་གནས། བོད་རིག་པ་ཞིབ་འཇུག་ལྟེ་གནས་གི་ནང་གི་འགོ་དཔོན་རྡོ་རྗེ་རྒྱལ་པོ་ལ་སོགས་པ་ང་ཐེངས་ལན་འགའ་ཡི་གེ་བྲིས་ཏེ་བ། ང་པེ་ཅིན་ན་ཕེབས་ཏེ་སོང་གི། ད་ཁྱོད་འདི་གི་ཡིན་ད་མིན་ད། ཁྱོད་འདི་གི་སྡོད་ར་དང་ད་ར། ད་ཁུ་ཆུ་ནང་ང་བ་གི་ཧོང་ཁུ་ཁུ་གི་ཁྱོད་འདི་གི་བསྡད་ཐུབ་ན་བ་གི་ད། སློབ་གྲྭ་དེ་ན་བ་གི་ཧྲ་ས་མང་ནི་རེད། ཧྲ་ས་ཆི་ཟིག་བ་གི་ལོ་རེ་བཞིན་དུ་རྒྱལ་ཁབ་ཕྱི་ཚོ་བ་ཡོང་ཟིག། རྒྱལ་མཚམས་ཀྱི་ཚོང་འབྲེལ་ཞིག་ས་ན། ད་ལྟ་ཧྲ་ས་འདི་ནི་པེ་ཅིང་གི་ད་གང་ན་བ་གི་ད་ཀྲུང་དབྱང་གི་ཧོ་པོ་དཔོན་ཆེན་ལ་སོགས་པ་ཐུག་ཐུབ་མི་འདུག། པེ་ཅིང་ན་ད་ཧྲ་གི། ད་ངས་འདང་རྒྱབ་པ་ད་ང་དེ་རུ་མི་ཡོང་། ངས་འདང་རྒྱབ་ད། ང་རང་གི་མི་རིགས་ཀྱི་བ་གི་སློབ་མ་ཆ་ཚིག་ཀྱང་དང་ན་དེ་ཡན་ཟིག་ད་མེད་གི། རང་གི་ཅིག་ཤེས་ནི་བ་གི་ཡི་གེ་ཟིག་ཡིན་ན་གཞུང་ལུགས་ཟིག་ཡིན་ན་བ་གི་ཅིག་ཁྲིད་ཁྲིད་ན། རང་གི་མི་རིགས་ཀྱི་སློབ་གསོ་དེ་ཙི་གེ་ཟིག་བ་གི་ཞབས་འདེགས་ཞུས་བཏང་ན། ད་རང་གི་མྱིང་མ་བུད་ན་ང་དེ་མི་ཡོང་ཟིག་བ་གི་ད་དེ་གི་མ་སོང་ནས། ང་དེ་ཡོང་དགོས་ཟིག་བ་ཐང་མ་བ་ད་ཞིག་ང་དེ་མ་སོང་། མི་འགྱོ་དོན་ནི་རྒྱུ་མཚན་ཅིག་རེད། ངས་དེ་ན་དགེ་རྒན་གི་ཡན་ཟིག་ད་མེད་གི་བ་གི། མི་རིགས་ཀྱི་བྱ་བ་གི་ནང་ན་དགེ་རྒན་གི་ཡན་གི་འགན་ཁུར་ཟིག་ད་མེད་གི། དགེ་རྒན་གི་ཡན་གི་དེ་བྱས་རྗེས་འཇོག་ཐུབ་ནི་ལ་མེད་གི། རང་གི་མི་རིགས་དེ་གི་རིག་གནས་དེ་བ་གི་མི་ཉམས་པར་འཛིན་རྒྱུ་ལ་བ་གི་དགེ་རྒན་རེད། སྤེལ་རྒྱུ་ལ་དགེ་རྒན་རེད། མྱི་རབས་གཞུག་མ་གཞུག་མ་རིམ་གྱིས་བ་གི་སྤེལ་རྒྱུ་དགེ་རྒན་ལ་ཁག། དེའི་སྟབས་ཀྱིས་ད་ངས་ཅི་ཟེར་བ། དགེ་རྒན་བ་གི་ཤེས་རིག་བ་གི་ཤི་སོང་ན་ཁྱེད་ཆོ་བ་གི་མེ་ཏོག་ལ་སྐྱེ་མི་དགོས་ངེས་ཏེ་ཟེར། སློབ་མ་སྐྱོང་ནི་དེ་བ་གི་རང་གི་ལག་རྗེས་གི་མེ་ཏོག། དེ་རིང་ནངས་ཀ་ངའི་སློབ་མ་བ་གི་མདོ་དབུས་གཙང་གསུམ་ན་ཡོད་པ། དེ་ཐམས་ཅད་པོ་ངའི་ལག་རྗེས་རེད། དེས་ན་དེ་ཁ་དགེ་རྒན་གྱི་ཀུན་སློང་དེ་བ་གི་སྤྱི་སེམས་ཅན་ཅིག་ཡིན་ན། རང་གི་བ་གི་དེ་མྱངས་ན་མྱངས། ད་བོད་གི་ས་ཆ་གི་ངས་གནས་ཚུལ་ཤེས་ནི་རེད། དགེ་རྒན་ནི་དཀའ་ནི་རེད། ད་འཚོ་བ་གི་ཐད་ཀ་ལ་དཀའ་ནི་རེད། སྤྱི་ཚོགས་གི་སྟེང་གི་ལ་མཐོང་ཆེན་ཡིན་ནི་མ་རེད་བ་གི། དཔོན་པོ་དེ་ན་དཔོན་པོ་ཡིན་ན་བ་གི་དེ་ཐོབ་རྒྱུ་མང་ནི་རེད། དེ་མོ་རེད་དྲ་ར་བ་གི། གཞི་རྩ་གི་སྟེང་ནས་བལྟས་ན། དགེ་རྒན་གྱི་བྱ་བ་གི་རླབས་ཆེན་དེ་མོ་ཟིག་ད་མེད་གི། མྱི་རིགས་འདི་བ་གི་ཆི་མོ་ཟིག་གཏོང་དགོས་ན་དགེ་རྒན་ན་ནས་རེད། དེས་ན་དགེ་རྒན་གལ་ཆེན་པོའི་རྒྱུ་མཚན་དེ་བོད་གི་རིག་གནས་བ་གི་ད་བོད་མི་རིགས་འདི་བ་གི་མི་ཉམས་པར་དུ་གཏོང་ཆེད་བོད་གི་རིག་གནས་རེད། རིག་གནས་མི་ཉམས་ཉམས་པ་སོར་ཆུད། གནས་པ་གོང་འཕེལ། དེ་ཨེ་ཞུ་དེའི་འགན་ཁུར་དགེ་རྒན་ཧ་ནས་བཏང་། དེས་ན་བ་གི་འཕྲོ་ཕྱིན་ཆད་དགེ་རྒན་གི་གོ་གནས་འདི་བ་གི་ཇེ་མཐོ་བ་གཏོང་རྒྱུ་གལ་ཆེ། དེ་རིང་ནངས་ཀ་གི་སློབ་མ། ད་ངི་ཆོ་དགོན་པ་ཨ་ནི་གི་བ་གི་རང་རང་གི་དགེ་རྒན་ན་བརྩི་བཀུར་ཡོད་རེད། ད་སློབ་གྲྭ་ཆེན་མོ་ཨ་ནི་ནི་བ་གི་ད་དགེ་རྒན་ད་ལ་ལ་ངོ་ལ་ཤེས་ནི་རེད། ལ་ལ་ངོ་ལ་མི་ཤེས་ནི་རེད། བརྩི་བཀུར་ཡིན་གྱི་གང་ང་ཡོད་ཀྱི་བ། དེའི་སྟབས་ཀྱིས་ཁི་ཀ་རིག་གནས་ལ་ལ་བ་གི་ཡོན་ཏན་ལ་ལ་བ་གི་འགོར་རྒྱུ་མེད་ནི་རྒྱུ་མཚན་གཅིག་དེ་གཙོ་བོ། དགེ་རྒན་ལ་བརྩི་བཀུར་མེད་གི། དེས་ན་བ་གི་ས་ཆ་ཡིན་ན་སྤྱི་ཚོགས་ཡིན་ན་དགེ་རྒན་ལ་བརྩི་བཀུར་བྱེད། དགེ་རྒན་གི་འཚོ་བ་ལ་སོགས་པ་ནི་མོ་འདི་ཇེ་བཟང་ང་བཏང་། དགེ་རྒན་གི་སློབ་གསོ་གི་ཆ་རྐྱེན་ལ་སོགས་པ་བསྒྲིགས། འགོ་ཁྲིད་ཐམས་ཅད་འདིའི་སོགས་པ་བ་གི་མཉམ་དུ་སློབ་གསོ་ཇེ་བཟང་ང་གཏོང་དགོས་ན། སློབ་གྲྭ་མང་ང་ལས་ན་ཆོག་གི་ར་ར་བ་གི་སློབ་གྲྭ་ནང་དགེ་རྒན་མེད་ན་རང་རེད། ཁང་སྟོང་ཟིག་ཕན་མི་ཐོགས་གི་བ། ཁང་སྟོང་ཕན་མི་ཐོགས་གི། དགེ་རྒན་མང་ནི་ལ་བཙན་གི་ལ་བ་གི་ཕན་མི་ཐོགས་གི། དེ་ན་ན་བ་གི་ཁོའི་དགེ་རྒན་བ་གི་རེ་རེ་གཉིས་རེ་དགོས་གི་བ། མང་བོ་བ་གི་མ་མཁས་ན་ལ་ཨ་ཙ་ཟིག་ཡིན་ན་དགེ་རྒན་བཟང་བོ་ཡིན་ན་ཆོག་གི། དགེ་རྒན་མཁས་པ་བ་གི་སློབ་མ་བ་གི་སློབ་གྲྭ་རེ་རེ་ན་བ་གི་རེ་རེ་ཆ་རེ་དགོས་གི། དེ་མོ་ཡིན་ན་བ་གི་ད་སློབ་གསོ་འདི་བ་གི་ཨ་ཙ་ཟིག་གཏོང་རྒྱུ། སློབ་གསོ་བ་གི་སློབ་གསོ་བ་རེ་བ་ཡེད་རྒྱུ་མ་གཏོགས་པ་གཞན་རེ་བ་ཡེད་རྒྱུ་ཡོད་ནི་མ་རེད། མྱི་རིགས་འདི་བ་གི། ད་དཔལ་འབྱོར་གི་དེ་གི་ཕྱོགས་ལྟ་བུ་ཡིན་ན་ད་བཟོ་གྲྭ་ལས་ནི་ར་ར་བ་གི་ད་ལམ་ལས་ནི་ར་ར་དེ་མོ་དེ་བ་གི་གནས་སྐབས་གི་དུས་ན་ཕན་ཐོགས་པ་ར། མྱི་རིགས་ཕན་ཐོགས་རྒྱུ་རང་གི་རིག་གནས་རེད། དེའི་སྟབས་ཀྱིས་ད་དགེ་རྒན་གྱི་བ་གི་ཡོན་ཚད་དེ་ཇེ་མཐོ་བ་གཏོང་རྒྱུ། ལྷག་བསམ་དེ་བ་གི་གལ་ཆེ་གི། ཡོན་ཚད་དེའི་ཚད་གི་བ་གི་ཨ་ཐུར་གི་བ་གི་མ་ཧྲ་ན་ལ་བ་གི་བསམ་པ་དེ་ཧྲ་གི། དགེ་རྒན་དེ་བ་གི་ལ་ལ་བ་གི་འགྲོ་ཐབས་འདུག་ཐབས་པོ་ཞིག་ཡོད་པ། ད་དེ་མོ་ལ་ཡོད་ནི་རེད། ས་ཆ་ལ་ལ་ན་བ། དགེ་རྒན་ཕལ་ཆེར་ཟིག་བ་གི་ད་སློབ་གསོ་ཅུའུ་ད་ཡན་ཆད་ཟིག་གི་ཅིག་ལྟ་རྟོག་པ་ཡོང་གི་ཅིག་གི་བ་གི་དཔེ་ཁྲིད་ཡེད་ཁ་ལ་ཡེད། སྒྲིག་ལམ་བཅའ་ཁ་ལ་ཡེད་ད་ཡེད། ད་རྫོང་གི་དེའི་འགོ་ཁྲིད་ད་དེ་མོ་དེ་བུ་ཚང་ཐུག་ད། བརྩམས་ན་བརྩམས། ད་མ་བརྩམས་ན་མ་བརྩམས། སྒྲིག་ལམ་ཁུར་ན་ཁུར། མ་ཁུར་ན་མ་ཁུར། ད་ཁོམ་དུས་ཡོད་དུས་གི་སོང་བ་དཔེ་ཁྲིད་ཚུལ་གྱིས། ཁོམ་དུས་མེད་དུས་གི་སོང་བ་རང་རང་གི་ཁྱིམ་ཚང་གི་བྱ་བ་ལས། སློབ་གསོ་བ་གི་ཞོར་ལས་ཟིག་གི་གཏོང་ནི་དེ་མོ་ས་ཆ་ལ་ཡོད་གི། དེ་བ་གི་གཏན་ནས་མི་འགྲིག་གི། སློབ་གསོ་ཞོར་ལས་མ་རེད། རང་གི་བ་གི་ལས་ཀ་གཙོ་བོ་རེད། དགེ་རྒན། འདི་ས་ཆ་ཟིག་ལྟ་བུ་ཡིན་གྱི་ན། ཞ་ཞི་མང་བ་ཟིག་ཁྱོའི་ལག་བཞག་བཏང་འདུག་ད། དེ་བ་གི་འགན་འཁུར་དགོས། དེ་ཕུང་བོ་གི་བདེ་ཐང། བསམ་པ་ཀུན་སྤྱོད་གི་བཟང་ངན། ཡོན་ཚད་ཇེ་མཐོ་བ་སོང་མ་སོང་ལ་སོགས་པ་ཐམས་ཅད་མཉམ་པར་འཇོག་དགོས། སློབ་གསོ་གི་རྩ་བ་རེད། སློབ་གསོ་གི་གཞི་རྩ་ཆི་ཟིག་རེད། སྐད་ཡིག་ད་མྱི་རིགས་གང་ཡིན་ན་ལ་རང་གི་སྐད་ཡིག་དེ་གཙོ་བོ་རེད། རིག་གནས་ལ་སོགས་པ་དེ་ཁ། རྒྱ་ཡིག་གི་སྟེང་གི་དེ་བོད་ཡིག་ག་བསྒྱུར་བཏང་ན་ཆོག་མོ། དེ་རང་ལ་ཁ་རྩིས་རིག་ལ་སོགས་པ་དེ་མོ་དེ་ཚན་རིག་ལ་སོགས་པ་ཚང་མ་བསྒྱུར་ན་ཆོག་བསྒྱུར་ནི་མེད་ན་བ་གི་དེའི་ཕྱོགས་བ་གི་འབད་དགོས། དེ་མོ་དེ་ཤེས་ལས་བ་གི་ཤར་ཤོར་ར་བ་གི་ལག་ཆ་ཡོད་སོང་ན་བྱ་ཆི་ཟིག་ལས་ན་ལ་ཆོག་མོ། བ་གི་སྐད་ཡིག་ལ་སོགས་པ་རིག་གནས་འདི་ཐམས་ཅད་པོ་གཞི་རྩ་འཛིན་རྒྱུ། ད་དུས་ཚོད་གི་ད་དེ་མོ་ཟིག་མི་རིགས་མེད་གི། བ་གི་ད་རང་ང་སེམས་མ་དགའ་ནི་ཕ་ནས་བཤད་ནི་སེམས་གི་སྐད་ཆ་ཡིན། ཕ་ནས་གི་བ་གི་དེ་རང་འདི་ཡོང་མི་ཚང་མ་ལྷག་བསམ་ཅན། རང་གི་མི་རིགས་ལ་ཤ་ཚ་ནི། རང་གི་མི་རིགས་ཀྱི་བ་གི་རིག་གནས་ཀྱི་འདུ་ཤེས་ཡོད་ནི་ཤ་སྟག་རེད། མི་ཐམས་ཅད་པོ་གི་བ་གི་བསམ་པ་གཅིག་སྒྲིལ་བྱས་ཏེ་བོད་གི་སློབ་གསོ་ཡིན་ན། བོད་གི་བྱ་བ་ཡིན་ན། གང་ས་ཡིན་ན་བ་གི་ད་རང་རང་གི་བ་གི་ཅིག་བ་ཚོད་ཐུབ་ཚོད་ཀྱི་ཤུགས་སྐྱེད་རྒྱུ་དེ་ད་བ་གི་ངའི་རེ་བ།